ܟܫܟܢ̈ܐ ܡܘܚܒ̈ܐ ܕܐܫܘܪܣܬ، ܐܝܬܠܝ ܣܒܪܐ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܘܗܕܝܐ ܡܛܐ ܠܗ ܥܕܢܐ ܟܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕܐܫܘܪܣܬ ܘServe Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕܐܫܘܪܣܬ ܓܘ ܟܠܗ ܐܘܣܬܪܠܝܐ ܘܢܝܘܙܝܠܢܕ ܘܓܘ ܟܠܗ ܡܬܥܡܪܢܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ، ܐܢܐ ܡܝܩܪܢܘܟܘܢ، ܪܝܓܘܟܘܢ ܐܠܝܣ ܝܠܕܐ، ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ ܩܕܡܬܐ ܕܫܒܬܐ، 26 ܒܢܝܣܢ 2014، 26 ܒܐܦܪܝܠ 2014. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܒܬ ܗܘܐ ܩܬܘܟܘܢ ܠܐܟܐ ܡܢ ܣܝܕܢܝ CBD، ܡܢ ܣܬܘܕܝܘ، ܘܐܝܩܪܐ ܝܠܗ ܓܘܪܐ ܝܠܗ ܩܬܝ ܕܐܢܐ ܡܩܪܒܢ ܡܢܕܪܫ ܚܘܪܙܐ ܚܕܬܐ ܩܬܘܟܘܢ، ܘܕܗܘܝܬܘܢ، ܝܥܢܝ ܦܝܫܐ ܡܘܕܥܐ ܒܘܬ ܚܪܝ ܛܒ̈ܐ ܕܐܝܬܠܢ، ܒܘܬ ܐܝܟܢܝܘܬܐ ܘܒܘܬ ܨܒܘܬܐ ܩܕܝܫܬܐ ܐܫܘܪܝܬܐ. ܒܢܝ̈ ܐܘܡܬܝ، ܩܕܡܬܐ ܒܚܙܝܐ ܝܬܘܢ ܐܗܐ ܩܨܬ ܕܐܗܐ Malaysian Airline ܩܕ ܨܠܝܬܐ ܝܗܘܐ ܓܘ Indian Ocean ܕܐܟܝ ܕܝܢܐ ܒܐܡܪܐ، ܒܥܘܡܩܘܬܐ ܕܚܕ ܕܘܟܬܐ ܒܝܠ 4 ܠ6 ܟܝܠܘܡܬܪ̈ܐ ܬܚܘܬ ܡܝܐ. ܐܗܐ ܝܠܗ ܦܝܫܬܐ ܡܘܟܠܝܬܐ ܐܗܐ search ܓܘܪܬܐ ܕܐܬܪ̈ܘܬܐ، ܐܚܟܝ ܝܠܗ ܚܕ submarine ܕܐܡܪܝܟܝܐ ܬܡܐ ܥܒܕܐ ܝܠܗ ܨܚܨܝܬ̈ܐ ܘܛܘܝܐ ܝܠܗ ܒܬܪܗ، ܐܝܢܐ ܕܐܟܝ ܕܡܒܝܘܢܐ، ܪܒܐ ܥܕܢܐ ܒܬ ܓܪܫܢܝ ܗܠ ܕܚܕ ܝܘܡܐ ܓܘ ܕܐܗܐ ܥܬܝܕ ܡܫܟܚܝ ܠܗ ܐܝܟܐ ܨܠܝܬܐ ܝܠܗ. ܘܒܢܝ̈ ܐܘܡܬܝ، ܗܠ ܐܕܝܐ ܓܘ China، ܓܘ Beijing، ܓܘ ܦܟܢ، ܐܢܝ ܕܐܝܬܠܗܘܢ ܚܙܡܢ̈ܐ ܕܬܘܠܩܐ ܝܢܐ ܚܝܝܗܝ، family members ܕܝܢܐ ܒܚܝܐ ܬܡܐ ܓܘ China، ܒܪܫ ܚܢܐ ܩܡ ܒܝܬ ܐܝܙܓܕܘܬܐ ܕܡܠܝܙܝܐ ܥܒܕܐ ܝܢܐ protest ܟܠ ܝܘܡ، ܒܕܪܝܐ ܝܢܐ ܠܘܡܐ ܠܡܠܝܙܝܐ ܘܩܕ ܩܡܘ ܠܐ ܝܢܐ ܦܝܫܐ ܝܗܒܐ ܚܘܒܪ̈ܐ ܒܫܪܝܪܘܬܐ ܩܬܝܗܝ، ܩܕ ܝܕܥܝ ܡܘ ܝܠܗ ܐܝܟܢܝܘܬܐ ܕܐܢܫ̈ܐ ܕܝܢܐ ܬܠܝܩܐ، ܡܝܬܐ، ܝܢ ܚܢܝܩܐ ܓܘ ܕܐܗܐ ܛܝܣܬܐ ܕܢܦܠܬܐ ܝܠܗ ܓܘ Indian Ocean. ܛܒ̈ܐ ܬܒܝܠܝ̈ܐ، ܒܢܝ̈ ܐܘܡܬܝ، ܒܚܙܝܐ ܝܬܘܢ ܒܝܠ ܐܘܟܪܢܝܐ، ܐܝܟܢܝܘܬܐ ܪܒܐ ܠܐ ܝܠܗ ܬܡܙ، ܦܪܝܫܐܝܬ ܓܘ ܓܢܘ ܟܝܝܦ ܘܡܕܢܚܐ ܕܐܘܟܪܢܝܐ، ܐܝܬܢ ܟܬܪ̈ܐ ܓܘܪ̈ܐ، ܣܒܒ ܬܡܐ ܩܘܪܒܐ ܕ40% ܡܠܬ ܝܢܐ ܒܥܝܢ ܪܘܣܝܐ ܘܝܢܐ ܐܘܪܘܣܢܝܐ، ܝܥܢܝ ܒܐܨܠܐ ܝܢܐ citizen ܕܐܘܟܪܝܢ. ܠܐܟܐ ܓܘ ܕܐܗܐ ܥܬܝܕ ܒܠܟܐ ܕܚܕ ܟܬܪܐ ܓܘܪܐ ܩܐܡ ܬܡܐ. ܘܪܘܣܝܐ ܩܕ ܢܛܪܐ ܓܢܗ ܕܠܐ ܫܟ ܒܬ ܒܢܝܐ ܝܥܢܝ ܚܕ ܕܢܐ belt، ܝܢ ܚܕ ܩܫܬܐ ܟܐ ܬܢܚ ܠܗ، ܚܕ strip ܓܘ ܕܐܘܟܪܢܝܐ ܩܕ ܢܐܬܘ ܘܐܚܪ̈ܢܐ ܠܐ ܗܘܝ ܠܗܘܢ ܡܪܙܐ ܥܡܗ. حتى ܐܢ ܡܛܝܐ ܠܕܗܝ ܕܘܟܐ ܒܬ ܥܒܪܝ ܝܥܢܝ Poland ܒܫܩܠܝ ܠܗ. ܐܢ ܪܒܐ ܦܘܠܢܕܝ̈ܐ ܩܫܕܪܝ ܝܥܢܝ ܝܗܒܝ bases ܩܐ ܕܘܟܢ̈ܐ. ܦܪܘܣܝܐ ܠܚܝܠܗ ܝܠܗ، ܡܨܝܐ ܝܢܐ ܫܘܠܢ̈ܐ ܥܒܕܐ ܠܗ. ܐܘܦ ܙܐ ܐܡܪܝܟܝ̈ܐ ܐܚܟܝ ܝܢܐ ܓܒ̈ܐ ܒܐܟܠܐ. ܒܥܕܢܐ ܠܐ ܡܨܝ ܥܒܕܝ ܚܕ action ܬܡܐ، ܒܣ ܥܕܢܐ ܕܐܡܪܝܟܐ ܕܐܘܪܘܣܢܝܐ ܠܐ ܡܩܝܡܝ ܐܬܪ̈ܘܬܐ ܕܬܝܡܢ̈ܐ ܕܐܡܪܝܟܐ ܕܪܩܘܒܠ ܕܐܡܪܝܟܐ ܓܢܗ. ܐܝܟ ܐܬܘܬܐ ܒܢܙܘܝܠܐ ܝܠܗ ܡܨܝ ܗܘܝ ܠܗܘܢ ܬܡܐ ܪܒܐ ܡܢܕܝܢ̈ܐ، ܓܘ ܟܘܒܐ ܝܠܗ، ܓܢܗ ܡܟܣܝܟܘ، ܐܬܪ̈ܘܬܐ ܕܝܢܐ ܐܝܬܢ ܓܘ ܬܝܡܢܐ ܕܐܡܪܝܟܐ، ܝܥܢܝ Latin America، ܝܢܐ ܦܪܘ ܪܘܣܝܐ ܐܕܝܐ، ܩܕ ܠܐ ܡܩܝܡܝ ܩܛܪ̈ܐ ܬܡܐ. ܣܘܪܝܐ ܒܚܙܝܐ ܝܬܘܢ ܐܝܟܢܝܘܬܐ ܗܠܐ ܠܐ ܝܠܗ ܫܠܝܬܐ، ܐܝܢܐ ܥܕܢܬܐ ܐܚܪܝܐ ܡܘܚܙܝܐ ܘܩܕ ܥܣܟܪ ܕܣܘܪܝܐ ܡܚܙܘܝܐ ܝܠܗ ܚܝܠܗ، ܝܥܢܝ ܡܚܙܘܝܐ ܝܠܗ ܚܕ pressure ܪܒܐ ܚܝܠܢܐ ܡܝܐ ܝܢܐ ܠܕܐܢܝ ܐܪܗܝܒܝ̈ܐ ܘܪܒܐ ܡܢܝܗܝ ܬܘܠܩܐ ܝܢܐ، ܩܛܝܠܐ ܝܢܐ. ܐܘܦ ܙܐ ܐܝܬ ܗܘܐ ܚܕ ܕܘܪܫܐ ܓܘܪܐ ܗܡܫܐ ܒܝܠ ܡܠܟܝ ܘܚܘܟܡܐ ܕܣܥܘܕܝܐ، ܩܕ ܡܠܟܝ ܠܝܡܐ ܝܠܗ ܩܐ ܣܥܘܕܝܐ ܩܕ ܐܝ ܝܠܗ ܝܡܐ ܕܐܪܗܝܒܝܘܬܐ ܘܡܠܘܦܐ ܐܢܐ ܐܪܗܝܒܝ̈ܐ ܓܘ ܣܘܪܝܐ ܘܓܘ ܥܝܪܩ ܘܕܘܟܢ̈ܐ ܐܚܪ̈ܢܐ. ܢܝܫܘܗ ܝܠܗ ܩܕ ܫܡܛܐ ܠܗ ܐܗܐ ܩܫܬܐ ܕܝܠܗ ܨܝܪܐ حزب الله ܡܢ ܠܒܢܢ، ܣܘܪܝܐ، ܥܝܪܩ، ܐܝܪܢ. ܩܕ ܫܝܥܝܘܬܐ ܫܡܛܐ ܠܗ ܘܐܗܐ ܩܫܬܐ ܩܕ ܫܡܛܝ ܠܗ، ܐܗܐ line ܡܚܪܒܝ ܠܗ ܐܝܢܐ ܡܠܟܝ ܥܒܕܐ ܪܒܐ ܗܓܘܡ ܠܣܥܘܕܝܐ ܠܕܐܗܐ ܡܢܕܝ. ܗܠܒܬ، ܒܢܝ̈ ܐܘܡܬܝ، أنبار ܗܠܐ ܠܐ ܝܠܗ ܪܒܐ ܫܠܝܬܐ ܓܘ عراق، ܒܚܙܝܐ ܝܬܘܢ ܣܥܘܕܝ̈ܐ ܪܒܐ ܐܝܬܠܗܘܢ influence ܬܡܐ، ܡܢ ܕܘܟܢ̈ܐ ܐܚܪ̈ܢܐ ܒܐܬܝܐ ܝܢܐ ܪܗܝܒܐ ܥܒܪܢܐ، ܘܥܒܕܐ ܝܢܐ ܫܓܘܫܝ̈ܐ. ܘܐܢܐ ܫܓܘܫܝ̈ܐ ܐܚܢܢ ܩܐ ܕܝܢ ܡܫܝܚܝ̈ܐ ܙܐ ܠܐ ܝܢܐ ܨܦܝܝ، ܩܕܡܬܐ ܝܗܘܐ ܫܝܥܝ̈ܐ ܪܒܐ ܒܩܛܠܐ ܡܢܢ، ܘܩܘܪ̈ܕܝܐ ܐܕܝܐ ܐܢܐ ܐܚܪ̈ܢܐ ܝܢܐ، ܩܐ ܡܫܝܚܝܘܬܐ ܠܐ ܝܠܗ ܪܒܐ ܨܦܝܝ. ܓܒܝܬ̈ܐ ܦܪܠܡܢ ܕعراق، ܕܐܢܐ محافظات ܓܘ عراق ܒܚܙܝܐ ܝܬܘܢ، ܫܩܠܢ ܫܘܦܐ، ܘܐܢܐ ܓܒܝܬ̈ܐ ܒܢܝ̈ ܐܘܡܬܝ ܐܬܘܪ̈ܝܐ ܠܐ ܥܒܪܝ ܓܘܝܗܝ ܒܘܫ ܨܦܝܝ ܝܠܗ. ܐܬܘܪܝܐ ܕܗܡܘܢܐ ܝܠܗ ܒܫܡܐ ܐܫܘܪܝܐ، ܗܝܝܘܬܐ ܐܬܘܪܝܬܐ، ܗܩܘܝܬܐ ܐܬܘܪܝܬܐ، ܐܪܥܐ ܐܫܘܪ، ܘܠܫܢܐ ܐܫܘܪܝܐ. ܐܚܢܢ ܠܐ ܓܪܓ ܥܒܪܚ ܡܢ ܣܒܒ ܒܢܝ̈ ܐܘܡܬܝ، ܗܡܙܡܚ ܡܘܕܝ ܝܠܗ ܪܒܐ ܒܫܪܝܪܘܬܐ، ܒܨܦܝܘܬܐ. ܐܚܬܘܢ ܗܘܚ ܬܝܒܐ ܡܘܕܝ ܝܠܗ ܒܫܬܝܐ ܚܕ ܟܐܝ ܗܡܙܘܡܐ. ܐܝܡܢ ܝܠܗ عراق ܝܗܒܠܬܐ ܩܬܘܟܘܢ ܗܩܘܝܬ̈ܐ؟ ܐܝܡܢ ܝܠܗ عراق ܝܗܒܠܬܐ ܚܕ ܣܝܥܬܐ ܕܐܪܥܐ ܩܬܘܟܘܢ ܩܕ ܗܘܝܐ ܒܛܦܐ ܒܫܡܐ ܕܐܬܘܪ̈ܝܐ، ܩܕ ܩܪܚ ܠܗ ܚܕ إقليم ܐܫܘܪܝܐ؟ ܐܘܡ ܫܘܠܛܢܐ ܐܬܘܪܝܐ، ܥܝܪܩܝܐ ܒܕܥܒܪ ܥܒܝܕܐ ܝܠܗ ܗܕܟܐ ܫܘܠܐ، ܡܩܪܘܒܐ ܝܠܗ ܗܕܟܐ ܒܥܘܬܐ، ܝܗܒܐ ܝܠܗ ܗܕܟܐ ܚܐܪܘܬܐ ܩܐ ܐܬܘܪ̈ܝܐ؟ ܐܝܡܢ ܩܘܪ̈ܕܝܐ ܥܒܝܕܐ ܝܢܐ ܗܕܟܐ ܫܘܠܐ ܩܐ ܐܬܘܪ̈ܝܐ؟ ܩܕ ܝܢܐ ܟܠ ܬܪܘܝ ܬܢܝܢܐ ܝܢܐ ܙܒܛܢܢ̈ܐ ܘܚܕ ܡܢܕܝ ܓܢܝܒܐ ܫܩܝܠܐ ܝܢܐ ܐܪ̈ܥܬܐ ܕܝܢ. ܒܣ ܒܕܐܝܐ ܝܠܗ ܩܐ ܐܬܘܪ̈ܝܐ ܕܝܢܐ ܥܒܪܐ ܐܢܐ ܓܒܝܬ̈ܐ ܫܘܠܐ، ܐܢܐ ܩܐ ܦܝܕܐ ܕܓܢܝܗܝ ܝܢܐ. ܐܢܐ ܓܘ ܕܐܗܐ ܟܢܝܘܬܐ ܕܐܕܝܐ ܒܚܙܐ ܠܗܘܢ ܦܪܣܬ ܠܐ ܚܘܡܬܐ ܝܠܗ ܐܙܠܝ ܡܫܦܪܝ ܩܐ ܩܘܪ̈ܕܝܐ ܘܡܫܦܪܝ ܩܐ ܥܪ̈ܒܝܐ ܘܕܓܠܝ ܩܐ ܥܡܐ ܐܫܘܪܝܐ ܓܘ ܓܠܘܬܐ ܘܓܘ ܕܘܢܝܐ ܩܕ ܒܫܩܠܐ ܝܢܐ ܙܕܩ̈ܐ ܕܥܡܐ ܐܫܘܪܝܐ ܒܩܢܝܐ ܝܢܐ. ܗܕܟܐ ܡܢܕܝ ܠܝܬܢ. ܐܝܟ ܙܘܥܐ ܩܐ ܟܠܦܬܐ ܕܝܘܢܕܡ ܟܢܐ ܦܘܠܚܢܐ ܝܠܗ، ܘܙܘܥܐ ܕܡܝܟܐ، ܓܒ̈ܐ ܐܚܪ̈ܢܐ ܙܐ ܗܕܟܐ، ܘܓܘܫܡܐ ܐܚܪܢܐ ܗܕܟܐ. ܐܢ ܩܪܝ ܠܗ ܡܢ ܥܕܬܐ ܟܠܕܝܬܐ، ܥܕܬܐ ܣܘܪܝܢܝܬܐ، ܥܕܬܐ ܐܬܘܪܝܬܐ ܓܘ عراق ܟܠܗ ܦܠܚܐ ܗܘܐ ܐܢܐ ܗܕܡ̈ܐ ܕܝܢܐ ܓܘ ܕܐܢܐ ܓܒ̈ܐ، ܡܢ ܕܐܢܐ ܬܠܬܐ ܥܕܬ̈ܐ، ܕܝܢܐ ܬܒܥܐ ܬܠܬܐ ܥܕܬ̈ܐ، ܛܠܘܒܢܬܐ ܝܢܐ ܦܠܚܐ ܗܘܐ ܩܐ ܡܚܙܕܟܬܐ ܕܫܡܐ ܐܫܘܪܝܐ. ܚܙܝܡܘܢ ܟܠ ܡܢܕܝ ܕܒܐܬܝܐ ܝܠܗ، ܡܪܝܙܘ ܝܢܐ ܗܕܟ ܓܘ إقليم ܕܩܘܪ̈ܕܝܐ ܫܚܬܢܣܬܢ ܝܢ ܓܘ ܒܓܕܕ، ܩܕ ܫܡܐ ܐܫܘܪܝܐ ܠܐ ܦܠܛ. ܝܥܢܝ ܟܠ ܫܡܐ ܐܚܪܢܐ ܡܦܠܘܚܐ ܝܢܐ. ܡܦܠܘܚܐ ܝܢܐ ܫܡܐ ܕܡܫܝܚܝܘܬܐ، Christian، ܡܦܠܘܚܐ ܝܢܐ ܟܠ ܚܕ ܫܡܐ ܡܦܠܚܝܬܘܢ، ܐܚܟܝ ܫܡܐ ܐܫܘܪܝܐ ܡܝܬ، ܛܫܐ. ܝܢ ܡܦܠܚܝ ܬܠܬܐ ܫܡܢ̈ܐ. ܒܝܕܥܝܐ ܝܠܗ ܩܕ عراق ܒܙܕܥܝܐ ܝܠܗ، ܣܒܒ ܒܝܕܥܝܐ ܝܠܗ ܗܩܘܝܬܐ ܕܥܡܐ ܐܫܘܪܝܐ ܝܠܗ ܟܠܗ عراق ܕܐܬܘܪܝܐ ܝܠܗ. ܘܐܢܝ ܓܢܒܐ ܝܢܐ. ܠܐ ܝܢܐ ܬܘܚܡܢ ܗܝܟ ܥܕܢܬܐ ܥܪ̈ܒܝܐ ܕعراق ܝܐ ܩܘܪ̈ܕܝܐ ܩܕ ܝܗܒܝ إقليم ܩܐ ܐܬܘܪ̈ܝܐ، ܥܒܕܝ ܚܕ محافظة، ܥܒܕܝ ܠܗ upgrade، ܥܒܕܝ ܠܗ إقليم، ܥܒܕܝ ܠܗ ܬܠܬܐ محافظات، ܩܕ ܝܗܒܝ ܠܢ ܚܕ إقليم ܐܫܘܪܝܐ. ܠܝܬ ܗܘܐ ܡܢܕܝ. ܐܦ ܟܠܗ عراق ܕܝܢ ܝܠܗ. ܐܚܢܢ ܐܝܬܠܢ ܐܪ̈ܥܬܐ ܓܘ ܐܝܪܢ، ܐܝܬܠܢ ܐܪ̈ܥܬܐ ܓܘ ܣܘܪܝܐ، ܐܝܬܠܢ ܐܪ̈ܥܬܐ ܓܘ ܬܘܪܟܝܐ، ܐܝܬܠܢ ܐܪ̈ܥܬܐ ܕܘܟܢ̈ܐ ܐܚܪ̈ܢܐ. ܐܘܦ ܒܚܪܝܢ ܐܗܐ ܕܠܡܘܢ، ܣܪܓܘܢ ܬܪܝܢܐ ܥܒܕܐ holidays ܬܡܐ، ܕܐܬܘܪ ܝܠܗ. ܒܝܬ ܩܛܪ̈ܝܐ، ܩܛܪ ܕܐܬܘܪ̈ܝܐ ܝܠܗ، ܪܒܐ ܕܘܟܢ̈ܐ. ܒܢܝ̈ ܐܘܡܬܝ ܕܝܪܬܘܢ ܬܫܥܝܬܐ ܥܬܝܩܬܐ ܕܝܢ ܝܢܐ. ܐܝܢܐ ܡܦܫܡܢܬܐ ܝܠܗ، ܥܠܡܐ ܕܝܢ ܠܐ ܝܠܗ ܗܕܟܐ ܒܠܕ ܒܗܩܘܝܬ̈ܐ ܘܙܕܩ̈ܐ. ܚܙܐ ܠܘܟܘܢ ܡܪܝ ܐܝܫܝ ܫܡܥܘܢ ܓܪܘܒܐ ܝܗܘܐ. ܘܐܚܪܢܐ ܒܬܪ ܦܪܩ ܠܗ، ܦܠܛ ܠܗ، ܡܘܩܪܡ ܠܗ، ܒܪܫ ܗܘܐ ܠܝ، ܐܙܠ ܗܘܐ League of Nations، ܚܕ ܓܗܐ ܡܢ ܝܘܣܦ ܡܠܟ ܝܗܘܐ ܙܐ ܥܡܡ، ܟܠ ܐܢܝ، ܒܥܝ ܓܪܘܒܐ ܩܕ ܡܕܥܪ ܩܨܬ ܦܪܩܬܐ ܝܗܘܐ. ܐܚܪܢܐ ܐܢܓܠܣܢܝ̈ܐ ܚܢܓܪ ܡܚܝܐ ܝܗܘܐ ܡܢ ܒܬܪ ܚܨܐ ܕܥܡܐ ܐܫܘܪܝܐ ܘܩܕܠܐ ܕܥܡܐ ܐܫܘܪܝܐ. ܩܕܠܢ ܦܪܝܡܐ ܝܗܘܐ. ܐܢܓܠܣܢܝ̈ܐ ܩܐ ܕܝܢ ܡܘܦܠܚܐ ܝܗܘܐ ܩܐ ܐܬܘܪ̈ܝܐ ܐܚܪܢܐ ܐܝܟ ܠܐܓܪܐ. ܐܝܟ ܕܐܢ ܗܢܕܘܝ̈ܐ ܡܝܐ ܡܢ ܗܢܕܘܣܬܢ، ܐܚܢܢ ܙܐ ܗܕܟܐ ܚܫܒ ܠܗܘܢ ܩܬܢ. ܩܕ ܐܢܝ ܩܘܠܐ ܣܪܝܒܐ ܠܗܘܢ. ܟܠܗ ܠܐ ܝܗܘܐ interested، ܐܚܟܝ ܝܗܘܐ interested ܡܩܝܡܝ ܗܘܘ ܚܕ ܚܝܠܐ ܩܐ ܓܢܝܗܝ ܬܡܐ ܓܘ ܡܕܢܚܐ ܡܨܥܝܐ cheap ܐܪܙܢ ܘܐܬܘܪ̈ܝܐ ܦܠܫܝ ܗܘܘ ܓܘ ܩܪܒܐ ܬܒܝܠܝܐ ܩܕܡܝܐ، ܩܪܒܐ ܬܒܝܠܝܐ ܬܪܝܢܐ، ܦܝܫ ܠܗܘܢ ܡܘܦܠܚܐ ܩܐ ܦܝܕܐ ܕܒܪܝܬܢ ܕܗܝ ܥܕܢܬܐ ܩܕ ܝܗܘܐ، ܟܬܢܝ ܗܘܘ ܝܡܬ̈ܐ ܒܐܝܕܐ ܕܒܪܝܬܢ ܝܗܘܐ ܘܫܘܠܐ. ܗܕܟܐ ܠܐ ܝܗܘܐ، ܐܢܝ ܠܐ ܡܚܒܝ ܗܘܘ ܠܢ. ܠܐ ܩܪܒܐ ܬܒܝܠܝܐ ܩܕܡܝܐ ܠܐ ܬܪܝܢܐ. ܓܪܡܢܝܐ بالعكس. ܕܐ ܒܢܝ̈ ܐܘܡܬܝ ܠܐ ܚܠܛܚ. ܐܝܬܢ ܕܥܬܝܕ ܒܬ ܦܠܛܝ files، ܩܕ ܐܠܡܢܝܐ ܠܐ ܒܥܝ ܗܘܘ ܚܘܙܕܐ ܓܗܐ ܐܬܝ ܗܘܘ ܠܥܡܐ ܐܬܘܪܝܐ. ܐܝܢܐ ܐܚܢܢ ܐܢܫ̈ܐ ܕܝܢ ܠܐ ܝܗܘܐ ܗܕܟܐ ܚܪܘܦܐ. ܩܐ ܛܘܦܣܐ ܚܕ ܡܢܝܗܝ ܒܐܬܝܐ ܓܘ ܡܫܛܚܐ، ܬܙܐ ܝܗܘܐ ܩܐ ܥܡܐ ܐܫܘܪܝܐ، ܠܐ ܝܗܘܐ ܒܝܕܥܝܐ، ܩܐ ܛܘܦܣܐ ܐܓܐ ܦܛܪܘܣ ܓܢܗ ܙܐ. ܐܬܘܪ̈ܝܐ ܪܒܐ ܠܐ ܝܗܘܐ ܒܝܕܥܝܐ. ܐܝܬ ܗܘܐ ܐܬܘܪ̈ܝܐ ܒܘܫ ܚܝܠܢ̈ܐ ܡܢ ܐܓܐ ܦܛܪܘܣ، ܒܘܫ ܦܠܫ̈ܐ ܡܢ ܐܓܐ ܦܛܪܘܣ، ܒܘܫ ܙܝܪܢܓ ܡܢܗ. ܐܝܢܐ ܠܐ ܝܗܘܐ ܩܝܡܐ ܩܐ ܛܘܦܣܐ ܕܪܩܘܒܠ ܒܝܬܐ ܫܡܥܘܢܝܐ ܗܝ ܥܕܢܬܐ ܩܕ ܝܗܘܐ ܒܝܬܘܬܐ ܕܣܗܕܐ ܡܪܝ ܒܢܝܡܝܢ. ܒܝܬܐ ܫܡܥܘܢܝܐ. ܒܢܝ̈ ܐܘܡܬܝ، ܦܐ ܐܘܢ ܩܝܡ ܠܗ ܕܪܩܘܒܠܗ ܘܚܪܬܐ ܚܪܬܐ، ܝܥܢܝ، ܐܝܬ ܗܘܐ influence ܕܩܬܘܠܝܩܝܘܬܐ ܥܠܗ، ܐܝܬ ܗܘܐ influence ܕܚܪܬܐ ܒܪܘܚܪܒܐ ܐܬܐ ܠܗ ܢܡܪܘܕ ܐܚܘܢܐ ܕܡܪܝ ܐܝܫܝ، ܕܡܪܝ ܒܢܝܡܝܢ، ܒܚܙܝܐ ܝܬܘܢ، ܡܢ ܟܠܦܬܐ ܕܡܪܝ ܒܢܝܡܝܢ، ܐܘܢ ܒܪܫܚܐ ܝܠܗ ܗܘ ܚܠܛܐ ܕܥܒܕ ܠܗ ܡܢ ܩܬܘܠܝܩܝ̈ܐ ܓܘ ܓܒܪ، ܘܐܢܝ ܕܓܒܪ ܩܕ ܘܨܐ ܚܠܛܐ ܓܘܪܐ ܕܣܢܕ ܠܗܘܢ ܩܬܗ. ܡܢ ܚܪܒܐ ܐܬܐ ܠܗ ܬܡܐ، ܩܬܘܠܝܩܝܘܬܐ ܥܒܪܐ ܬܡܐ ܘܗܘܐ ܠܗ ܡܚܪܘܒܐ. ܦܐ ܗܝܓܗ ܒܢܝ̈ ܐܘܡܬܝ ܐܚܪܢܐ ܬܫܥܝܬܐ ܬܡܐ ܝܠܗ ܘܛܪܦܐ ܬܫܥܝܬܐ ܠܐ ܦܝܫܝ ܫܘܚܬܢ̈ܐ، ܐܝܬܢ ܚܕܟܡܐ ܐܬܘܪ̈ܝܐ ܟܐ ܓܪܒܝ ܩܕ ܬܡܙܝ ܫܒܛܐ ܕܓܢܗ، ܫܡܢ̈ܐ ܕܓܢܗ، ܟܐ ܓܪܒܝ ܛܠܝ ܒܬܫܥܝܬܐ ܘܛܠܝ ܒܚܒܪ̈ܢܐ ܘܒܫܪܪܐ. ܐܝܢܐ ܗܕܟܐ ܠܐ ܝܠܗ، ܦܝܫܬܐ ܝܠܗ ܟܬܝܒܬܐ، ܠܐ ܡܨܝ ܗܝܟ ܚܕ ܫܚܠܦ ܠܗ. ܐܢ ܒܫܪܪܐ ܦܝܫܐ ܬܘܢܝܬܐ، ܡܘܕ ܫܒܛܐ، ܡܢ ܛܝܦܐ، ܓܘ ܥܡܐ ܐܫܘܪܝܐ ܥܒܕ ܠܗܘܢ ܚܝܢܬܘܬܐ، ܩܪܒܐ ܝܬܝܒܐ ܝܠܗ ܩܕܡܝܐ ܘܬܪܝܢܐ، ܐܝ ܡܠܘܡ ܝܠܗ. ܐܝܬܐ ܠܕܐܝܐ ܠܐ ܝܕܥܚ، ܐܚܢܢ ܐܬܘܪ̈ܝܐ ܐܕܝܘܡ ܝܘܡܐ، ܐܘܦ ܡܪܝ ܐܝܫܝ ܫܡܘܢ ܒܬܪ ܦܠܛ ܠܗ ܣܪܓܘܢܘܬܐ ܘܚܙܝܐ ܝܬܘܢ ܪܒܐ ܓܪܫ ܠܗ ܡܛܐ ܠܗ ܠܐܡܪܝܟܐ. ܦܐ ܐܚܪܢܐ ܡܘܩܪܡܐ ܝܗܘܐ. ܒܬ ܐܬܘܪ ܠܐ ܡܨܝܐ ܗܡܙܡ ܗܘܐ. ܠܐ ܡܨܝܐ ܡܕܥܪ ܗܘܐ ܗܩܘܝܬ̈ܐ ܕܥܡܐ ܐܫܘܪܝܐ ܓܘ ܥܝܪܩ، ܗܠ ܕܚܪܬܐ ܡܢܕܪܫ citizen ܕܝܗ ܡܘܕܥܪ ܠܗܘܢ ܕܪ ܠܥܝܪܩ، ܥܕܢܐ ܕܩܕ ܣܙܓܪ ܗܘܐ ܡܢ ܒܓܕܕ، ܚܪܬܐ ܠܐ ܓܪܫ ܠܗ ܪܒܐ ܦܝܫ ܠܗ ܡܘܩܛܠܐ. ܣܒܒ ܐܝܪܢ، ܡܠܟܐ ܕܐܝܪܢ ܠܐ ܝܗܘܐ ܪܒܐ ܪܙܝ ܒܘܬ ܣܙܓܪܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܦܛܪܝܪܟܢ، ܡܪܝ ܐܝܫܝ ܫܡܥܘܢ ܥܡ ܒܓܕܕ. ܩܘܪܕܝܐ ܣܒܒ ܫܘܕܪܐ ܝܗܘܐ ܣܝܥܬܐ ܟܣ ܡܠܟܐ ܕܐܝܪܢ، ܩܒܠܐ ܠܕܐܝܐ ܣܚܒܪܬܐ ܕܡܪܝ ܐܝܫܝ ܩܐ ܒܓܕܕ، ܘܚܣܢ ܥܒܕ ܐܠܒܟܪ ܪܒܐ ܐܝܩܪܐ ܡܘܬܝ ܠܗ ܩܐ ܡܪܝ ܐܝܫܝ ܘܡܘܕܥܪܐ ܠܗܘܢ citizen. ܡܢ ܗܝ ܥܕܢܬܐ ܩܘܪܕܝܐ ܗܘܝ ܗܘܐ nervous، ܡܘܕ secret project ܐܝܬ ܬܡܐ. ܡܢ ܕܗܝ ܥܕܢܬܐ ܥܝܪܩ ܒܙܕܥܝܐ ܝܗܘܐ، ܠܐ، ܩܘܪܕܝܐ ܒܙܕܥܝܐ ܝܗܘܐ، ܗܘܐ ܠܗܘܢ nervous، ܚܫ ܠܗܘܢ ܟܣ ܫܗܐ ܕܐܝܪܢ، ܩܒܠ ܠܗܘܢ، ܘܐܗܐ ܩܨܬ ܐܚܢܢ ܙܒܛܝܬ̈ܐ ܐܠܗ، ܩܕ ܩܘܪܕܝܐ ܘܫܗܐ ܕܐܝܪܢ ܠܐ ܝܗܘܐ ܪܙܝ ܩܕ ܐܬܘܪ̈ܝܐ ܫܩܠܝ ܗܘܘ ܬܡܐ ܚܕ ܐܩܠܝܡܐ، ܝܢ ܚܕ ܕܘܟܐ، ܝܢ ܚܕ حكم ذاتي، ܗܝ ܥܕܢܬܐ ܝܗܘܐ autonomous rights، ܥܝܪܩ ܝܗܒܠܗ ܩܐ ܩܘܪܕܝܐ، ܩܐ ܐܬܘܪ̈ܝܐ ܙܐ ܝܗܒܝ ܗܘܐ. ܐܘܢ ܡܠܟܐ ܕܐܝܪܢ ܒܙܘܕܐ ܩܕ ܒܙܕܥܝܐ ܝܗܘܐ ܠܡܗܒܐܕ، ܠܐ ܕܥܪܝ ܩܘܪܕܝܐ ܐܠܗ، ܣܢܢܕܓ، ܡܪܝܘܢ، ܟܪܡܢܫܐܗ، ܙܕܥ ܠܗ، ܒܙܘܕܐ ܗܘܝܪܐ ܠܗ ܩܘܪܕܝܐ ܓܘ ܓܪܒܝܐ، ܓܘ ܐܪܥܐ ܕܐܫܘܪ. ܩܕ ܓܒܐ ܕܐܬܘܪ̈ܝܐ ܪܫܐ ܡܪܡܝ ܠܩܘܪܕܝܐ ܗܘܝ ܬܡܐ ܘܚܟܡܝ ܠܐܬܘܪ̈ܝܐ ܙܐ. ܐܝ ܡܢ ܗܝ ܥܕܢܬܐ ܝܗܘܐ ܓܘ pipeline. ܒܢܝ̈ ܐܘܡܬܝ، ܥܡܐ ܐܫܘܪܝܐ ܒܬ ܒܝܕܥܝܐ ܝܘܚ ܡܢ ܕܐܢܝ ܫܒܒܢ ܬܡܐ regional، ܠܝܬ ܚܕ ܦܠܛܐ. United Nations ܛܥܘܠܐ ܝܠܗ ܐܕܝܐ ܛܠܝܬ̈ܐ ܠܐ ܬܡܙ، ܐܘܦ ܐܝ ܡܢܗ ܠܝܬ ܚܕ ܦܠܛܐ. ܐܦܢ ܕܗܘܚ ܗܘܐ ܒܩܘܠܐ ܕܓܘܪܐ ܕAborigines ܕܐܘܣܬܪܠܝܐ، ܘJames ܐܘ ܕIndians ܕܐܡܪܝܟܐ، ܩܐ ܕܝܝ ܒܐܡܪܐ ܝܗܘܐ ܐܠܝܣ، ܐܦܢ ܡܝܚ ܠܘܟܘܢ، ܡܘܪܚ ܠܘܟܘܢ ܡܢܢ، ܘܓܘ ܕܝ next ܓܡܥܬܐ ܒܬ ܥܒܪܚ ܓܘ UN ܡܢܗ ܚܕ ܕܣܬ ܕܐܬܘܪ̈ܝܐ، ܐܝܢܐ ܪܒܐ ܚܕܝܐ ܝܠܗ ܩܕ ܐܡܪ ܠܗ ܒܠܟܐ ܕܐܘܦ ܐܢܝ ܫܕܪܝ ܚܕ ܐܢܫܐ ܡܢ indigenous ܕܐܢܝ، ܩܕ ܗܕܪܝ ܠܕܐܗܐ conference ܛܘܟܝܘ، ܩܕ ܒܪܟܝ ܠܗ، ܗܘܝ ܬܡܐ ܐܘܦ ܐܢܝ ܗܕܝܪ̈ܐ. ܐܡܪ ܠܗ United Nations، ܗܝ ܥܕܢܬܐ ܒܬ ܫܡܥ ܠܗ ܩܐܠܘܟܘܢ، ܐܝܓܗ ܕܗܘܝ ܠܘܟܘܢ ܐܗܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ ܕܝܬܘܢ ܐܚܬܘܢ ܡܪܝܘܙܐ، ܘܒܚܝܠܐ ܕܐܠܗܐ ܐܡܪ ܐܗܐ ܬܪܥܐ ܦܬܚܢܝ. ܐܡܪ ܚܙܝ ܐܚܢܢ ܒVatican ܠܐ ܝܘܚ ܡܨܝܐ، ܫܢ̈ܐ ܫܢ̈ܐ ܛܠܒܚ ܡܢ Vatican ܕܓܪܫܐ ܠܗ ܐܗܐ ܡܢܕܝ ܠܕܝܢ ܣܡܘܩܐ ܩܕ ܝܗܒܠܬܐ ܗܘܐ ܗܩ ܡܢ ܥܕܢܐ ܕܦܦܐ ܐܠܟܣܢܕܪ، ܩܕ ܝܗܒܐ ܗܩܘܝܬܐ ܩܕ ܡܨܝ ܐܝܓܗ ܕܐܢܐ ܣܦܢܝܐ ܘܐܢܐ imperialist power ܣܒܪܢܐ ܓܘ ܐܬܪ̈ܘܬܐ ܕܐܡܪܝܟܐ ܘܐܢܐ indigenous ܒܚܙܝܐ ܝܢܐ ܣܡܘܩܐ، ܡܨܝ ܩܛܠܝ ܠܗܘܢ، ܫܝܦܝ ܠܗܘܢ ܝܢ convert ܥܒܕܝ ܠܗܘܢ. ܐܗܐ ܠܐ ܝܠܗ ܓܪܝܫܘ ܗܠܐ ܦܦܐ، ܓܢܐ ܩܕ ܩܝܘܡܐ ܕܦܦܐ، سفير ܕܦܦܐ ܓܘ ܕܐܗܐ indigenous forum ܕܓܗ ܫܩܠܝ ܫܘܦܐ ܓܘ ܐܡܘܬ̈ܐ ܡܚܝܕ̈ܐ، ܒܥܐ ܝܗܒܠ ܐܝܕܐ ܡܢ ܕܐܗܐ ܒܓܘܠܐ ܕܐܦܐܟܝ ܟܐ ܠܒܫ ܐܗܐ James، ܕܝܠܗ ܕܐܢܝ ܣܡܘܩܐ ܕܐܡܪܝܟܐ، ܐܝܢܐ ܐܝܕܐ ܠܐ ܝܗܒܠ ܡܢ ܕܗܘ ܩܐ ܕܝܘܡܐ ܬܡܐ. ܗܠ ܕܠܐ ܝܬܘܢ ܛܠܝܒܐ ܡܚܠܝܛܐ ܠܐ ܝܗܒܚ ܐܝܕܐ ܡܢܘܟܘܢ، ܐܢܐ ܣܡܘܩܐ ܕܐܡܪܝܟܐ، ܐܡܪܝܟܐ، Vatican. ܒܘܬ ܕܐܗܐ ܝܠܗ ܒܢܝ̈ ܐܘܡܬܝ، ܩܨܬ ܕܥܡܐ ܐܫܘܪܝܐ ܘܐܝܐ ܦܠܝܬܐ ܕܥܡܐ ܐܬܘܪܝܐ ܙܐ ܠܐ ܐܢܝ ܛܘܠܢܐ ܒܝܗ. ܐܝܢܐ ܐܝܬܢ ܛܠܒܢ̈ܐ ܒܬܪܗ ܨܠܘܬܐ ܡܛܝܐ. ܐܚܢܢ ܗܠܐ ܠܐ ܝܘܚ ܬܚܡܢܐ ܠܒܝܕܟ ܘܒܝܕܟ ܫܚܠܦܚ ܗܘ ܡܢܕܝ، ܐܢܐ ܡܢܕܝܢ̈ܐ ܗܠܐ ܠܐ ܝܘܚ ܩܝܬܐ ܒܢܝ̈ ܐܘܡܬܝ. ܐܝܬ ܐܢܫ̈ܐ ܐܚܪ̈ܢܐ ܒܐܡܪܐ ܡܓܪܘܫܐ ܝܢܐ ܫܟܠܐ ܝܢܐ ܥܒܕܐ ܒܝܕܟ ܐܚܪ̈ܢܐ، ܐܚܢܢ ܠܐ ܝܘܚ ܩܝܬܐ ܒܕܐܗܐ ܡܢܕܝ. ܒܝܕܟ ܠܐ ܐܝ ܕܝܠܗ ܗܠ ܐܕܝܐ ܝܠܗ ܐܝܢ ܝܠܗ. ܗܠ ܓܘ ܕܥܬܝܕ ܐܝܓܗ ܕܗܘܝ ܠܢ ܐܩܠܝܡܐ ܐܝ ܥܡܐ ܐܫܘܪܝܐ ܕܝ ܨܝܒ ܕܥܒܕ. ܐܝ ܦܝܫܐ ܝܚܝܕܬܐ. ܐܝܢܐ ܐܚܢܢ ܐܝܟ IUIF ܘ Service Front ܠܐ ܝܘܚ ܩܝܬܐ ܒܗܝܟ ܡܢܕܝ ܒܕܐܗܐ. ܐܝܬܢ ܐܬܘܪ̈ܝܐ ܒܓܪܫܐ ܝܢܐ ܡܚܠܘܛܐ ܝܢܐ ܩܐ ܐܢܫ̈ܐ ܠܐ ܚܠܛܝ. ܦܐ ܓܘ ܥܝܪܩ ܐܕܝܘܡ ܐܬܘܪ̈ܝܐ، ܠܐ ܣܦܪܝܬܘܢ ܡܢ ܕܐܢܝ ܕܝܢܐ ܙܒܘܢ̈ܐ ܨܒܘܬܢ، ܝܗܘܐ ܓܘ ܕܐܗܐ process ܕܝܡܘܩܪܛܝܐ ܥܝܪܩܝܐ، ܐܝܢܐ ܐܬܘܪ̈ܝܐ ܠܝܬ ܠܗܘܢ ܐܪܥܐ ܦܠܝܛܬܐ ܗܠܐ ܩܐ ܓܢܝܗܝ، ܕܗܘܝܐ ܛܦܐ ܒܫܡܝܗܝ. ܐܝܕܐ ܡܘܕܝ ܦܝܕܐ ܥܒܪܢ ܐܢܐ ܩܐ ܓܢܝܗܝ ܝܢܐ. ܩܐ ܥܡܐ ܐܫܘܪܝܐ ܟܘ ܡܢܕܝ ܠܐ ܥܒܕܝ. ܚܕ ܣܗܡܐ ܙܥܘܪܐ ܐܬܘܪܝܐ ܟܠܐ، ܠܐ ܥܒܪ ܓܘ ܕܐܗܐ voting، ܓܘ ܕܐܗܐ ܥܬܝܕ، ܐܚܟܝ ܨܒܘܬܐ ܐܫܘܪܝܬܐ ܦܝܫܐ ܕܪܫܬܐ، ܒܚܙܝܐ ܝܬܘܢ ܐܘܦ، ܐܢܐ ܗܘܡܙܡܢ ܕܥܒܪ، ܦܛܪܝܪܟܐ ܕܒܝܕܥܝܐ ܝܠܗ ܓܢܗ ܕܥܕܬܐ ܟܠܕܝܬܐ ܪܘܡܝܬܐ، ܗܘ ܕܘܠܗ ܒܝܕܥܝܐ ܓܢܗ ܐܡܪܐ ܩܪܝ ܩܐ ܒܪܙܢܝ ܘܩܐ ܐܚܪ̈ܢܐ ܩܪܝܡܘܢ ܠܢ ܟܪ̈ܣܛܝܢ، ܩܪܝܡܘܢ ܠܢ ܡܫܝܚܝ̈ܐ. ܝܥܢܝ ܐܢܐ ܠܝܬ ܠܗܘܢ ܚܘܒܐ ܕܩܘܡܝܘܬܐ، ܐܨܠܐ ܐܫܘܪܝܐ، ܫܪܫܐ ܐܬܘܪܝܐ، ܠܫܢܐ ܐܫܘܪܝܐ، ܟܠܗ ܒܘܫ ܝܠܗ، ܟܠܗ ܕܘܓܠܐ. ܦܝܫܐ ܝܠܗ ܐܗܐ ܣܗܡܐ ܐܬܘܪܝܐ. ܐܗܐ ܣܗܡܐ ܐܬܘܪܝܐ ܙܐ، ܦܝܫܐ ܝܢܐ ܡܘܚܠܛܐ ܒܕܐܢܐ ܓܒ̈ܐ ܕܣܘܙܓܪܢ ܒܪܙܢܝܐ. ܒܝܕܥܝܐ ܪܒܐ ܒܨܘܪ̈ܐ ܪܥܝܫܐ ܝܢܐ ܩܕ ܐܗܐ ܟܝܬܐ ܒܢܝ̈ ܐܘܡܬܝ، ܐܝܟ ܕܝܢܐ ܐܫܘܪܒܢܝܦܠ ܗܘ ܕܪܝ ܠܗ ܘܡܪܢ ܝܫܘܥ ܡܫܝܚܐ ܓܘ ܠܒܐ ܕܓܦܢܝ̈ܐ ܕܗܝܪܝ ܠܢ. ܥܝܪܩ ܓܘܪܒ ܠܗ ܩܕ ܩܐ ܓܦܢܝ̈ܐ ܥܒܕܐ ܚܕܟܡܐ offers، ܗܡܙܡܐ، ܓܦܢܝ̈ܐ ܐܡܝܪܗܘܢ ܠܐ، ܐܚܢܢ ܡܢ ܥܝܪܩ ܦܠܚܚ، ܡܢ ܩܘܪܕܝܐ ܙܐ ܦܠܚܚ، ܡܢ ܟܠ ܦܠܚܚ. ܐܝܢܐ ܡܢ ܐܬܘܪ̈ܝܐ ܙܐ ܦܠܚܚ، ܣܒܒ ܐܬܘܪ̈ܝܐ ܗܩܘܬܐ ܠܝܬ ܝܗܒܐ. ܘܐܡܪܝܟܝ̈ܐ ܕܘܓܠ ܠܗܘܢ ܩܬܢ، ܗܠ ܗܕܟܐ ܕܘܙ ܡܢܐ، ܘܩܐ ܐܡܪܝܟܝ̈ܐ ܐܘܒܡܐ ܝܗܘܐ ܓܘ ܛܘܟܝܘ. ܡܘ ܐܡܪ ܫܝܢܙܘ ܐܒܐ ܩܬܘ؟ ܩܕ ܒܥܝ ܘܠܐ ܣܘܙܓܪ ܪܒܐ ܠܕܐܝܐ trade، ܐܢܐ tariff ܕܐܡܪܝܟܝ̈ܐ ܗܠܐ ܒܘܫ، ܠܡܢܕܝ ܕܐܡܪܝܟܐ ܕܥܒܪ ܠܗ ܩܐ ܓܦܢ ܒܘܫ ܙܘܕܐ ܒܚܠܢܝ ܠܗ ܓܦܢܝ̈ܐ. ܘܥܠ ܕܐܢܐ export ܗܘܐ ܠܗ ܡܢ ܓܦܢ ܩܐ ܐܡܪܝܟܐ، ܐܢܐ tariffs، ܐܢܐ taxes، ܓܦܢ ܠܐ ܨܠܝܐ ܡܢܗ. ܘܩܨܬ ܕܐܬܘܪ̈ܝܐ ܒܢܝ̈ ܐܘܡܬܝ، ܐܘܒܡܐ ܒܕܐܗܐ ܕܪܓܘ ܐܗܐ ܟܢܝܝܐ، ܐܗܐ ܕܗܘܐ ܠܗ رئيس جمهورية ܕܐܡܪܝܟܐ، ܪܫ ܥܡܐ ܕܐܡܪܝܟܐ ܝܠܗ ܐܕܝܘܡ، president ܕܐܡܪܝܟܐ، ܡܘܝܐ ܠܗ ܫܡܐ ܕܪܫ ܕܐܝܐ ܕAssyrian ܩܕ ܓܦܢ ܠܐ ܡܚܙܝܐ sensitivity، ܡܚܙܝܐ حساسية ܠܕܐܗܐ ܩܨܬ. ܢܝܚܐ ܢܝܚܐ ܒܠܟܐ ܕܗܩܘܬܐ ܕܐܬܘܪ̈ܝܐ ܙܐ ܓܘ ܕܐܗܐ ܥܬܝܕ، ܓܦܢܝ̈ܐ ܐܡܝܪܗ no. ܐܗܐ ܝܗܘܐ ܓܘ pipeline، ܝܗܘܐ ܓܘ ܐܝܓܗ ܕܥܒܝܪܘܟܘܢ ܬܡܐ 2003، ܝܗܘܐ ܠܡܝܙ ܩܕ ܐܬܘܪ̈ܝܐ ܒܬ ܝܗܒܝܬ ܗܘܐ region. ܥܝܪܩ ܦܠܝܬ ܗܘܐ، ܘܩܘܒܠܬ ܗܘܐ ܗܘ ܣܗܡܐ ܕܝܠܗ ܕܩܘܪܕܝܐ ܕnorth، ܐܬܘܪ̈ܝܐ ܡܢܝܗܝ ܝܢܐ ܦܠܓܐ ܦܠܓܐ ܦܐܫ ܗܘܐ ܥܒܝܕܐ، ܝܥܢܝ ܐܬܘܪ̈ܝܐ ܒܬ ܗܘܝ ܠܗܘܢ ܐܩܠܝܡܐ ܕܓܢܝܗܝ، ܡܫܝܚܝ̈ܐ ܐܫܘܪ̈ܝܐ، ܘܐܢ ܐܚܪ̈ܢܐ ܙܐ ܒܬ ܗܘܝ ܠܗܘܢ ܐܩܠܝܡܐ ܕܓܢܝܗܝ ܩܘܪܕܝܐ. ܐܝܢܐ ܓܘ ܐܪ̈ܥܬܐ ܙܒܛܢܐ ܕܐܬܘܪ. ܐܝܢܐ ܐܡܪܝܟܝ̈ܐ ܚܪܬܐ ܒܬܪ ܕܥܒܝܪܗܘܢ ܬܡܐ ܡܘܚܦܠ ܠܗܘܢ، ܗܘܐ ܠܗܘܢ ܛܠܝܬ̈ܐ ܐܚܪ̈ܢܐ ܐܚܟܝ ܐܩܠܝܡܐ ܩܘܪܕܝܐ، ܚܪܬܐ ܫܘܪܐ ܠܗܘܢ ܦܘܠܝܛܝܩܝ̈ܐ ܐܡܪܝܟܝ̈ܐ ܗܡܙܘܡܐ ܬܠܬܐ parts ܥܝܪܩ، ܩܕ ܓܦܢ ܩܐ ܗܕܟ ܓܪܫ ܠܗ، ܦܠܫ ܠܗ، ܦܠܛ ܠܗ، ܘܚܙܐ ܠܗ ܡܫܝܚܝ̈ܐ ܦܝܫܐ ܩܛܝܠܐ ܓܘ ܕܐܢܝ ܕܘܟܢ̈ܐ ܕܐܡܪܝܟܝ̈ܐ ܘܐܢܓܠܣܢܝ̈ܐ ܗܟܘܡܐ. ܘܗܕܝܐ security ܬܡܐ ܠܐ ܝܢܐ ܡܛܝܐ ܠܐܬܘܪ̈ܝܐ، ܠܐ ܝܢܐ ܥܒܝܕܐ ܚܕ ܡܢܕܝ، ܠܐ ܝܢܐ ܝܗܒܐ ܐܝܕܐ ܕܗܝܪܬܐ ܩܐ ܐܫܘܪ̈ܝܐ. ܐܘܦ museum ܕܒܓܕܕ، ܛܘܟܝܘ ܐܡܪܐ yes، ܐܡܪܝܟܝ̈ܐ ܡܘܓܢܒܐ ܠܗܘܢ ܘܐܢܓܠܣܢܝ̈ܐ. ܐܝܟܐ ܝܢܐ ܐܢܐ ܬܪܝܠܝܘܢ̈ܐ ܕܘܠܪ̈ܐ ܕܩܪܝ، ܐܬܘܪ̈ܝܐ ܝܢܐ، ܕܝܘܟܘܢ ܝܢܐ، ܡܘܓܢܒܐ ܠܗܘܢ. ܐܝܢܐ ܐܡܪܐ museum ܕܐܣܠܡܝܬܐ ܠܐ ܡܘܓܢܒܐ ܠܗܘܢ، ܢܛܝܪܐ ܠܗܘܢ ܥܕܢܐ ܕܐܣܠܡܝܘܬܐ. ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ، ܚܕ ܦܪܣܬ ܐܬܐ ܠܗ، ܕܐܡܪܝܟܝ̈ܐ ܥܒܝܪܗܘܢ ܬܡܐ، ܐܫܘܪ̈ܝܐ ܕܝܢ ܓܢܝܗܝ ܠܐ ܥܒܝܕܐ ܠܗܘܢ ܗܙܪ ܩܕ ܫܩܠܝ ܗܘܘ ܐܢܐ ܨܒܘܬܐ ܕܥܡܐ ܐܫܘܪܝܐ. ܚܕ ܐܬܪܐ ܡܨܝ ܠܢ ܩܢܚ ܠܗ، ܘܬܠܬܐ ܐܬܪ̈ܘܬܐ ܐܚܪ̈ܢܐ support ܥܒܕ ܠܗܘܢ ܐܝܟ ܡܟܣܝܟܘ، ܦܝܢܠܢܕ، ܢܘܪܘܝܓ. ܘܐܬܪ̈ܘܬܐ ܐܚܪ̈ܢܐ ܓܦܢ ܕܝܠܗ ܒܟܝܕܐ، ܐܚܢܢ ܟܝܕܚ ܠܗܘܢ ܠܐ ܐܬܝ. ܩܐ ܝܘܡܐ ܕܐܪܒܥܐ ܕconference ܒܬ ܐܬܝ. ܒܬ ܣܦܝܪܝ ܫܘܠܐ، ܐܡܪܝܟܐ ܙܐ ܒܬ ܐܬܝܐ ܠܗ. ܩܡܘ ܐܡܪܝܟܐ ܒܬ ܐܬܝܐ ܠܗ؟ ܣܒܒ ܚܠܛܐ ܝܠܗ. ܐܘܒܡܐ ܡܘܕܟܪܗ ܩܐ ܓܦܢܝ̈ܐ ܩܕ ܠܐ ܥܒܕܝ ܪܒܐ حساسية ܠܕܐܝܐ ܩܨܬ ܕܐܬܘܪ̈ܝܐ ܕAssyrians. ܓܦܢܝ̈ܐ ܐܡܝܪܗ ܠܐ، ܐܚܢܢ ܥܒܕܚ. We have، ܐܚܢܢ ܐܝܬܠܢ ܗܩܘܝܬܐ، ܫܝܢܙܘ ܐܒܐ ܐܡܝܪ ܠܗ ܩܬܗ. ܩܐ ܐܘܒܡܐ ܐܡܝܪܗ ܩܕ ܐܚܬܘܟܘܢ ܐܡܪܝܟܝ̈ܐ ܓܪܓ ܗܩܘܝܬܐ ܕܐܢܫ̈ܐ ܝܗܒܝܬܘܢ ܠܗ. ܗܩܘܝܬܐ ܕܐܢܫ̈ܐ ܩܡܘ ܓܪܓ ܚܕ ܐܬܪܐ ܓܘܪܐ ܐܝܟ ܐܡܪܝܟܐ ܗܘܐ ܠܗ interest ܩܕ ܓܢܗ ܗܩܐ ܕܐܬܘܪ̈ܝܐ؟ ܩܡܘ ܗܩܐ ܕܥܪܒܝܐ ܩܕ ܝܠܗ ܚܝܠܢܐ ܘܣܝܦܐ ܘܟܘܟܒܢܐ ܘܟܠ ܡܢܕܝ، ܗܘ okay ܝܠܗ. ܩܘܪܕܝܐ ܟܡܐ ܟܟܒܘܢܗ ܠܓܢܗ ܘܥܒܕܗ ܠܓܢܗ ܚܕ power ܓܘ area ܘܒܓܢܒܢܘܬܐ، ܗܘ okay ܝܠܗ. ܐܝܢܐ ܐܗܐ ܐܬܘܪܝܐ ܚܘܬ ܣܟܝܢܬܐ، ܚܘܬ ܦܪܡܢ، ܚܘܬ ܡܣܟܢܘܬܐ، ܣܒܒ ܚܕܟܡܐ ܩܛܘܣܐ ܐܝܬܬ̈ܐ ܛܘܠܢܐ ܡܢ ܕܐܢܐ ܚܘܟܡܐ ܡܢ ܥܝܪܩ ܘܐܚܬܘܟܘܢ ܗܡܘܢܐ ܝܬܘܢ ܥܠܝܗܝ، ܐܢܐ ܠܐ ܝܢܐ ܛܠܝܒܐ. ܐܢܐ ܐܝܬܬ̈ܐ ܠܐ ܝܢܐ ܛܠܝܒܐ ܐܩܠܝܡܐ، ܫܘܝܘܬܐ ܓܘ ܥܝܪܩ. ܘܒܝܕܥܝܐ ܝܠܗ constitution ܥܝܪܩ ܓܪܓ ܗܘܐ ܫܘܚܠܦܐ ܐܝܟ ܓܦܢ ܐܡܪ ܠܗ، ܘܩܐ ܥܝܪܩ ܙܐ ܐܡܪ ܠܗ ܐܚܢܢ ܣܢܕܚ ܠܗܘܢ ܐܬܘܪ̈ܝܐ ܙܐ، ܣܒܒ ܐܚܢܢ ܩܬܘܟܘܢ ܥܪܒܝܐ ܙܐ ܣܢܝܕܚ. ܝܥܢܝ ܗܘܝܪܢ ܗܡ ܩܐ ܥܪܒܝܐ ܗܡ ܩܐ ܩܘܪܕܝܐ ܓܡܪܐ ܩܐ ܐܬܘܪ̈ܝܐ ܗܩܘܝܬܐ ܠܐ ܡܛܝ ܠܗ ܣܒܒ ܦܝܫܬܐ ܕܘܓܠܬܐ ܥܠܝܗܝ. ܒܝܕܥܝܐ ܝܠܗ ܐܗܐ ܒܪܩܠܐ ܒܕܪܝܐ ܝܠܗ ܓܘ ܕܘܢܝܐ ܩܕ ܐܢܐ ܐܬܘܪ̈ܝܐ ܠܐ ܝܠܗ ܚܕ ܡܢܕܝ ܚܕܬܐ ܥܒܕܐ ܝܢܐ. ܗܩܘܝܬܐ ܝܗܘܐ، ܐܚܟܝ ܐܡܪܝܟܝ̈ܐ ܠܐ ܡܘܟܡܠ ܠܗܘܢ ܘܠܝܬܐ. ܡܘܫܡܥ ܠܗܘܢ ܠܐܟܐ ܘܬܡܐ ܘܡܘܚܪܒܐ ܠܗܘܢ ܘܠܝܬܐ ܕܐܢܐ ܘܫܘܪܐ ܠܗܘܢ ܡܫܪܘܩܐ ܘܒܙܡܪܐ ܙܡܪ̈ܝܬܐ ܕܕܘܓܠܐ ܓܘ ܝܘܪܘܦ ܘܕܘܟܢ̈ܐ ܐܚܪ̈ܢܐ ܩܐ ܐܬܪ̈ܘܬܐ ܕܡܕܢܚܐ ܘܩܐ ܐܬܪ̈ܘܬܐ ܕܐܦܪܝܩܐ ܘܠατܝܢ ܐܡܪܝܟܐ، ܕܓܘܠܐ ܐܡܪܝܟܝܐ. ܐܢ ܓܦܢ ܐܡܪ ܠܐ، ܕܘܓܠܐ ܝܠܗ، ܐܚܢܢ ܚܘܪܓܚ ܪܒܐ ܙܘܙ̈ܐ، ܟܒܠܝ ܡܠܝܪܕܐ ܙܘܕܐ ܓܘ ܥܝܪܩ ܓܘ ܕܗܝ ܥܕܢܬܐ. ܘܐܚܢܢ ܒܥܝܚ ܐܢ ܐܬܘܪ̈ܝܐ ܝܬܒܝ ܠܟܘܪܣܝܐ، ܗܘܝ ܠܗܘܢ ܫܡܐ Assyrian، ܝܬܒܝ ܢܝ ܣܒܒ ܐܗܐ ܐܝܬ ܗܘܐ ܠܗ ܦܠܝܬܐ ܝܗܘܐ ܡܢ World War I ܘܩܕܡ World War I، ܦܠܫܐ ܩܕܡܝܐ ܐܢ ܐܬܘܪ̈ܝܐ ܐܝܬ ܠܗܘܢ ܦܠܝܬܐ ܬܡܐ. ܦܝܫܐ ܝܢܐ ܫܢ̈ܐ ܫܢ̈ܐ ܥܓܙܐ، ܠܐ ܐܘܪܘܣܢܝܐ ܡܛܝ ܠܗ ܠܗܘܪܐ، ܠܐ ܝܘܪܘܦܢܝܐ ܡܛܝ ܠܗܘܢ ܠܗܘܪܐ، ܠܐ ܐܡܪܝܟܝܐ ܐܡܪܐ ܐܚܢܢ ܓܦܢܝܐ ܐܝܬ ܠܗ ܘܠܝܬܐ ܕܝܢ ܝܠܗ ܩܕ ܐܗܐ ܫܘܠܐ ܐܢܫܝܐ، ܝܠܗ ܐܢܫܝܐ ܘܝܠܗ ܦܘܠܝܛܝܩܝܐ، ܗܝܪܚ ܩܐ ܕܐܢܐ ܐܢܫ̈ܐ. ܐܢܐ ܐܢܫ̈ܐ ܠܐ ܫܡܥ ܠܢ ܡܢ ܐܬܘܪ̈ܝܐ، ܠܐ ܫܡܥ ܠܢ ܡܢ ܐܠܝܣ ܝܠܕܐ، ܠܐ ܫܡܥ ܠܢ ܡܢ IUIF، ܩܕ ܬܢܝܐ ܩܐ ܓܦܢ، ܓܦܢ ܐܚܢܢ ܒܬ ܥܒܪܚ ܐܢ ܗܘܝ ܠܢ region ܓܘ ܥܝܪܩ ܒܬ ܩܛܠܚ ܠܗܘܢ ܥܪܒܝܐ ܒܬ ܪܦܚ ܠܗܘܢ ܓܘ خليج، ܓܘ ܡܝܐ، ܘܩܐ ܩܘܪܕܝܐ ܒܬ ܪܦܚ ܠܗܘܢ ܓܘ ܛܘܪ̈ܢܐ. ܗܕܟܐ ܠܐ ܝܘܚ ܬܢܝܐ. ܐܡܪܐ ܐܢ ܐܬܘܪ̈ܝܐ ܐܡܪܐ ܐܘܦ ܐܢܝ ܦܝܫܝ، ܐܘ ܒܪܝܟܐ ܐܩܠܝܡܐ ܕܝܢܐ ܫܩܝܠܐ، ܘܥܪܒܝܐ ܗܟܘܡܐ ܝܢܐ أكثرية ܝܢܐ، ܝܥܢܝ ܒܘܫܝܘܬܐ ܝܢܐ، ܐܝܢܐ ܐܚܢܢ ܐܫܘܪܝܐ ܟܠܗ ܗܩܝܬܐ. ܐܢ ܠܐ ܝܢܐ ܚܠܝܛܐ. ܐܢܫ̈ܐ ܚܘܒܢ̈ܐ ܝܢܐ ܩܕ ܩܒܘܠܐ ܝܢܐ ܩܕ ܥܪܒܝܐ ܩܘܪܕܝܐ ܝܬܒܝ ܠܐܪܥܐ ܬܫܥܝܬܢܝܬܐ. ܐܝܢܐ ܩܡܘ ܐܩܠܝܡܐ ܐܬܘܪܝܐ ܝܠܗ؟ ܠܐܟܐ ܝܠܗ ܩܐ ܐܘܒܡܐ، ܐܝܢܐ politely ܟܬܢܚ، ܝܥܢܝ ܒܡܥܩܘܠܘܬܐ ܫܝܢܙܘ ܐܒܐ ܡܘܢܚܣ ܠܗ. ܝܥܢܝ ܐܬܢ ܟܢܝܐ ܩܕ ܗܕܟܐ chance ܡܘܫܟܚ ܠܘܟ ܚܫ ܠܘܟ ܓܘ ܐܡܪܝܟܐ ܗܘܐ ܠܘܟ ܐܕܝܘܡ ܪܫ ܥܡܐ ܕܐܡܪܝܟܐ ܐܕܝܘܡ ܟܠܝܐ ܕܗܩܘܝܬ̈ܐ ܘܐܡܪܝܟܐ ܕܐܢ ܓܢܗ ܒܕܐܠܐ democracy ܘܢܛܪܢܬܐ ܕܗܩܘܝܬ̈ܐ ܘܚܐܪܘܝܬ̈ܐ ܕܥܡܐ. ܐܝܟܐ ܝܠܗ ܩܡܘ ܩܐ ܕܐܗܐ ܥܡܐ ܐܫܘܪܝܐ ܗܠ ܐܝܡܢ؟ ܠܐ ܥܒܪܘܟܘܢ ܐܡܪܝܟܝ̈ܐ ܘܚܝܠܘ̈ܬܐ، ܐܚܢܢ ܙܐ ܓܦܢܝ̈ܐ ܡܢܘܟܘܢ. ܐܢܓܠܣܢܝ̈ܐ ܝܗܘܘ ܬܡܐ، ܦܪܢܣܝ̈ܐ، ܐܚܟܝ ܠܐ ܥܒܝܪܐ، ܐܚܪ̈ܢܐ ܟܠܝܗܝ ܥܒܝܪܐ، ܬܠܬܝ ܐܬܪ̈ܘܬܐ. ܩܡܘ ܠܐ ܡܘܬܝ ܠܢ Assyria region ܙܐ؟ ܩܡܘ ܐܚܬܘܟܘܢ ܐܢ ܦܘܠܝܛܝܩܝ̈ܐ ܐܡܪܝܟܝ̈ܐ ܗܘܝܬܘܢ continue ܥܒܕܐ ܗܡܙܘܡܐ ܥܝܪܩ ܬܠܬܐ part، ܫܝܥܐ، ܣܘܢܐ، ܟܘܪܕ، ܩܘܪܕܝܐ ܫܘܡܐ ܡܦܠܘܚܐ ܕܥܫܝܪܬܐ، ܐܝܢܐ ܐܢ ܐܚܪ̈ܢܐ ܥܪܒܝܐ ܝܢܐ، Arabs ܝܢܐ، ܟܐ ܝܠܗ third؟ Third ܓܪܓ ܗܘܐ Assyrian. ܐܝܢܐ ܐܚܬܘܟܘܢ ܐܢܝ ܫܝܥܐ، ܣܘܢܐ، ܥܪܒܝܐ ܙܐ ܦܠܘܝܐ ܝܬܘܢ ܠܬܪܝ. ܐܗܐ ܝܠܗ ܓܦܢܝܐ ܗܡܙܘܡܐ ܡܢ ܐܡܪܐ ܐܚܬܘܟܘܢ ܥܒܝܕܐ ܝܬܘܢ ܚܠܛܐ ܓܘܪܐ، ܘܚܠܛܘܟܘܢ ܙܪܙܘܠܐ ܩܐ ܐܘܒܡܐ، ܘܐܚܢܢ ܩܕܡ ܨܠܐ ܗܘܐ ܬܡܐ ܫܘܕܪ ܗܘܐ ܠܢ ܦܪܦܘܠܐ ܒܫܝܢܙܘ ܐܒܐ، ܐܝܐ ܡܕܟܪܗ ܩܐ ܐܘܒܡܐ. ܘܝܗܘܐ ܦܪܣܬ ܕܠܚܘܡܬܐ ܡܘܕܟܪܐ ܠܗ ܫܝܢܙܘ ܐܒܐ ܐܡܝܪܗ، ܘܐܘܒܡܐ ܕܪܝܫܐ ܠܗ ܐܗܐ ܩܕ ܐܚܬܘܢ ܩܐ ܐܬܘܪ̈ܝܐ ܗܕܟܐ ܘܟܝܕܢ ܝܬܘܢ، ܫܝܢܙܘ ܐܒܐ ܐܡܝܪܗ ܩܡܘ ܐܡܪܝܟܐ ܗܕܟܐ sensitive ܐܚܬܘܟܘܢ ܝܬܘܢ ܩܕ ܐܢܐ ܐܬܘܪ̈ܝܐ ܠܐ ܗܘܝ ܠܗܘܢ ܚܕ ܡܢܕܝ، ܩܡܘ ܠܐ ܓܪܓ ܗܘܝ ܠܗܘܢ؟ ܪܒܐ civilized ܝܢܐ، ܪܒܐ ܡܪܕܢܐ ܝܢܐ، ܐܪܥܐ ܬܫܥܝܬܢܝܬܐ ܕܐܢܝ ܝܠܗ. ܐܚܢܢ ܓܘ university، college ܕܝܦܢ، ܓܘ high school ܡܩܪܝܚ ܬܫܥܝܬܐ ܥܬܝܩܬܐ ܡܢ ܐܬܘܪ̈ܝܐ ܙܐ. ܩܡܘ ܐܢܐ ܠܐ ܝܬܘܢ، ܩܡܘ ܗܬܠܪ ܓܢܗ ܐܡܪ ܠܗ ܒܥܝ ܗܘܐ ܐܬܘܪ ܩܝܡܐ ܦܠܫܐ ܬܪܝ؟ ܘܐܬܘܪ̈ܝܐ، ܥܕܬܐ ܕܐܬܘܪ̈ܝܐ ܒܬܪ ܦܪܡܬ ܣܝܡܝܠܐ ܘܐܢ ܗܩܘܝܬ̈ܐ، ܦܝܨܠ ܘܡܠܟܐ ܓܘܪܓ ܡܪܝܓܐ ܠܗܘܢ. ܐܡܪܐ ܗܬܠܪ ܚܪܬܐ ܒܬܪ ܐܬܝܪܐ ܕ1936 ܠpower، ܐܬܘܪ̈ܝܐ ܝܢ ܟܝܫܢ ܝܗܘܐ ܡܢܗ. ܘܗܠ ܣܩܠܗ ܗܘܐ ܠܗ ܩܪܒܐ ܬܪܝܢܐ ܚܪܬܐ ܠܐ ܒܥܝ ܗܘܐ ܚܘܙܕܐ ܓܬܝ ܠܐܬܘܪ̈ܝܐ. ܐܚܟܝ ܬܘܪܟܝܐ ܥܒܕ ܠܗ ܫܘܠܢ̈ܐ ܠܐ ܩܢܘܢܝ̈ܐ. ܘܐܣܠܡ ܩܡ ܠܗ. ܐܝܢܐ ܒܢܝ̈ ܐܘܡܬܝ ܚܙܝܡܘܢ، ܓܦܢܝ̈ܐ، ܐܗܐ ܒܬܢܝ ܠܗ ܩܬܘܟܘܢ، ܐܝܓܗ ܕܐܢ ܒܚܝܠܐ ܕܐܠܗܐ ܒܬ ܐܬܝܬܘܢ، auiif@hotmail.com. ܒܬ ܒܩܪܝ ܠܘܟܘܢ، ܟܬܒ ܠܘܟܘܢ ܩܐ ܕܐܢܝ ܐܢܫ̈ܐ، ܝܥܢܝ ܟܬܒ ܠܘܟܘܢ ܩܐ ܐܠܝܣ ܝܠܕܐ. ܩܐ ܕܐܗܐ ܕܝܠܗ ܐܝܟ ܝܘܚܢܢ ܡܥܡܕܢܐ ܓܘ ܕܫܬܐ ܘܒܪܝܐ ܒܕܪܝܐ ܩܠܐ ܥܠ ܨܒܘܬܐ ܘܗܩܘܬܐ ܕܐܫܘܪ̈ܝܐ. ܡܘܫܡܥ ܠܘܟܘܢ ܩܠܗ؟ ܗܘܡܙܡ ܠܘܟܘܢ ܡܢܗ؟ ܠܐ. ܣܒܒ ܟܠܘܟܘܢ ܫܬܘܗܪܢܐ ܝܬܘܢ ܬܢܝ. 50 ܫܢ̈ܐ ܗܘܝܬܘܢ ܒܚܕܪܐ ܓܘ ܕܘܢܝܐ ܕܓܘܠܐ ܩܐ ܕܐܗܐ ܥܡܐ ܡܣܟܢܐ. ܐܬܐ ܠܗ ܚܕ ܦܪܨܘܦܐ ܢܝܚܐ ܦܘܫ ܦܝܫ ܠܗ ܓܘ ܢܬܝܬ̈ܐ ܕܓܦܢܝ̈ܐ ܘܩܢܝܐ ܠܗ، ܘܓܦܢ ܐܕܝܐ ܒܚܕܪܐ ܠܓܒܢ. ܠܐ ܒܥܝܬܘܢ ܐܬܝܬܘܢ ܒܕܐܗܐ ܐܘܪܚܐ ܕܘܙ، ܒܥܝܬܘܢ ܒܪܚܨܐ ܡܚܝܬܘܢ، ܒܚܫܒܐ ܝܬܘܢ ܕܘܟܬܐ ܛܠܬܐ ܝܠܗ. ܐܦܢ ܦܝܫܐ ܝܬܘܢ ܟܝܕܐ. ܕܥܡܐ ܕܥܡܐ ܝܠܗ. ܐܝܡܢ ܒܪܫܝܬܘܢ؟ ܚܕܟܡܐ ܡܢܘܟܘܢ ܙܐ ܐܡܪ ܠܗ، ܐܢܐ ܦܠܢ ܐܝܐ résumé ܕܝܝ ܝܠܗ، ܐܢܐ ܗܕܟܐ ܝܘܢ ܩܪܝܐ، ܝܘܠܦܢܝ ܗܕܟܐ ܝܠܗ، ܫܘܠܢܝ ܗܕܟܐ ܝܘܢ ܓܘ ܥܡܐ ܐܬܘܪܝܐ، ܫܡܗ ܝܗܒܐ ܝܠܗ، ܐܝ ܒܣܝܡܐ. ܝܐ ܡܝܩܪܬܐ ܝܗܒܐ ܝܠܗ ܫܡܗ ܘrésumé ܕܝܗ. ܐܝܢܐ ܐܡܪܐ، ܒܥܝܚ ܝܕܥܚ ܐܢ ܐܗܐ ܚܘܟܡܐ 51 ܦܪ̈ܨܘܦܐ ܐܢܐ ܦܝܫܐ ܝܢܐ ܓܘܒܝܐ ܩܡ ܥܕܢܐ، ܝܥܢܝ ܐܚܬܘܟܘܢ ܘܓܕܢܘܟܘܢ ܡܬܡܘ ܠܗ ܩܡ ܕܐܢܐ ܒܘܩܪܐ ܒܩܪܝܡܘܬܘܢ ܠܗ. ܐܢ ܝܗܘܐ ܓܘܒܝܐ ܩܡ ܥܕܢܐ، ܩܡܘ ܐܚܢܢ ܡܝܬܚ ܩܐ ܥܡܐ ܐܫܘܪܝܐ ܗܕܪ ܬܡܐ ܩܕ ܗܘܐ ܣܗܕܐ؟ ܠܐ ܝܢܐ ܓܘܒܝܐ، ܗܝܟ ܚܕ ܠܐ ܝܠܗ ܦܝܫܐ ܓܘܒܝܐ. ܗܠܐ ܠܐ ܝܕܥܚ ܡܢܝ ܒܬ ܗܘܝ ܐܢܐ 51 ܦܪ̈ܨܘܦܐ. ܠܐ ܒܛܠܒܚ ܡܢܘܟܘܢ ܕܟܬܒܝܬܘܢ. ܠܐ ܓܘ ܕܐܗܐ ܝܪܚܐ ܕܐܫܬܐ، ܓܘ ܝܪܚܐ ܕJune، ܓܘ ܚܙܝܪܢ ܠܐ ܒܝܬܒܐ ܚܕܐ ܣܝܥܬܐ ܬܡܐ ܓܘ ܡܘܣܟܘ ܐܬܘܪܝܬܐ، ܓܘ، sorry، ܓܘ ܛܘܟܝܘ. ܐܘܦ ܙܐ ܐܘܪܘܣܢܝ̈ܐ ܩܐ ܕܝܢ ܩܪܝ ܠܗܘܢ ܩܐ ܚܕ forum ܐܚܪܢܐ ܩܕ ܗܕܪܚܢ. ܗܠܒܬ، ܐܘ ܪܒܐ ܐܢܢܩܝܐ ܠܐ ܝܠܗ، ܐܝܢܐ ܒܬ ܗܕܪܝܢ ܐܢܐ. ܐܝܢܐ ܒܢܝ̈ ܐܘܡܬܝ، ܐܗܐ ܩܨܬ ܕܐܬܪܐ ܕܗܝܘܪܢ ܝܠܗ، ܠܐ ܝܠܗ ܚܕ ܐܬܪܐ ܙܥܘܪܐ. ܠܐ ܝܠܗ ܩܐ ܛܘܦܣܐ ܚܕ ܐܬܪܐ ܡܝܬܐ ܡܟܦܢܐ. ܐܕܝܘܡ ܝܘܡܐ ܬܓܪܘܬܐ ܕܕܘܢܝܐ ܒܢܝ̈ ܐܘܡܬܝ 75 ܓܘ 100، ܗܐ؟ ܝܠܗ ܒܐܝܕܐ ܕSouth East Asia. China ܝܠܗ، Japan ܝܠܗ، North Korea ܝܠܗ، South Korea ܝܠܗ، ܒܐܝܕܐ ܕܐܢܝ ܝܠܗ. ܦܐ ܚܝܠܐ ܕܐܝܬ ܠܗ ܕܝܗ Japan ܝܠܗ ܒܘܫ ܚܝܠܢܐ ܡܢ ܚܝܠܢܐ ܡܢ Britain ܒܪܒܐ. ܠܐ ܝܠܗ ܒܨܘܪܬܐ ܡܢ ܐܡܪܝܟܐ. ܓܘ ܦܘܠܝܛܝܩܝ، ܓܘ ܝܗܒܠ ܫܩܠܘ ܡܢ ܥܡܐ ܐܚܪܢܐ، ܓܘ ܕܝܦܠܘܡܣܝܘ، ܓܘ ܫܪܪܐ، ܓܘ deals. ܓܦܢܝ̈ܐ ܠܐ ܝܢܐ ܥܠܕܝܢ̈ܐ، ܠܐ ܝܢܐ swindlers. ܦܐ ܐܝܓܗ ܕܐܢܝ ܒܥܝ ܗܝܪܝ ܠܢ، ܘܕܘܢܐ ܡܪܐ ܩܬܘܟܘܢ ܩܕ ܐܬܝܬܘܢ ܒܐܘܪܚܐ ܕܝܢ، ܘܐܝܬܢ ܣܝܥܬ̈ܐ ܚܝܫܐ ܝܢܐ ܠܓܦܢܝ̈ܐ ܛܪܝܕܐ ܝܢܐ، ܡܝܢܐ ܩܬܝ ܚܘܫܘܢ ܟܣ ܐܠܝܣ، ܚܘܫܘܢ ܟܣ ܐܝܘ ܗܡܙܡܘ ܡܢܗ. ܩܡ ܠܐ ܝܬܘܢ ܟܬܒܐ ܩܐ ܕܐܢܝ؟ ܠܐ ܐܬܘܪ̈ܝܐ ܕܓܢܘܟܘܢ ܝܢܐ. ܩܡܘ ܒܬ ܐܬܝܬܘܢ ܠܐܟܐ ܒܥܝܬܘܢ ܫܟܠܐ ܓܪܫܝܬܘܢ ܡܢܢ؟ ܡܚܕܢܘܟܘܢ ܩܕ ܚܕܟܡܐ ܣܝܥܬ̈ܐ ܚܝܫܐ ܬܡܐ ܦܝܫܐ ܛܪܝܕܐ. ܦܐ ܥܝܪܩ ܠܐ، ܚܙܝܡܘܢ، ܐܦܢ ܕܥܒܕܐ ܗܡܫܐ ܡܩܝܡܝ ܚܕ ܣܕܐ ܩܕ ܡܟܠܝ ܓܘ ܨܕܪܐ ܕܝܢ، ܗܘܝܢ ܐܢܐ 8 ܫܢ̈ܐ ܗܡܙܘܡܐ ܠܕܐܗܐ ܬܠܦܙܝܘܢ. ܩܕ ܥܕܢܐ ܕܐܬܐ ܠܗ ܚܕ ܐܬܪܐ ܣܢܕ ܠܢ، ܥܝܪܩ ܒܬ ܡܩܝܡܐ ܚܕ decoy، ܚܕ ܣܕܐ ܐܚܪܢܐ ܡܢ ܐܬܘܪ̈ܝܐ، ܘܒܫܡܐ ܕܡܫܝܚܝܘܬܐ ܡܟܠܝܐ ܠܗ ܓܘ ܦܬܐ ܕܝܢ. ܐܢܝ ܐܘܦ ܩܘܪܕܝܐ ܫܘܠܐ ܒܬ ܥܒܕܝ ܠܗ، ܫܘܠܐ ܝܘܢ ܥܒܕܘ، ܡܐ ܝܢܐ ܗܝܘܪܐ؟ Britain، ܐܢܓܠܣܢܝ̈ܐ. ܐܝܢܐ ܐܢܓܠܣܢܝ̈ܐ ܓܦܢܝ̈ܐ ܡܪܐ ܐܚܪܢܐ ܠܝܬ ܠܗܘܢ ܗܘ ܚܝܠܐ، ܐܢܝ ܒܙܕܥܐ ܝܢܐ ܩܕ ܠܐ ܦܝܫܝ ܕܝܢܐ، ܣܒܒ England ܓܪܓ ܓܘܘܒ ܝܗܒܐ. ܐܝܓܗ ܕ Assyrian government in exile، ܝܥܢܝ ܫܘܠܛܢܐ ܐܬܘܪܝܐ ܒܣܘܪܓܢܘܬܐ ܦܐܫ ܫܘܬܐܣܐ، واعتراف Japan ܥܒܕܐ ܒܝܗ، ܝܥܢܝ recognize ܥܒܕܐ ܠܗ ܐܗܐ government، ܦܪܩ ܠܗ ܫܘܠܐ ܕܥܝܪܩ ܘܗܘܐ ܠܗ ܓܘ ܩܛܪܐ، ܘܫܘܠܐ ܕBritain ܘܫܘܠܐ ܕܪܒܐ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܐܬܪ̈ܘܬܐ ܕܝܢܐ خالص ܨܦܝܐ، ܐܢܝ support ܥܒܕܝ ܠܢ. ܒܕܐܗܐ ܝܠܗ ܐܘܦ ܠܬܘܪܟܝܐ ܡܐ ܝܠܗ pressure ܐܕܝܐ Japan، ܩܕ ܐܚܬܘܟܘܢ ܓܪܓ ܗܘܝܬܘܢ ܨܦܝܝ ܡܢ ܐܬܘܪ̈ܝܐ. ܘgenocide ܕܝܢ ܒܝܕܥܝܐ ܝܠܗ Japan، Germany ܙܐ ܒܝܕܥܝܐ ܝܠܗ، ܣܒܒ ܐܢܝ communication ܝܢܐ ܚܕ file ܐܚܟܝ ܩܐ ܕܝܢ ܡܩܪܘܒܐ ܕܐܘܪܚ ܗܘܐ ܓܘ communication، ܚܙܐ ܠܢ ܓܪܡܢܝܐ ܒܛܠܒܐ ܝܗܘܐ ܩܕ ܠܐܬܘܪ̈ܝܐ ܠܐ ܦܝܫܝ ܚܘܙܕܓܐ. ܠܥܝܪܩ ܫܩܠܝ ܗܘܐ ܠܗ ܙܐ، ܩܕ ܓܡܥܝ ܗܘܐ ܠܢ ܬܡܐ. ܐܗܐ ܓܦܢܝܐ ܐܬܝܬܐ ܝܠܗ ܩܐ ܛܘܟܝܘ، ܗܕܟܐ communication. ܘܒܢܝ̈ ܐܘܡܬܝ، Japan ܙܐ ܐܡܝܪܗ، ܗܠ ܐܕܝܐ ܬܪܝ ܥܡ̈ܐ ܐܚܪ̈ܢܐ ܕܐܚܬܘܟܘܢ ܪܒܐ ܐܝܬܠܘܟܘܢ خاصة ܒܝܗ، ܩܕ ܩܐ ܛܘܦܣܐ ܒܚܫܒܐ ܝܬܘܢ ܐܢܝ ܠgenocide ܕܝܘܟܘܢ ܙܐ ܦܠܚܝ ܢܝ ܒܗܝܪܝ ܠܘܟܘܢ، ܠܐ ܗܝܪܝ ܠܘܟܘܢ، ܣܒܒ ܐܢܝ ܙܐ ܗܘܝܢܐ ܒܓܒܝܐ ܙܘܙ̈ܐ، including ܡܢ Japan، ܐܝܢܐ ܫܡܘܟܘܢ ܠܐ ܝܢܐ ܡܕܟܘܪܐ ܟܘ ܥܕܢܐ. ܐܡܝܪܝ ܡܐ ܝܢܐ ܐܢܝ؟ ܐܡܝܪܗ ܐܪ̈ܡܢܝܐ. ܐܪ̈ܡܢܝܐ ܐܡܪܐ، ܐܚܟܝ genocide ܕܝܗܝ ܟܐ ܙܡܪܝ. ܗܠ ܐܕܝܐ parliament ܕܐܪܡܝܢܝܐ ܠܐ ܝܠܗ recognize ܒܬ genocide ܕܝܘܟܘܢ. ܗܠ ܐܕܝܐ parliament ܕܝܘܢܢ ܠܐ ܝܠܗ ܥܒܕܬܘ. ܐܕܘܙ ܝܠܗ. ܐܡܪܐ ܕܐܟܝ ܐܩܛܠ ܥܡܐ ܐܚܬܘܟܘܢ ܗܘܝܬܘܢ ܙܘܕܐ ܡܢ Pontic Greeks ܘܝܘܢܝ̈ܐ ܡܘܩܛܠܐ ܘتقريباً ܚܕ ܐܪܡܢܝܐ ܡܘܩܛܠܐ ܝܬܘܢ، ܘܐܪܥܬܐ ܬܫܥܝܬܢܝܬܐ ܕܝܘܟܘܢ ܝܗܘܐ ܓܘ ܬܘܪܟܝܐ ܚܕܬܐ، ܓܘ ܐܡܦܪܛܘܪܘܬܐ ܥܘܣܡܢܝܬܐ، ܐܡܪܐ ܐܝܢܐ march ܥܒܕܐ ܝܢܐ ܓܘ ܕܘܢܝܐ ܥܒܕܐ ܝܢܐ parliament ܕܐܢ ܐܬܪ̈ܘܬܐ ܩܕ ܐܚܬܘܟܘܢ ܝܬܘܢ ܬܠܬܐ ܥܡ̈ܐ ܩܕ ܡܘܩܛܠܐ ܝܬܘܢ ܬܡܐ. ܐܬ ܐܚܬܘܟܘܢ ܗܘܝܬܘܢ ܡܫܝܚܝ̈ܐ ܙܐ ܐܚܬܘܟܘܢ ܐܫܘܪ̈ܝܐ، ܐܝܢܐ ܐܪܡܢܝܐ parliament ܗܠܐ ܠܐ ܝܠܗ ܡܘܕܝܐ ܒܩܛܠ ܥܡܘܟܘܢ. Parliament ܕܝܘܢܢ ܠܐ ܝܠܗ ܡܘܕܝܐ، ܐܡܪܐ ܐܢܐ ܡܘܕ ܐܬܪ̈ܘܬܐ ܝܢܐ ܐܢܐ. ܐܕܘܙ ܝܠܗ. ܡܥܢܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ ܟܐ ܐܬܐ ܠܗ، ܗܝ ܥܕܢܬܐ ܐܗܐ ܡܚܝ ܠܗ ܓܘ ܢܬܝܬܐ ܕܪܫ ܥܡܐ ܕܐܪܡܝܢܝܐ، ܒܙܢܓܪ ܐܗܐ ܡܢܕܝ prime minister ܕܝܘܟܘܢ، ܩܕ ܚܙܝ ܗܝ ܐܬܢ، ܐܚܢܢ ܠܐ، ܐܚܢܢ ܡܘܩܛܠܐ ܚܙܐ، ܠܐ ܝܠܗ ܐܚܟܝ ܐܬ ܡܘܩܛܠܐ. ܐܚܢܢ ܝܘܚ ܬܠܬܐ ܥܡ̈ܐ ܩܕ ܝܘܚ victim، ܘܝܘܚ victim of the circumstances ܕܗܝ ܥܕܢܬܐ، ܕܐܝܟܢܝܘܬܐ ܕܗܝ ܥܕܢܬܐ، ܘܐܚܘܠܬ ܕܗܝ ܥܕܢܬܐ. ܒܣ ܐܬ ܩܡܘ ܐܚܟܝ ܫܝܦܘܪܐ ܕܓܢܘܟܘܢ ܡܡܚܝܘܬ ܐܕܝܢ، ܘܐܝܬܠܘܟܘܢ ܚܘܟܡܐ ܘܐܝܬܠܘܟܘܢ ܐܬܪܐ، ܠܐ ܟܝܬܘܢ ܝܐ ܐܚܬܘܟܘܢ ܝܐ ܝܘܢܝ̈ܐ، ܐܝܢܐ ܠܐ ܝܠܗ ܦܪܠܡܢܬܘܟܘܢ ܐܡܝܪܐ recognize ܠܘ ܕܐܟܠܗ ܐܘܦ ܙܐ ܛܠ ܥܡܐ ܐܬܘܪܝܐ. ܠܐ ܝܢܐ ܥܒܝܕܘ. ܫܘܠܛܢܐ ܐܬܘܪܝܐ ܒܓܪܘܬܐ ܒܠ ܚܙܝܪܢ ܒܬ ܛܠܒ ܠܗ ܐܗܐ ܡܢܕܝ ܡܢ ܪܒܐ ܕܘܟܢ̈ܐ. ܘܡܟܬܒܐ ܘܩܝܘܡܘܬܐ ܒܬ ܗܘܝ ܠܢ، ܓܦܢ ܐܡܪܐ ܒܬ ܛܠܒܚ ܕܗܘܝ ܠܘܟܘܢ ܩܝܘܡܐ ܓܘ United Nations. ܘܐܢܐ ܐܬܪ̈ܘܬܐ ܕܝܘܚ ܒܟܝܕܐ ܟܠܗ ܗܢܐ ܠܐ ܡܨܝ ܬܢܝ ܩܬܢ ܠܐ. ܣܒܒ ܟܠܗ ܐܚܢܢ ܟܐ ܝܗܒܚ ܠܗܘܢ loans. ܐܢܐ ܐܬܪ̈ܘܬܐ ܕܐܦܪܝܩܐ ܟܠܗ ܝܢܐ ܕܝܢܢ̈ܐ ܕܓܦܢ. ܡܕܢܚܐ ܡܨܥܝܐ ܐܘܦ ܣܥܘܕܝܐ ܕܝܢܢܬܐ ܝܠܗ ܩܐ ܓܦܢ. ܒܢܝ̈ ܚܙܝܡܘܢ ܐܝܪܢ ܕܝܢܢܬܐ ܝܠܗ. ܙܘܙ̈ܐ ܐܬ investment ܥܒܝܕܬܐ ܝܠܗ ܓܦܢ. ܡܪ ܟܠ ܐܬܪ̈ܘܬܐ ܐܚܢܢ ܐܝܬܠܢ ܝܢܐ ܕܝܢܢ̈ܐ ܩܬܢ. ܐܬܪ̈ܘܬܐ ܕܝܘܪܘܦ ܐܝܬܢ ܕܝܢܢ̈ܐ، ܐܡܪܝܟܐ ܕܝܢܢܬܐ ܝܠܗ ܩܐ ܓܦܢ. ܐܘܣܬܪܠܝܐ ܕܝܢܢܬܐ ܝܠܗ، New Zealand ܕܝܢܢܬܐ ܝܠܗ، ܟܢܕܐ ܕܝܢܢܬܐ ܝܠܗ ܩܐ ܓܦܢ. ܒܘܬ ܕܐܗܐ ܝܠܗ ܕܥܒܕܝ pressure. ܡܪܐ ܐܚܪܢܐ ܗܘ ܝܘܡܐ ܒܒܐ ܕܐܡܪܝܟܝܐ ܩܕ ܥܒܕܝ ܚܕ ܡܢܕܝ ܩܐ ܐܚܪܢܐ ܗܘ ܡܝܬܐ ܝܠܗ. ܓܦܢܝܐ ܐܡܪܐ ܐܢܝ ܐܚܪܢܐ ܠܝܬ ܠܗܘܢ ܗܘ power. ܐܦܢ militarily ܚܕܟܡܐ muscle ܡܚܙܝ، ܐܝܢܐ ܐܚܪܢܐ ܗܘ power ܐܩܢܘܡܝܐ ܠܐ ܝܠܗ ܪܒܐ ܩܡܬܐ. ܐܝܬܢ ܚܝܠܢ̈ܐ ܡܢܗ ܐܕܝܐ ܓܘ ܡܫܛܚܐ. ܘܥܝܪܩ ܓܢܘܬܐ ܝܠܗ ܡܢ ܕܝܘܟܘܢ ܘܠܐ ܝܠܗ ܒܐܬܝܐ ܩܕ ܐܟܠܬܘ ܙܪܙܠܐ، ܩܕ ܐܢܐ ܓܢܒ̈ܐ ܕܓܢܝܒܐ ܝܢܐ ܐܪܥܬܘܟܘܢ ܩܕ ܠܐܩܠ ܩܕ ܗܘ ܫܡܐ ܕܓܢܒܘܬܐ ܡܥܠܗ ܦܐܫ ܫܩܝܠܐ، ܘܣܙܓܪܝ ܥܡܘܟܘܢ ܡܬܝ ܠܘܟܘܢ ܚܕ ܐܩܠܝܡܐ، ܠܐ ܝܢܐ ܥܒܕ ܗܘܐ ܫܢ̈ܐ، ܒܣ ܥܝܪܩ ܝܠܗ ܓܘ trouble ܒܬܪ ܬܡܘܙ 21. ܘܩܬܝ ܐܡܪܐ ܐܠܝܣ ܕܐܟܝ ܝܠܗ ܐܝܟܢܝܘܬܐ ܒܪܫ ܚܡܪܝ، ܐܝܟܢܝܘܬܐ ܗܕܟܐ ܝܠܗ، ܥܡܐ ܕܝܢ ܦܝܫܐ ܝܠܗ ܡܚܝܐ ܒܢܓܘ ܪܒܐ ܡܢܗ، ܡܪܐ ܗܘܝ it's natural. ܪܒܐ ܡܢ ܐܬܘܪ̈ܝܐ ܕܝܘܟܘܢ ܦܝܫܐ ܝܢܐ ܡܘܚܠܛܐ ܒܝܕ ܩܘܪܕܝܐ، ܒܝܕ occupier، ܪܫܘܬ ܒܫܩܠܐ ܝܢܐ، ܡܪܐ ܐܝܢܐ ܡܨܬ ܩܢܬ ܐܢܝ ܕܝܢܐ ܪܒܐ ܐܬܘܪ̈ܝܐ. ܝܥܢܝ ܪܒܐ ܡܚܒܝ ܠܗ ܐܬܘܪ، ܝܡܐ ܐܬܘܪ، Assyria land, motherland, ancestral land، ܕܝܘܟܘܢ ܡܝܩܪܝ ܠܗ ܐܪܥܬܘܟܘܢ، ܬܫܥܝܬܘܟܘܢ، ܠܫܢܘܟܘܢ، ܚܘܒܐ ܐܝܬ ܠܗܘܢ ܗܘܝ ܠܘܟܘܢ ܐܬܪܐ ܒܓܢܘܟܘܢ independent، ܐܢܝ ܡܘܪܘ ܠܗܘܢ ܓܘ ܫܪܝܬܐ ܓܘ interim، ܐܬܝ ܟܣܠܢ ܩܕ ܚܙܚ credential ܕܐܢܐ ܡܘܕܝ ܝܢܐ، ܐܢܐ qualification ܕܐܢܝ ܡܘܪܚ ܘܒܬ ܥܒܕܚ ܠܗܘܢ train، ܗܘܝ خالص، ܚܕ team خالص ܗܘܝܐ ܨܦܝܬܐ budget ܐܝܬ. ܒܢܘܢܬܝ، ܩܠܐ ܕܩܪܢܐ ܡܘܕܝ ܓܪܓ ܗܘܐ؟ ܚܠܝܬܘܢ ܚܠܝܛܐ، ܚܫܝܒܬܘܢ ܩܢܐ ܩܢܝܢܐ ܓܪܓ ܫܩܠܝ ܘܡܫܪܩܝ ܓܘܗ ܩܕ ܫܡܥܝ ܢܬܝܬܘܟܘܢ. ܐܝܬ ܡܢܝ ܠܐ ܝܢܐ ܒܫܡܥܐ. ܒܫܡܥܐ ܝܢܐ، ܐܚܟܝ ܪܫܐ ܡܬܘܝܐ ܝܢܐ ܓܘ ܚܝܙܐ. ܠܐ ܟܠܗ ܦܓܪܘܟܘܢ ܕܝܠܗ ܡܒܝܘܢܐ ܒܚܠܛܐ ܕܒܝܕ ܝܬܘܢ. ܫܘܒܚܐ ܐܢܫܐ ܠܐ ܝܠܗ ܦܪܝܫܐ ܠܐܕܝܐ، ܦܝܫܐ ܦܪܝܫܐ. ܗܘܝ ܒܣܝܡܐ ܐܢܝ ܫܘܕܪܐ ܝܢܐ. ܫܕܘܪܐ ܝܢܐ credential ܓܢܝܗܝ، ܫܕܘܪܐ ܝܢܐ CV. ܪܒܐ ܠܐ ܒܥܝܐ ܝܗܒܝܬܘܢ information. ܚܕ ܡܢܗ ܐܡܪܐ، ܐܢ ܚܕ ܡܢܗ ܗܘܐ ܥܒܝܕ ܠܗ ܚܕ ܚܙܕܓܐ ܓܘ ܐܡܪܝܟܐ ܝܐ ܥܒܝܕܐ ܓܘ Britain ܕܪܩܘܒܠ ܐܢܓܠܣܢܝ̈ܐ، ܕܪܩܘܒܠ ܕܐܡܪܝܟܝ̈ܐ، ܗܘ ܕܩܛܘܠܐ ܫܘܠܐ ܩܡܘ ܓܪܓ ܐܬܬ ܥܒܪܬ ܓܘ ܫܘܠܛܢܐ ܐܬܘܪܝܐ ܒܓܠܘܬܐ ܐܕܝܐ؟ ܠܐ. ܐܝܢܐ ܐܢ ܗܘܬ ܩܐ ܛܘܦܣܐ، 2 ܡܠܝܪܕܐ ܕܘܠܪ̈ܐ ܓܢܝܒܐ ܡܢ ܐܢܓܠܣܢܝ̈ܐ، ܒܣ ܡܓܢܘܟ ܐܚܢܢ ܒܬ ܥܒܕܚ ܠܘܟ ܩܕܡܝܐ ܬܒܘܪ. ܣܒܒ ܐܬ ܫܩܝܠܐ ܕܗܩܘܬܐ ܕܥܡܐ ܐܫܘܪܝܐ ܡܢ ܕܐܢܝ ܕܝܢܐ ܝܡܐ ܕܥܠܡܐ ܐܬܘܪܝܐ ܡܘܦܚܝܘ. ܕܝܢܐ ܚܘܝܢܐ ܐܠܗ. ܐܢ ܐܝܬܢ ܐܬܘܪ̈ܝܐ ܗܕܟܐ ܒܫܪܢܐ ܘܙܪܢ ܩܕ ܡܨܝܐ ܝܢܐ ܥܒܕܝ ܝܢܐ ܡܢܕܝܢ̈ܐ، ܐܢܝ welcome. ܡܨܝ ܥܒܪܝ ܓܘ parliament. ܘܪܒܐ ܐܡܪܢ ܩܕ ܩܡܘ ܐܝܐ ܓܡܥܬܐ ܗܘܝ ܠܗ ܓܘ ܓܦܢ؟ ܗܠܐ ܠܐ ܝܬܘܢ، ܝܥܢܝ، ܒܫܡܥܐ ܨܦܝܝ. ܪܒܐ ܨܦܝܝ ܒܬ ܓܡܥܚ ܓܘ ܐܡܪܝܟܐ ܐܢ ܒܥܝܬܘܢ. ܐܡܪܝܟܐ ܠܐ ܝܠܗ ܒܥܝܐ، ܠܐ ܒܥܝܐ ܥܒܕܐ 50 ܡܠܝܘܢ ܝܗܒܠܢ budget، ܠܐ ܒܥܝܐ recognize ܥܒܕܐ ܠܗ ܗܕܟܐ conference ܘܓܡܥܬܐ ܘܩܕ ܗܕܟܐ ܚܘܟܡܐ ܐܬܘܪܝܐ ܒܣܘܪܓܢܘܬܐ. ܘܝܘܪܘܦܢܝ̈ܐ ܙܐ ܗܕܟܐ، ܦܝܫܬܐ ܝܠܗ ܐܚܟܝ ܐܬܪܐ ܩܕ ܦܝܫܠܗ ܩܢܝܐ ܝܗܘܐ ܐܗܐ ܐܬܪܐ ܓܦܢ. ܠܐ ܦܬܐ ܫܩܠܬܐ ܐܝܬ ܠܗ، ܠܐ ܒܟܝܦ ܥܒܕܐ ܩܡ ܥܝܪܩ ܘܩܡ ܐܚܪ̈ܢܐ ܘܩܡ ܒܒܐ ܕܥܝܪܩ. ܗܠ ܠܐ ܝܕܥ ܠܗܘܢ، ܠܐ ܚܫܒܐ ܠܗܘܢ، ܕܐܟܝ ܗܠ ܐܕܝܐ ܠܐ ܝܠܗ ܒܚܫܒܐ. ܐܢܝ ܣܢܝܩܐ ܝܢܐ ܠܓܦܢ، ܓܦܢ ܠܐ ܝܠܗ ܣܢܝܩܬܐ ܐܠܗ. ܚܙܐ ܠܘܟܘܢ ܡܢ ܐܘܒܡܐ ܓܢܗ ܕܪܫ ܠܗ، ܫܢܙܘ ܐܒܝ ܠܐ ܣܙܓܪܗ ܥܠ ܕܐܢܐ tariff ܘܫܘܠܐ، ܐܡܪܗ ܠܐ، ܐܚܢܢ ܐܝܐ free trade ܕܝܢ ܚܕܟܡܐ ܡܚܫܘܫ ܝܠܗ. ܦܐ ܗܕܟܐ ܝܢܐ ܓܦܢܝ̈ܐ. ܘܐܢܝ ܝܕܥܝ ܩܕ ܐܡܪܝܟܝ̈ܐ ܕܘܓܠܐ ܝܢܐ ܩܬܗ، ܘܠܐ ܡܚܒܝ ܚܕ ܡܢܝܗܝ ܗܘܐ ܕܘܓܠܐ ܩܬܗ. ܐܝܢܐ ܐܢܐ ܠܝܣ ܝܠܕܐ ܩܬܗ ܠܐ ܝܘܚ ܕܘܓܠܐ، ܐܡܝܪܗ ܩܬܗ ܐܚܬ ܠܐ ܐܚܘܠܬܢ ܐܠܗ ܟܢܝܘܬܢ، ܠܐ ܝܘܚ ܥܡܐ ܡܣܟܢܐ، ܐܝܢܐ ܦܝܫܚ ܥܒܝܕܐ ܡܣܟܢܐ ܘܛܪܝ ܓܘ ܓܠܘܬܐ. ܘܐܝܬܠܢ ܚܕܟܡܐ ܐܬܘܪ̈ܝܐ ܩܕ ܩܢܝ ܚܕ ܠܚܡܐ ܣܘܡܩܢܐ، ܩܕ ܩܢܝ ܡܢ ܕܐܗܐ أحوال ܐܝܟܢܝܘܬܐ ܒܝܠܢ بالعراق ܝܠܗ ܐܗܐ ܕܘܪܫܐ ܠܐܪܥܐ، ܝܠܗ land right dispute، ܘܓܘ ܕܐܗܐ فدرالية، ܐܬܘܪ̈ܝܐ ܐܚܪ̈ܢܐ ܒܘܫ ܚܢܐ ܡܫܦܘܪ̈ܐ، ܡܣܘܩ ܠܗ ܥܝܪܩܝܘܬܐ ܘܡܣܘܩ ܠܗ وطنيܘܬܐ ܕعراق ܘܡܣܘܩ ܠܗ ܩܘܪܕܝܘܬܐ، ܩܕ ܡܘ ܫܩܠܝ ܠܗ ܗܘ ܦܪܬܘܚܐ، ܩܕ ܐܬܘܪ̈ܝܐ ܐܚܪ̈ܢܐ ܠܐ ܫܩܠ ܠܗ إقليم. ܒܟܠܝܐ ܝܢܐ ܓܘ ܦܬܐ ܕܨܒܘܬܐ. ܐܗܐ ܟܝܢܝܬܐ ܝܠܗ، ܓܘ ܟܠ ܚܕ ܥܡܐ ܐܝܬܢ ܐܢܫ̈ܐ ܙܒܘܢ ܒܪܘܚܐ. ܘܓܘ ܥܡܐ ܕܝܢ ܪܒܐ ܝܢܐ. ܐܝܬܢ ܐܬܘܪ̈ܝܐ ܩܕ ܗܡܢܝ ܒܐܬܘܪܝܘܬܐ ܘܒܥܝ ܦܠܚܝ ܩܐ ܐܬܘܪܝܘܬܐ، ܐܢܝ ܙܐ ܡܚܝܐ ܝܢܐ خنجر. ܐܢܝ ܙܐ ܡܚܝܐ ܝܢܐ خنجر. ܘܐܝܬܢ ܐܬܘܪ̈ܝܐ ܒܢܝ̈ ܐܘܡܬܝ، ܗܢܐ ܦܘܟܪܝܢ، ܥܒܝܕ ܠܗ ܓܢܝܗܝ ܩܕ ܓܡܝܥܐ ܝܢܐ ܓܘ United Nations، ܝܐ ܓܡܝܥܐ، ܝܐ ܐܝܬܠܗܘܢ ܚܕܟܡܐ ܡܢܝܗܝ، ܘܐܝܬ ܠܗܘܢ ܫܟܠܐ ܡܢ ܦܘܬܝܢ، ܡܢ President Putin، ܐܢܐ ܕܘܓܠܢ، ܐܢܐ photo ܝܢܐ، ܐܢܐ ܗܐ ܙܪܘܙܐ ܝܢܐ. ܒܢܝ̈ ܐܘܡܬܝ، ܐܢܐ ܩܐ ܕܐܗܐ forum ܐܚܪܢܐ ܕܐܝܬܢ ܐܕܝܐ ܒܫܩܠܐ ܓܘ ܪܘܣܝܐ ܦܝܫܢ ܟܝܕܐ ܒܚܘܟܡܐ ܕܪܘܣܝܐ. ܐܢܬܘܢ ܬܢܘܝܚ ܠتلفزيون ܒܚܙܝܬܘܢ ܠܗ، ܗܠܒܬ ܐܗܐ ܝܠܗ ܒܓܠܕܘܬܐ ܐܘܦ ܐܗܐ. ܐܝܢܐ ܠܝܬܢ ܐܢܫ̈ܐ ܐܚܪ̈ܢܐ ܕܓܪܝܫܐ ܝܢܐ ܫܟܠܐ، ܐܢܐ ܕܘܓܠܢ ܩܬܘܟ. ܫܪܘܝܬܘܢ. ܥܡܐ ܐܫܘܪܝܐ ܒܢܝ̈ ܐܘܡܬܝ، ܘܥܡܐ ܕܝܠܗ ܓܘ عراق، ܥܡܢ ܐܫܘܪܝܐ ܡܢ ܟܠܗ ܥܕܬ̈ܐ، ܒܚܙܝܐ ܝܬܘܢ ܥܕܬܐ ܟܠܕܝܬܐ ܝܢܐ، ܐܝܢܐ ܐܬܘܪ̈ܝܐ ܝܢܐ. ܐܚܬܘܟܘܢ ܠܐ ܗܡܢܝܬܘܢ ܠܕܐܢܐ ܥܠܢܘܟܘܢ ܩܕ ܥܒܕܝ ܠܘܟܘܢ ܟܠܕܝ̈ܐ، ܝܐ ܚܕܟܡܐ ܡܢܝܗܝ ܡܦܠܘܚܐ ܩܠܡܐ ܒܠܫܢܐ ܥܪܒܝܐ ܒܟܬܒܐ ܡܢ ܢܘܪܘܝ، ܡܢ ܕܘܟܢ̈ܐ ܐܚܪ̈ܢܐ. ܐܢܐ ܒܥܝ ܫܩܠܝ ܐܘܦ ܐܢܝ ܟܘܪ̈ܣܝܐ ܓܘ برلمان ܩܘܪܕܝܐ، ܫܚܬܢܣܬܢܝܐ ܟܣ ܒܓܕܕ. ܐܢܝ ܢܝܫܐ ܐܝܐ ܗܘܐ ܡܫܦܘܪܐ ܩܐ ܒܪܙܢܝ، ܐܝ ܒܪܙܢܝ ܚܝܬ ܘܐܢܬ ܝܘܬ ܒܒܐ، ܘܐܝ ܒܪܙܢܝ ܐܘ ܫܠܘܪܘܟ ܓܪܓ ܥܒܕܝ ܠܗ ܡܢ ܕܗܒܐ، ܐܝ ܒܪܙܢܝ ܐܢܝ ܨܘܠܘܟ ܢܫܩܚ ܠܗܘܢ، ܐܝ ܒܪܙܢܝ، ܐܢܝ ܕܟ ܒܫܢ̈ܐ ܕܟ ܒܝܢܐ ܒܟܬܒܐ ܐܚܪܢܐ. ܐܚܢܢ ܠܐ. ܐܚܢܢ ܩܐ ܒܪܙܢܝ ܐܡܪܚ ܫܟܪܐ، ܣܒܒ ܐܢܬ ܟܠܝܬ ܓܘ ܦܬܐ ܨܒܘܬܐ ܩܕ ܫܬܘ ܫܬܘܢ ܫܠܚܚ ܠܗ. ܐܚܢܢ ܐܝܟ ܐܬܘܪ̈ܝܐ ܐܗܐ ܒܬ ܥܒܕܚ ܓܘ ܕܘܢܝܐ. ܒܪ ܫܘܠܛܢܐ ܝܬܘ ܡܢ ܣܒܒ ܐܢܬ ܓܢܝܒܐ ܕܐܪܥܬܢ، ܘܐܢܬ ܟܠܝܬ ܓܘ ܦܬܐ ܨܒܘܬܢ، ܘܒܓܕܕ ܗܕܟܐ. ܘܠܝܬ ܠܢ ܙܕܘܥܬܐ ܡܢܘܟܘܢ. ܡܘ ܐܝܬܠܢ ܬܠܩܚ. ܐܢܐ ܐܚܪܢܐ ܒܥܝ ܚܫܝܒܬܘܢ ܠܐ ܦܠܛܝ ܐܬܘܪ̈ܝܐ ܗܡܙܡܝ ܒܐܬܘܪܝܬܐ، ܗܕܟܐ ܠܐ ܝܠܗ. ܐܝܬܐ ܟܠ ܕܡܚܒ ܐܬܐ ܒܫܝܢܐ، ܟܠ ܕܡܚܒ ܠܐ ܐܬܐ، ܠܐ ܐܬܐ. ܐܝܢܐ ܐܝܬܢ ܒܘܩܪܘܟܘܢ email ܥܒܪܘܢ ܡܢ ܐܠܦܐ ܐܣܦܪ ܓܘ ܕܐܢܐ ܬܪܝ ܫܒ̈ܬܐ ܐܚܪ̈ܝܐ. ܒܩܘܪܐ ܕܚܕܟܡܐ ܒܘܩܪܐ ܐܡܪܐ، ܐܢܐ ܥܠܢ̈ܐ ܒܘܩܪܝܬܘܢ ܡܢܝܗܝ، ܐܢ ܡܢܝܗܝ ܒܥܝ ܗܕܟܐ ܫܘܠܛܢܐ، ܐܢ ܡܢܝܗܝ ܠܐ ܒܥܝ، ܝܥܢܝ ܥܠܢ̈ܐ ܕܥܕܬܬܢ، ܚܕܟܡܐ ܥܕܬܬܢ. ܒܢܝ̈ ܐܘܡܬܝ، ܚܕܟܡܐ ܡܢ ܕܐܢܐ ܐܦܣܩܘܦ̈ܐ، ܚܕܟܡܐ ܡܢ ܕܐܢܐ ܡܝܛܪܦܘܠܝܛܐ، ܐܝܬܠܢ ܚܕܟܡܐ ܡܢ ܕܐܢܐ ܟܪܕܝܢܠ̈ܐ ܝܢܐ، ܐܢܝ ܠܐ ܝܢܐ ܩܐ ܨܒܘܬܐ ܦܘܠܚܢܐ، ܐܢܝ ܠܐ ܒܥܝ. ܐܝܬܐ ܡܘ ܣܒܒ ܐܢܝ ܠܐ ܒܥܝ ܠܗܘܢ ܐܬܘܪ ܠܐ ܓܪܓ ܩܝܡܐ. ܡܫܝܚܐ ܗܘܐ ܠܐܟܐ ܝܥܢܝ ܡܚܪܡ ܗܘܐ ܠܘܟ. ܒܢܝ̈ ܐܘܡܬܝ، ܝܥܢܝ ܠܚܕܟܡܐ ܕܘܟܢ̈ܐ ܐܢܐ ܡܢ ܥܕܢܐ ܕܡܪܝ ܛܝܡܬܝܘܣ ܕܗܢܕܘܣܬܢ، ܕܘܙ ܝܗܘܐ ܕܪܝ ܗܘܐ ܚܘܪܡܐ ܠܚܕܟܡܐ ܓܒܢ̈ܐ ܩܕ ܦܠܝܛܐ ܠܢ ܒܝܬ ܐܬܘܪ̈ܝܐ. ܕܪܝ ܗܘܐ ܚܘܪܡܐ ܙܐ ܓܘ ܒܬܘ̈ܬܐ. ܥܒܝܕܐ ܝܢܐ ܓܘܢܚܐ. ܒܫܢ̈ܐ ܐܚܪ̈ܝܐ ܓܘ ܗܟܪܝ، ܩܡ ܩܪܒܐ ܬܒܝܠܝܐ ܩܕܡܝܐ ܒܢܝ̈ ܐܘܡܬܝ، intercept ܟܘܕܝ ܗܘܐ ܠܗܘܢ ܩܘܪܕܝܐ، ܐܘܦ ܙܐ ܐܢܐ communication ܥܕܬܐ ܕܝܢ ܫܠܦ ܗܘܐ ܠܗ، ܗܘܝ ܗܘܐ ܠܗ north south. South ܝܗܘܐ ܕܫܬܐ ܕܢܝܢܘܐ ܘܐܢܐ ܕܘܟܢ̈ܐ ܕܐܠܩܘܫ ܘܡܠܩܘܫ ܘܫܘܠܐ، ܘnorth ܝܗܘܐ ܗܟܪܝ ܘܩܘܟܢܣ. ܐܝܢܐ ܩܘܪܕܝܐ intercept ܟܘܕܝ ܗܘܐ ܠܗ ܐܝܐ north south، ܩܕܚ ܗܘܐ ܠܗܘܢ ܐܢܐ ܒܠܒܠܐ، ܐܢ ܫܘܠܐ ܩܕܚ missionary ܡܘܢܬܝ ܠܗܘܢ missionary، ܗܝܘܪܐ ܩܐ ܩܘܪܕܝܐ، ܩܕ ܟܠܝ ܓܘ ܦܬܢ. ܠܐ ܡܨܝ ܠܗܘܢ ܒܗܟܪܝ convert ܥܒܕܝ ܠܗ، ܐܝܢܐ ܡܨܝ ܠܗܘܢ ܒܓܪܒܝܐ، ܡܨܝ ܠܗܘܢ ܒܓܪܒܝܐ ܕܥܝܪܩ، ܩܕ ܗܘܐ ܠܗ ܬܝܡܢܐ ܕܗܟܪܝ. ܬܡܐ ܥܒܪܘܢ missionary ܘܩܘܪܕܝܐ ܬܡܐ ܒܝܕܥܝܐ ܐܢܐ ܝܗܘܐ ܪܥܝܬܐ، ܙܠܡ ܠܗܘܢ ܐܠܝܗܝ، ܐܝܢܐ ܓܘ ܗܟܪܝ ܠܐ ܡܨܝ ܠܗܘܢ ܣܒܒ ܝܗܘܐ ܟܘܟܒܢܐ، ܝܗܘܐ ܕܓܢܗ، self rule ܐܝܬ ܗܘܐ ܠܗܘܢ. ܕܓܢܗ ܝܗܘܐ، ܕܓܢܗ ܝܗܘܐ. ܠܐ ܬܘܪܟܝܐ ܡܚܝ ܗܘܐ ܐܠܗ، حتى ܩܘܫܘܢ ܠܐ ܝܗܒܝ ܩܐ ܬܘܪܟܝܐ. ܝܥܢܝ ܣܪܒܙ ܠܐ ܝܗܒܝ ܗܘܐ. ܘܐܝܬ ܗܘܐ ܚܕܟܡܐ ܡܢ ܕܐܢܝ ܫܒܛܝ ܥܫܝܪܬ ܐܝܬ ܗܘܐ ܠܗܘܢ، ܚܕ ܥܫܝܪܬ ܦܪܝܫܬܐ ܐܝܬ ܗܘܐ ܠܗ 10 ܓܢܗ ܒܣܡܘܪܡܐ، ܝܥܢܝ commanders. ܐܢܝ ܐܙܠܝ ܗܘܘ ܡܩܛܠܝ ܓܢܗ، ܝܥܢܝ ܝܗܘܐ ܚܕ ܕܐܢܝ فدائيين. ܐܓܐ ܦܛܪܘܣ ܥܓܘܒܐ ܝܠܗ ܓܕ encounter ܥܒܕܐ ܝܠܗ ܓܘ ܣܠܡܣ، ܓܗܐ ܩܕܡܝܬܐ ܕܣܩܠ ܡܢ ܐܘܪܡܝ ܬܦܩ ܒܣܘܪܡܐ ܚܢܡ ܘܡܪܝ ܒܢܝܡܝܢ. ܒܚܙܝܐ ܝܠܗ ܐܝܢܐ ܩܘܪܒܐ ܕ200 300 ܪܟܒܐ ܠܒܝܫܐ ܝܢܐ ܚܪܚܨܐ ܟܘܡܐ، ܘܐܗܐ ܕܪܝܫܐ ܟܘܡܬܐ، ܘܐܠܣܝܣܘܬ̈ܐ ܒܣܦܪܐ ܬܡܐ ܓܘ ܕܗܝ ܩܪܬܐ، ܘܒܝܕܥܝܐ ܝܠܗ ܐܬܘܪ̈ܝܐ ܝܢܐ ܕܗܟܪܝ ܝܢܐ، ܐܝܢܐ ܠܐ ܝܠܗ ܒܝܕܥܝܐ ܩܕ ܐܢܝ ܝܗܘܐ 10 ܓܢܗ ܒܣܡܘܪܡܐ ܗܕܟܐ ܠܒܝܫܬܐ ܠܒܝܫܐ. ܗܝܓܗ ܒܐܬܝܐ ܝܠܗ ܥܒܕܐ ܓܢܗ ܩܕ ܐܢܐ ܝܘܢ ܗܕܟܐ ܘܓܪܓ ܡܝܩܪܝ ܠܗ، ܡܚܝ ܠܗ ܫܠܡܐ. ܚܕ ܡܢ ܕܐܢܝ ܐܬܘܪ̈ܝܐ ܕܐܠܣܘܣܘ ܗܘܐ، ܩܘܪܒܢ ܠܗ ܢܝܚܐ ܢܝܚܐ ܒܐܓܐ ܦܛܪܘܣ، ܐܡܝܪܗ ܐܢܬ ܡܢܝ ܝܘܬ؟ ܐܡܝܪܗ ܐܢܐ ܝܘܢ ܦܛܪܘܣ ܘܗܕܟܐ ܘܐܢܐ ܝܘܢ commander ܠܡܕܐ ܡܘ ܡܘܕܝ. ܘܐܢܐ ܠܐ ܝܕܥܝ ܗܘܐ ܠܗ ܣܒܒ ܐܢܐ ܠܐ ܝܘܢ ܫܡܝܥܐ ܒܣܗ. ܗܘ ܝܠܐ ܕܝܗܘܐ ܠܚܨܐ ܣܘܝܣܐ ܩܘܪܒܢ ܠܗ ܒܙܘܕܐ ܒܙܘܕܐ ܒܐܓܐ ܦܛܪܘܣ، ܡܚܐ ܠܗ ܚܕ ܪܦܣܐ ܓܘ صدر ܕܐܓܐ ܦܛܪܘܣ ܘܛܪܦ ܠܗ ܓܘ ܛܝܢܐ ܠܐܪܥܐ ܘܨܠܐ ܠܗ ܠܓܢܗ ܡܚܝܘܗ. ܩܕ ܐܡܪܐ ܐܢܬ ܩܘܫܕܪܘܟ، ܗܘܡܙܡ ܠܘܟ ܐܠܢ، ܣܒܒ ܐܚܢܢ ܝܘܚ ܥܣܟܪ ܕܡܪܝ ܫܡܥܘܢ. ܩܕ ܠܘܟ ܒܐܝܩܪܢ. ܗܠ ܦܠܛܐ ܗܘܐ ܣܪܡܐ ܚܢܘܡ، ܠܐ، ܫܒܘܩ، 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 ܐܠܘܓܐ ܠܐ ܡܚܝ ܩܐ ܕܐܗܐ، ܐܗܐ ܝܠܗ ܦܛܪܘܣ، ܦܛܪܘܣ ܠܐ ܡܚܝ ܠܗ. ܡܐ ܐܚ ܠܐ ܡܝܟܝܬܚ ܦܛܪܘܣ ܡܢܝ ܝܠܗ. ܣܒܒ ܠܐ ܝܕܥܝ ܗܘܐ ܠܗ. ܠܐ ܝܗܘܐ involved ܓܘ ܚܝܘܬܐ ܕܥܡܐ ܐܫܘܪܝܐ ܓܘ ܫܢ̈ܐ ܩܕ ܐܝܟ ܕܝܗܘܐ ܡܪܝ ܒܢܝܡܝܢ، ܐܝܟ ܕܝܗܘܐ ܡܠܝܟ̈ܐ ܐܚܪ̈ܢܐ ܕܝܗܘܐ ܦܝܫܐ ܓܘ ܗܟܪܝ. ܠܐ ܝܕܥܝ ܗܘܐ ܠܗ ܪܒܐ. ܚܪܬܐ ܥܒܪܗ ܓܘ ܚܝܘܬܐ ܕܥܡܐ ܐܫܘܪܝܐ، ܚܪܬܐ ܫܘܪܐ ܠܗ ܩܠܒܐ ܗܕܟܐ ܘܠܐܟܐ، ܘܚܕܟܡܐ ܡܢܕܝܢ̈ܐ ܨܦܝܝ ܥܒܝܕܐ ܝܠܗ، ܚܕܟܡܐ ܡܢܕܝܢ̈ܐ ܚܪܒܐ ܥܒܝܕܐ ܝܠܗ. ܐܝܢܐ leadership ܝܗܘܐ ܒܐܝܕܐ ܕܒܝܬܐ ܫܡܥܘܢܝܐ. ܦܐܢܐ ܦܠܫ̈ܐ ܟܠܝܗܝ ܝܗܘܐ ܦܠܫ̈ܐ ܕܥܣܟܪ ܕܡܪܝ ܫܡܥܘܢ ܝܗܘܐ. ܐܦܢ guerrilla war ܝܗܘܐ، ܐܝܢܐ ܝܗܘܐ ܙܝܪܢܓܐ. ܐܝܟܐ ܝܗܘܐ ܒܪܚܩܝܐ، ܐܡܐ ܩܘܪܕܝܐ ܐܬܝ ܩܕܡܝܐ ܟܐ ܡܨܠܝ ܗܘܐ ܡܚܝ ܗܘܐ ܠܗܘܢ. ܦܒܢܝ̈ ܐܘܡܬܝ ܐܗܐ، ܓܘ ܒܕܐܝܐ ܝܠܗ ܒܢܝ̈ ܐܘܡܬܝ ܐܕܝܐ ܐܢܝ ܟܠܗ ܥܒܝܪ ܠܗ ܬܫܥܝܬܐ ܥܒܝܪܬܐ ܝܠܗ، ܚܝܢܬܘܬܐ ܗܘܝܬܐ ܝܠܗ ܥܡܐ ܐܫܘܪܝܐ، ܠܐ ܝܬܘܢ ܒܝܕܥܝܐ ܡܘ ܐܬܝܬܐ ܝܠܗ ܒܪܫ ܥܡܐ ܐܫܘܪܝܐ، ܐܢ ܝܕܥܝܬܘܢ ܗܘܐ ܠܐ ܥܒܕܝܬܘܢ ܗܘܐ ܐܢܐ ܚܠܛ̈ܐ. ܐܕܝܐ ܚܕ ܐܬܪܐ ܪܒܐ ܚܝܠܢܐ ܦܝܫܐ ܝܠܗ ܩܢܝܐ. ܩܐ ܛܘܦܣܐ، ܩܡܘ ܐܚܢܢ ܠܐ ܡܨܚ ܩܢܚ ܗܘܐ ܠܗ ܚܕ ܐܬܪܐ ܙܥܘܪܐ ܩܐ ܛܘܦܣܐ ܐܝܟ ܐܪܡܝܢܝܐ، ܐܝܟ ܓܘܪܓܝܐ، ܐܝܟ ܩܐ ܛܘܦܣܐ ܐܝܟ ܙܡܒܝܐ. ܐܢܐ ܐܬܪ̈ܘܬܐ ܙܥܘܪ̈ܐ ܣܒܒ ܓܢܝܗܝ ܝܕܥܝ ܐܢ ܪܫ ܥܡܐ ܕܐܢ ܐܬܪ̈ܐ ܠܐ ܡܨܝ ܥܒܕܝ ܚܕ ܡܢܕܝ ܩܐ ܥܡܐ ܐܫܘܪܝܐ. ܡܘ ܐܝܬܠܗܘܢ، ܡܘܕܝ ܚܝܠܐ ܐܝܬܠܗܘܢ ܓܘ ܕܘܢܝܐ، ܡܘܕܝ ܛܠܬܐ ܐܝܬܠܗܘܢ، ܡܘܕܝ ܐܩܢܘܡܝܐ ܐܝܬܠܗܘܢ. ܐܝܢܐ ܚܕ ܐܬܪܐ ܐܝܟ ܐܡܪܝܟܐ، ܚܕ ܐܬܪܐ ܐܝܟ ܪܘܣܝܐ، ܚܕ ܐܬܪܐ ܦܪܝܫܐܝܬ ܐܝܟ Japan، ܝܐ China، ܐܢܐ ܐܬܪ̈ܘܬܐ ܓܘܪ̈ܐ ܝܢܐ، ܝܐ ܗܢܕܘܣܬܢ. ܐܢܝ ܥܒܕܝ صنع القرار، ܐܢܝ ܐܝܬܠܗܘܢ ܫܘܦܐ ܦܪܝܫܐ، ܒܢܝ̈ ܐܘܡܬܝ. ܐܚܢܢ ܩܢܝܐ ܠܢ ܐܗܐ ܕܝܠܗ ܓܘ ܐܣܝܐ، ܐܬܪ̈ܘܬܐ ܕܐܣܝܐ ܙܐ ܡܢܗ ܝܠܗ. ܘChina ܝܠܗ ܓܘ BRICS، ܘܒܪܙܝܠ ܘܐܢܝ ܐܚܪ̈ܢܐ، India، ܪܘܣܝܐ، ܐܢܝ ܠܓܒܢ ܝܢܐ. ܘܐܡܪܝܟܝ̈ܐ ܠܐ ܝܢܐ ܕܪܩܘܒܠ ܨܒܘܬܢ، ܐܚܟܝ ܐܡܪܝܟܝ̈ܐ ܬܡܒܠܘܬܐ ܡܘܦܠܚ ܠܗܘܢ. ܘܐܝܬ ܗܘܐ ܡܢ ܕܐܢܝ ܬܟܠܝܐ ܕܪܩܘܒܠ ܨܒܘܬܢ، ܘܥܠܕܝ ܠܗܘܢ ܩܐ ܕܐܢܝ allies، ܡܘܨܠܝ ܠܗܘܢ ܬܡܐ، ܘܨܒܘܬܐ ܕܝܢ ܠܐ ܦܠܛ ܠܗ. ܣܒܒ ܡܘ ܐܢܝ ܕܦܠܚ ܠܗܘܢ ܥܡܝܗܝ ܬܡܐ ܡܢ ܒܪܝܡܪ ܘܩܕܡ ܒܪܝܡܪ ܡܢ ܕܐܗܐ ܓܪܢܪ، ܝܗܘܐ ܓܢܗ ܕܪܩܘܒܠ ܨܒܘܬܐ ܩܕܝܫܬܐ ܐܫܘܪܝܬܐ ܙܘܒܢܐ ܗܘܐ ܩܐ Britain. Britain ܩܢܝܬܐ ܝܗܘܐ ܓܘ ܠܢܕܢ، ܩܕ ܗܕܟܐ ܐܝܡܢ ܝܠܗ ܨܒܘܬܐ ܩܕܝܫܬܐ ܐܫܘܪܝܬܐ ܡܢ ܒܬܪ 200 ܫܢ̈ܐ ܩܐ ܛܘܦܣܐ ܚܕ ܝܘܡܐ ܒܗܡ ܬܚܡܢܝ ܒܣܗ. ܐܝܬ ܩܡܘ ܐܚܢܢ ܣܦܪܚ. ܐܢܓܠܣܢܝܐ ܡܐ ܝܠܗ ܕܥܒܪ ܒܩܘܠ Japan، ܗܡܙܡ ܓܒܐ ܕܥܡܐ ܐܫܘܪܝܐ، ܒܡܘܕܝ ܗܩܘܬܐ Britain ܗܘܡܙܡܬܐ ܝܠܗ ܒܓܒܐ ܕܝܘܟ؟ ܗܝܟ ܗܩܘܬܐ ܠܝܬ ܠܗ. ܐܚܟܝ ܠܐ ܝܠܗ ܒܝܘܟܘܢ ܚܕ ܚܘܟܡܐ، ܠܐ ܝܠܗ ܒܝܘܟܘܢ ܚܕ، ܨܠܝܬܘܢ ܙܕܝܬܘܢ ܚܪܬܐ ܐܘܦ ܥܕܬܘܟܘܢ ܒܬܪ ܡܪܝ ܐܝܫܝ ܫܡܥܘܢ ܦܠܛ ܗܘܐ ܠܗ ܐܚܪܢܐ ܠܐ ܡܨܝܐ ܦܠܚ ܗܘܐ ܨܦܝܝ. ܗܠ ܐܕܝܐ ܥܕܬܐ ܕܝܢ ܠܐ ܡܨܝܐ ܦܠܚ ܗܘܐ ܨܦܝܝ. ܗܠ ܓܘ ܒܓܕܕ ܙܐ ܠܐ ܫܡܥܝ ܠܗ. ܥܕܬܐ ܕܝܢ ܐܢ ܗܕ ܡܕܢܚܐ ܕܐܬܘܪ̈ܝܐ ܐܢ ܗܡܙܡܐ ܓܘ ܒܓܕܕ ܫܪܪܐ ܒܗܡܙܡܐ ܠܗ. ܠܐܬܘܪܝܘܬܐ، ܫܡܐ ܐܫܘܪܝܐ، ܐܩܠܝܡܐ ܐܫܘܪܝܐ ܒܬܢܝܐ ܠܗ. حتى ܐܬܘܪ ܒܛܠܒܐ ܥܕܬܐ ܕܡܕܢܚܐ ܐܬܘܪܝܐ، ܐܝܢܐ ܠܐ ܡܫܡܥܝ ܠܗ. ܡܓܪ ܗܘܝ ܠܢ ܚܕ ܚܨܐ ܚܕ ܚܝܠܐ، ܩܕ ܐܗܐ ܝܠܗ ܐܬܪ ܓܦܢ ܐܕܝܐ ܚܪܬܐ ܡܫܡܥܝ. ܚܪܬܐ ܡܫܡܥܝ ܩܘܠ ܓܦܢ ܐܡܪܐ ܫܒܘܩ ܠܗ ܩܡܟܝ ܒܐܬܝܐ ܝܠܗ ܩܐ ܥܝܪܩ. ܓܢܗ ܒܝܗܒܐ ܝܠܗ ܩܡܟܝ. ܠܐ ܚܫܒܐ ܐܝܬ ܠܗ security، ܐܝܬ ܠܗ ܥܣܟܪ. ܐܢܐ ܐܡܪܐ is nothing. ܐܢ ܫܩܝܠܐ ܝܢܐ ܐܬܪܐ ܕܝܘܟܘܢ ܘܬܝܒܐ ܝܢܐ ܠܐܬܪܐ ܕܝܘܟܘܢ، ܠܐ ܒܥܝ ܝܗܒܝ ܠܘܟܘܢ ܐܩܠܝܡܐ ܓܘ ܦܕܪܠܝܐ، ܝܥܢܝ ܐܗܐ ܝܠܗ betrayal. ܐܗܐ ܝܠܗ ܚܝܢܬܘܬܐ ܠܙܕܩܐ ܘܨܒܘܬܐ ܩܕܝܫܬܐ ܕܚܕ ܥܡܐ ܩܕܝܫܐ، ܚܕ ܥܡܐ ܡܗܘܡܢܐ، ܚܕ ܥܡܐ ܕܝܗܒܠ ܡܕܝܢܝܘܬܐ ܩܐ ܬܒܝܠ ܩܐ ܕܘܢܝܐ. ܐܚܢܢ ܝܦܢܝ̈ܐ ܝܘܚ ܫܟܘܪ ܥܡܐ ܐܫܘܪܝܐ ܩܕ ܝܗܒܠ ܗܕܟܐ ܡܕܝܢܝܘܬܐ، ܝܗܒܠ ܡܪܕܘܬܐ ܩܐ ܡܕܝܢܝܘܬܐ، ܝܗܒܠ ܪܒܐ ܡܩܪܒܐ ܠܗ ܩܐ ܡܕܝܢܝܘܬܐ ܩܐ civilization. ܘܐܝܢܐ ܥܝܪܩ ܠܐ ܝܠܗ ܒܝܕܥܝܐ ܩܕܪ ܕܐܡܪܝ ܣܒܒ ܐܢܝ ܫܩܠܢ̈ܐ ܕܐܪܘܟܘܢ ܝܢܐ. ܠܐ ܝܢܐ ܡܨܝܐ ܬܚܡܢܝ ܩܕ ܡܨܝ ܡܢܘܟܘܢ ܣܙܓܪܝ، ܝܗܒܝ ܠܘܟܘܢ ܚܕ ܕܘܟܬܐ ܓܘ ܕܐܗܐ ܥܝܪܩ، ܓܘ ܕܐܗܐ ܘܠܐ ܦܝܫܐ ܚܘܙܕܟܬܐ ܐܗܐ integrity، ܐܝܐ boundaries ܕܥܝܪܩ ܠܐ ܦܝܫܝ ܚܘܙܕܟܐ، ܘ geographical integrity ܕܥܝܪܩ ܦܝܫܐ intact، ܦܝܫܐ ܒܫܘܦܗ، ܐܝܢܐ ܟܠܗ ܗܘܝ ܠܗܘܢ ܐܩܠܝܡܐ ܕܓܢܗ. ܐܗܐ ܠܐ ܝܠܗ ܥܓܒܢܐ ܐܡܪܐ ܩܡܘ ܠܐ ܓܪܓ ܗܘܝ ܠܘܟܘܢ ܚܕ ܕܘܟܐ ܕܓܢܘܟܘܢ. ܥܪ̈ܒܝܐ ܐܝܬ ܠܗܘܢ ܪܒܐ ܕܘܟܢ̈ܐ ܕܓܢܗ، ܡܕܝܢܬ̈ܐ ܕܓܢܗ، ܙܥܘܪ̈ܐ ܓܘܪ̈ܐ. ܐܕܠܝܬܢ ܐܬܘܪ̈ܝܐ ܬܡܐ. ܩܘܪܕܝܐ ܗܕܟܐ. ܩܡܘ ܐܬܘܪ̈ܝܐ ܠܐ ܗܘܝ ܠܗܘܢ ܚܕ ܕܘܟܬܐ ܩܕ ܐܦܢ ܕܚܝܝ ܓܘ ܟܠ ܕܘܟܢ̈ܐ ܕܥܝܪܩ، ܐܝܢܐ ܡܨܝ ܚܕ ܕܘܟܬܐ ܕܗܘܝ ܠܗܘܢ ܐܡܪܝ ܐܝܐ ܕܓܢܗ ܝܠܗ. حتى ܐܡܪܐ ܓܘ ܒܓܕܕ ܚܕ ܝܘܡܐ ܗܘܝ ܠܘܟܘܢ، ܒܠܟܐ ܓܘ ܕܥܒܪ ܗܘܝܘܟܘܢ ܝܠܗ، ܐܝܟ ܕܘܪܐ ܘܕܘܟܢ̈ܐ ܐܚܪ̈ܢܐ. ܐܝܬܢ ܝܛܠܐ ܡܢܕܝ، ܕܘܪܐ ܚܕ ܥܕܢܬܐ ܝܗܘܐ ܒܘܫ ܬܡܝܙ ܕܘܟܐ ܕܦܠܛܐ ܓܘ ܟܠܗ ܒܓܕܕ. ܐܝܢܐ ܐܬܘܪ̈ܝܐ ܣܗܡܐ ܙܘܕܐ ܚܝܐ ܬܡܐ. ܩܡܘ ܠܐ ܗܘܝ ܠܢ ܓܘ ܟܠܗ ܥܝܪܩ، ܓܘ nationally، ܚܕ ܕܘܟܐ، ܚܕ ܐܩܠܝܡܐ. ܐܦܢ ܥܪ̈ܒܝܐ ܚܝܝ ܟܣܠܢ، ܩܘܪܕܝܐ ܚܝܝ ܟܣܠܢ، ܬܘܪܟܡܢܝܐ ܚܝܝ، ܒܫܝܢܐ ܚܝܝ ܟܣܠܢ. ܐܝܢܐ parliament، judiciary، security ܘ executive، ܐܢܐ ܗܘܝ ܐܬܘܪ̈ܝܐ. ܐܝܟ ܕܝܠܗ ܐܘܐ ܓܘ ܐܩܠܝܡܐ ܕܫܚܬܢܣܬܢ، ܩܘܪܕܣܬܢ، ܩܘܪܕܝܐ ܗܟܘܡܐ ܝܢܐ. ܘܚܙܝ ܐܢܐ ܓܢܢ ܟܡܐ ܒܩܛܠܐ ܝܢܐ ܐܢܫ̈ܐ ܐܬܘܪ̈ܝܐ ܓܢܢ ܒܫܡܐ ܡܫܝܚܝܐ ܥܒܝܪܐ ܝܢܐ ܓܘ ܕܐܢܐ ܓܒܝܬ̈ܐ ܕܕܘܓܠܐ. ܐܢܐ ܡܘ ܒܩܢܝܬܘܢ ܓܘ ܕܐܢܐ ܓܒܝܬ̈ܐ؟ ܒܢܘܡܬܝ ܓܪܓ ܫܚܠܦ ܠܗ ܘܝܦܢܝܐ ܐܡܪܐ ܠܐ ܫܡܛܐ ܪܘܚܘܟܘܢ ܣܒܒ ܐܕܝܐ ܐܝܬ ܠܘܟܘܢ ܒܨܘܪܐ ܡܢ ܡܠܝܘܢ ܓܘ ܥܝܪܩ، ܗܩܘܬܘܟܘܢ ܡܝܬܐ ܝܠܗ. ܠܐ، ܗܘܝܬܘܢ ܟܠܘܟܘܢ ܙܐ ܦܠܝܛܐ ܡܢ ܥܝܪܩ، ܗܩܘܬܘܟܘܢ ܡܨܝܬܘܢ ܕܪܫܝܬܘܢ ܠܗ. ܣܒܒ ܠܐ ܝܬܘܢ ܓܘܝܓܐ ܕܘܙ. ܘܥܝܪܩ ܙܒܝܢܬܐ ܝܠܗ ܐܢܫܘܟܘܢ. ܡܨܝܬܐ ܝܠܗ ܟܠ ܥܕܢܐ ܙܒܢܐ. ܐܝܬ ܠܗ ܐܢܫ̈ܐ ܩܕ ܝܢܐ جاسوس ܕܥܝܪܩ ܓܘ ܥܡܐ ܐܫܘܪܝܐ، ܓܘ Assyrian nation. ܡܢ ܥܕܬܐ ܟܠܕܝܬܐ ܝܢܐ، ܡܢ ܥܕܬܐ ܣܘܪܝܢܝܬܐ ܝܢܐ، ܡܢ ܥܕܬܐ ܐܬܘܪܝܬܐ، ܒܠܟܐ ܡܢ ܥܕܬܐ ܕܓܢܘܟܘܢ ܝܠܗ، ܐܝܢܐ ܐܝܬܢ جاسوس ܩܐ ܥܝܪܩ ܘܩܐ ܩܘܪܕܝܐ. ܒܠܟܐ ܡܢ ܟܗܢ̈ܐ ܐܝܬܢ ܩܬܝܗܝ ܦܘܠܚܢܐ ܝܢܐ، ܒܠܟܐ ܡܢ ܕܐܢܐ ܫܘܬܐܣ̈ܐ ܕܝܢܐ ܚܘܬ ܕܒܪܢܘܬܐ، ܐܝܢܐ ܠܐ ܝܠܗ ܠܙܡ ܪܘܚܘܟܘܢ ܫܡܛܐ، ܐܝܟ Assyrians ܐܝܬ ܠܘܟܘܢ ܗܩܘܬܐ، ܣܒܒ case ܕܝܘܟܘܢ ܝܗܘܐ ܓܘ League of Nations، ܘܝܗܘܐ ܓܘ ܬܒܝܠ ܡܩܪܘܒܬܐ ܗܡܫܐ، ܘܗܘܝܐ ܝܬܘܢ allies، ܘܦܠܝܫܐ ܝܬܘܢ ܦܠܫܐ ܩܪܝܒܐ ܬܒܝܠ، ܐܦܢ ܚܠܛܐ ܓܒܐ ܓܢܝܬܘܢ، ܐܝܢܐ ܝܗܒܐ ܝܬܘܢ ܕܒܚ̈ܐ، ܡܠܬܘܟܘܢ ܦܝܫܬܐ ܝܠܗ ܦܘܢܝܬܐ، ܐܝܢܐ ܨܒܘܬܘܟܘܢ ܦܝܫܬܐ ܝܠܗ ܩܛܠܬܐ. ܐܬܘܪ ܥܠ ܣܘܪܬ ܥܠܡܐ ܬܒܝܠܝܐ ܘܓܘܓܪܦܝܐ ܦܝܫܐ ܝܠܗ ܩܛܠܬܐ. ܦܝܫܐ ܝܬܘܢ ܚܕ ܠܫܢܐ، ܚܕ ܥܡܐ ܫܪܫܝܐ، ܐܝܢܐ ܓܘ ܟܠܗ ܬܒܝܠ ܓܘܪܐ ܡܓܒܘܪܐ، ܡܦܫܘܪܐ ܓܢܘܟܘܢ، ܝܠܗ ܓܢܝܐ ܕܓܢܘܟܘܢ. ܓܪܓ ܐܬܝܬܘܢ ܥܒܕܝܬܘܢ ܐܗܐ ܫܘܠܛܢܐ ܒܓܠܘܬܐ ܒܣܢܕܠ ܓܦܢ ܘܚܪܬܐ ܐܬܪ̈ܘܬܐ ܐܚܪ̈ܢܐ، ܘܐܚܬܘܟܘܢ ܥܒܪܐ ܝܬܘܢ ܓܘ ܟܠܦܬ ܬܒܝܠ ܐܝܬܐ ܡܢܕܪܫ، ܐܝܟ ܚܕ ܥܡܐ ܕܚܕ ܐܬܪܐ ܓܪܓ recognize ܥܒܕ ܠܘܟܘܢ ܩܕܡܬܐ، ܐܚܢܢ ܝܘܚ ܝܦܢܝ̈ܐ. ܥܒܕܚ ܠܗ recognize، ܐܝܓܗ ܐܬܪ̈ܘܬܐ ܐܚܪ̈ܢܐ follow ܥܒܕܝ ܐܝܟܐ ܡܛܘ ܡܐ ܫܦܝܪ. auiif@hotmail.com، ashursat@hotmail.com. ܐܢܐ ܟܬܘܒ، ܠܐ ܙܕܝܡܘܢ. ܚܒܪ̈ܘܬܢ ܕܝܢܐ ܡܢ New Zealand، ܐܚܘܢܢ ܬܡܐ ܕܟܬܒ ܩܬܢ، ܐܚܘܢܝ ܠܐ ܙܕܥܬ. ܐܢܬ ܬܘܬ ܥܡܢ ܓܘ ܛܘܟܝܘ ܘܗܕܘܪ ܓܢܘܟ. ܐܚܪ̈ܢܐ ܩܕ ܒܪܚܨܐ ܥܒܕܐ ܝܢܐ ܡܢܕܝܢ̈ܐ، ܒܝܕܩ ܒܪܚܨܐ ܡܬܘܝܐ ܝܢܐ ܚܠܛܐ، ܐܢܐ ܠܝܬ ܠܢ ܫܘܠܐ ܡܢܗ، ܠܐ ܝܢܐ ܗܕܡܢ. ܠܐ ܝܢܐ ܓܘ AUIF ܘܠܐ ܝܢܐ ܓܘ Save Assyria Front. ܘܐܝܬܢ ܐܚܪ̈ܢܐ ܩܕ ܒܚܫܒܐ ܝܢܐ ܩܕ ܩܐ ܛܘܦܣܐ ܬܙܐ ܓܪܓ ܕܥܪܚ ܡܢ ܐܠܦ، ܗܠ ܬܪܥܐ ܩܕ ܬܙܐ ܦܠܝܛܐ ܝܠܗ، ܦܬܝܚ ܠܗ ܐܗܐ ܬܪܥܐ ܓܘܪܐ ܩܬܢ، ܠܐ ܥܒܪܚ ܓܘ ܕܗܘ ܬܪܥܐ، ܕܥܪܚ، ܐܘܦ ܐܚܢܢ ܦܬܠܚ ܓܘ ܚܠܩܬܐ، ܓܘ ܚܕ circle، ܚܠܛܐ ܝܠܗ. ܢܝܫܐ ܕܝܢ ܐܗܐ ܝܗܘܐ ܕܩܢܚ ܐܬܪ̈ܘܬܐ، ܩܢܝ ܠܢ. ܘܗܘ ܐܬܪܐ ܚܝܠܢܐ ܝܠܗ ܒܩܢܐ ܪܒܐ ܐܬܪ̈ܘܬܐ. ܡܨܐ. ܛܒ ܐܡܬܝ ܬܚܡܢܘܢ. ܓܘ ܥܝܪܩ، ܐܢܐ ܕܡܬܘܝܐ ܝܬܘܢ ܠܟܘܪܣܝܐ ܬܡܐ، ܩܐ ܡܢܝ ܝܢܐ؟ ܩܐ ܥܝܪܩ، ܩܐ وطنية، ܘܐܢܬ ܠܐ ܫܩܝܠܐ ܐܪܥܘܟ، ܐܩܠܝܡܘܟ ܠܝܬ ܠܘܟ، ܘܩܐ ܩܘܪܕܝܐ، ܒܚܠܢ ܗܡ ܩܕܠܐ ܕܥܪܒܝܐ ܘܩܘܪܕܝܐ ܐܢܬ ܒܚܠܢܬ ܠܩܕܠܗ. ܚܕ ܝܘܡܐ ܥܪܒܝܐ ܘܩܘܪܕܝܐ ܒܠܝܡܝ ܠܗ ܩܬܘܟ ܬܢܝ، ܐܚܬܘܟܘܢ ܐܬܘܪ̈ܝܐ ܣܙܓܪܘܟܘܢ. ܐܢܐ ܐܢܫܘܟܘܢ ܐܬܐ ܠܘܟܘܢ ܥܒܝܪܘܟܘܢ ܓܘ ܕܐܗܐ process ܥܝܪܩܝܐ، ܘܥܒܝܪܘܢ ܥܡܢ، ܘܠܐ ܛܠܒ ܠܗܘܢ ܐܪܥܐ. ܦܠܐ ܗܡܢܘܢ ܒܢܝ̈ ܐܘܡܬܝ ܒܝܗ. ܦܒܛܠܒܐ ܝܘܚ ܡܢܘܟܘܢ ܩܕ ܗܠ ܚܙܝܪܢ، ܒܝܕܥܝܐ ܝܬܘܢ ܚܙܝܪܢ ܝܠܗ ܝܪܚܐ ܕܐܫܬܐ، ܝܪܚܐ ܕܫܒܥܐ ܚܪܬܐ ܝܠܗ conference. ܐܚܬܘܟܘܢ ܕܝܕܥܝܬܘܢ، ܝܬܘܢ ܡܚܫܘܚܐ ܓܢܘܟܘܢ ܕܥܒܪܝ ܓܘ ܫܘܠܛܢܐ ܐܬܘܪܝܐ ܒܓܠܘܬܐ، ܫܘܠܛܢܐ ܐܬܘܪܝܐ ܒܣܘܪܓܢ ܘܬܐܣܝܪܝܢ ܓܘ exile، ܓܘ ܦܪܠܡܢܬܘ، ܝܥܢܝ ܚܕ minister ܡܚܫ ܠܗ ܓܢܗ، ܐܬܝܬܘܢ. ܡܬܝܡܘܢ ܫܡܢܘܟܘܢ. ܘܐܢܐ ܒܬܢܘܟܘܢ ܓܘ ܕܐܗܐ ܒܐܬܝܐ ܝܠܗ، ܐܝܟܐ ܒܬ ܗܘܢ ܓܘ ܟܢܕܐ، ܐܝܟܐ ܒܬ ܗܘܢ ܓܘ ܐܡܪܝܟܐ، ܪܒܐ ܒܫܝܢܐ، ܒܝܬܘܟ ܡܘܝܕܠܐ. ܗܡܙܡܚ ܟܠ ܡܚܒ. ܘܐܝܬܢ ܐܫܘܪ̈ܝܐ ܩܕ ܒܠܟܐ ܡܨܝܬܐ ܠܝܬ ܠܗܘܢ ܕܐܬܝܢܝ ܠܛܘܟܝܘ، ܐܢܝ ܒܚܙܚ ܕܐܟܝ ܡܢ ܓܦܢܝܐ ܒܗܡܙܡܚ ܠܗ ܓܘ ܚܙܝܪܢ، ܬܝܟܝܬ̈ܐ ܘܗܘܬܝܠ̈ܐ ܦܝܫܐ ܦܪܝܬܐ. ܐܝܢܐ ܐܝܬܢ ܐܬܘܪ̈ܝܐ ܕܓܢܗ already ܡܪܢ ܠܐ، ܐܚܢܢ ܠܐ ܝܘܚ ܣܢܝܩ̈ܐ، ܐܚܢܢ ܒܬ ܐܬܚ ܓܢܢ ܒܫܝܢܐ. ܐܚܟܝ ܓܘ ܚܙܝܪܢ ܒܬܢܝ ܠܘܟܘܢ ܓܘ ܡܘܕ part ܕܛܘܟܝܘ ܐܬܝܬܘܢ، ܦܩܕܝܬܘܢ. ܘܓܘ ܗܝ ܥܕܢܐ ܕܝܠܗ ܓܘ ܕܐܢܝ ܬܠܬܐ ܝܘܡܢ̈ܐ ܩܕܡܝܐ ܕconference ܐܬܘܪܝܐ ܒܕܪܫܚ ܡܘܝܕܠܐ، ܒܬ ܐܢܐ candidates ܦܪܫܚ ܠܗܘܢ ܩܐ interim government، ܝܥܢܝ ܚܕ ܫܘܠܛܢܐ ܙܒܢܢܝܐ. ܐܗܐ ܫܘܠܛܢܐ ܠܐ ܝܠܗ ܦܝܫܐ ܓܘܒܝܐ. ܒܝܠܢ ܐܠܢ ܒܬ ܓܒܚ ܠܗܘܢ ܩܕ ܐܢܐ ܦܪ̈ܨܘܦܐ ܝܬܒܝ ܙܒܢܢܐܝܬ، ܚܪܬܐ constitution، ܐܝܟ ܓܦܢ ܐܡܝܪܗ، ܗܝ ܥܕܢܬܐ ܓܒܝܡܘܢ. ܐܝܬܢ ܒܥܝܬܘܢ model constitution Britain، constitution Japan، constitution ܕܦܪܢܣܐ، constitution ܕܐܡܪܝܟܐ، ܗܘ model ܗܘܝ ܠܘܟܘܢ، ܝܢ model ܐܚܪܢܐ ܥܒܕܝܬܘܢ amendment ܥܠܗ، ܐܗܐ constitution ܝܠܗ. ܡܨܝܬܘܢ adopt ܥܒܕܝܬܘܢ، ܐܝܢܐ ܓܪܓ ܝܗܒܝܬܘܢ ܠܗ ܚܪܬܐ ܩܐ ܥܠܡܐ ܥܒܕܝ referendum، ܝܥܢܝ ܫܘܠܛܢܐ ܐܬܘܪܝܐ ܒܣܘܪܓܢܘܬܐ ܒܝܗܒܠ ܠܗ ܩܐ referendum، ܩܐ ܡܬܦܢܝܢܘܬܐ، ܗܝ ܥܕܢܬܐ ܐܬܘܪܝܐ ܒܬ ܥܒܕܝ vote ܥܠܗ، ܗܝ ܥܕܢܬܐ ܗܘ ܒܬ ܗܘܐ legally constitution، ܝܢ ܩܢܘܢܐ ܡܫܬܐܣܝܐ ܕܫܘܠܛܢܐ ܐܬܘܪܝܐ ܒܣܘܪܓܢܘܬܐ. ܪܒܐ ܘܙܪܬܐ ܠܐ ܝܠܗ ܠܙܡ ܩܬܢ، ܘܙܪܬ ܙܪܘܥܬܐ ܠܐ ܝܠܗ ܩܬܢ، ܘܙܪܬ ܨܢܥܬ ܠܐ ܝܠܗ ܠܙܡ ܐܕܝܐ ܩܬܢ. ܐܝܟ ܚܕ ܫܒܥܐ ܘܙܝܪ̈ܐ، ܚܕ ܪܫ ܘܙܝܪ̈ܐ، ܚܕ ܐܫܬܐ ܘܙܝܪ̈ܐ ܗܕܟܐ ܗܘܝܢܝ، ܓܘ ܕܐܗܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ ܝܐ ܒܬ ܗܘܐ Council of Ministers، ܘܐܢ ܐܚܪܢܐ، ܦܪܠܡܢ ܒܬ ܗܘܐ ܠܗ ܟܡܐ commissions ܐܢܢܩܝ̈ܐ، ܘܐܗܐ ܝܠܗ ܫܘܠܐ. ܘܥܡܐ ܐܫܘܪܝܐ ܒܢܦܠ ܐܘܪܚܐ. ܘܒܢܝ̈ ܐܘܡܬܝ ܒܪܟܬ ܐܚܢܢ ܝܥܢܝ ܚܝܘܬܐ ܕܝܢ ܠܐ ܗܘܝܐ ܪܒܐ ܝܪܝܟܬܐ. ܐܝܢܐ ܚܕ system ܦܐܫ ܬܝܒܐ، ܡܘܬܒܐ. ܐܘܦ ܝܗܘܕܝ̈ܐ ܗܪܙܠ ܝܗܘܐ ܫܘܪܝܐ ܒܢܝ̈ ܐܘܡܬܝ ܚܕ ܐܢܫܐ ܝܗܘܐ. ܐܝܓܗ ܗܝܒܝܘܟܘܢ ܠܐ ܩܛܥܐ. ܠܐ ܚܫܒܝܬܘܢ ܓܪܓ ܗܘܝ ܟܡܐ ܫܘܬܐܣ̈ܐ ܐܬܘܪ̈ܝܐ ܩܝܡܐ ܒܕܐܗܐ ܘܠܝܬܐ، ܦܠܐ ܐܢܝ ܠܐ ܩܝܡܝ ܗܘܘ، ܐܢܝ ܦܠܚܝ ܩܐ ܢܘܟܪ̈ܝܐ. ܐܢܝ ܠܐ ܐܙܠܝ ܗܘܘ ܩܢܝ ܗܘܘ ܓܦܢ ܝܐ ܩܢܝ ܗܘܘ ܩܐ ܐܬܪܐ. ܐܢܝ ܒܥܕܢܐ ܩܬܘܟܘܢ ܥܠ ܕܘܢܝܐ ܙܒܢܝ، ܗܠ ܐܕܝܐ ܙܒܢܝ ܠܘܟܘܢ ܬܝܟܝܬ̈ܐ، ܥܒܕܝ ܠܘܟܘܢ ܦܪܬܝܐ، ܥܒܕܝ ܠܘܟܘܢ ܙܘܝܚ̈ܐ. ܐܢܝ ܒܪ ܓܝܒܘܟܘܢ ܝܢܐ. ܐܚܢܢ ܠܐ، ܚܣ. ܦܪܘܫܘܢ. ܡܐ ܦܝܣܘܪܬܘܟܘܢ ܗܘܝܐ ܝܪܝܟܬܐ، ܒܝܢܘܟܘܢ ܝܪܝܟܬܐ، ܦܝܣܘܪܬܘܟܘܢ ܓܘܪܬܐ ܒܐܬܝܬܐ. ܩܕ ܗܘܝ ܠܘܟܘܢ capacity ܘܕܘܟܐ ܩܕ ܡܨܝܬܘܢ ܨܪܦܝܬܘܢ ܠܗ ܘܓܢܣ ܫܩܠܝܬܘܢ ܠܗ. ܦܐ ܠܐ ܫܘܬܦܘܝܬ̈ܐ، ܐܝܟ ܫܘܬܦܘܝܬ̈ܐ ܦܠܝܚܐ ܝܢܐ، ܠܐ ܓܒ̈ܐ ܒܫܡܐ ܕܟܘܒ̈ܐ، ܐܝܟ ܟܘܒ̈ܐ ܝܢܐ، ܐܝܢܐ ܓܒ̈ܐ ܝܢܐ ܦܠܝܚܐ ܝܢܐ، ܠܐ organization ܦܠܝܚܐ ܝܢܐ. ܟܠ ܚܕ ܦܠܝܚܐ ܝܠܗ ܩܐ interest ܓܢܗ. ܠܐ ܝܢܐ ܦܠܝܚܐ ܩܐ national interest. ܠܐ ܓܪܓ ܡܩܪܨܝ ܠܕܐܗܐ ܡܢܕܝ، ܫܪܪܐ ܝܠܗ. ܩܕܝܫܘܬܐ ܓܕ ܝܨܝ ܠܗ ܠܥܝܪܩ، ܓܕ ܓܘ ܒܝܬܐ ܕܐܓܐ ܓܢ، ܐܡܪܗ ܠܗ ܠܐ ܪܒܐ، ܩܕ ܐܢ ܐܡܪܝܟܝ̈ܐ ܕܝܗܘܘ ܬܡܐ ܓܡܝܥܐ، ܐܡܪ ܠܗ ܪܒܐ ܚܨܐ ܠܐ ܝܨܪܝܬܘܢ ܒܢܬ̈ܐ ܕܝܢܐ ܓܘ ܐܡܪܝܟܐ. ܐܡܪ ܪܒܐ ܡܢܝܗܝ ܟܠ ܚܕ ܓܪܝܫܐ ܝܠܗ ܪܝܫܐ ܩܐ ܓܢܗ، ܘܠܐ ܝܘܚ ܒܝܕܥܝܐ ܪܝܚܐ ܦܠܛ ܪܝܫܐ ܡܘܕܝ ܥܒܕܝ. ܕܘܙ ܝܗܘܐ ܩܕܝܫܘܬܐ ܡܪܝ ܚܢܝܢܐ ܕܢܚܐ، ܕܘܙ ܝܗܘܐ ܗܡܙܘܡܐ. ܘܐܘܢ ܝܠܗ ܩܬܘܠܝܩܘܣ ܦܛܪܝܪܟܝܣ ܪܫܡܐܝܬ ܓܪܓ ܗܘܐ ܕܟܠ ܐܢܐ ܥܕܬ̈ܐ، ܟܠܕܝܬܐ ܘܣܘܪܝܢܝܬܐ ܘܦܪܣܒܝܬܪܝܬܐ ܘܟܠ ܓܪܓ ܡܩܢܛܪܢܝ ܚܘܕܒܪܢܘܬܗ ܩܕ ܗܘܐ ܚܘܝܕܐ. ܡܪܝ ܚܢܢܝܐ ܕܢܚܐ ܪܒܝܥܝܐ ܡܨܐ ܚܝܕ ܠܗ ܥܡܐ ܐܫܘܪܝܐ. ܐܢ ܦܪܫܝ ܠܗ ܩܬܘܠܝܩܘܣ ܦܛܪܝܪܟܝܣ، ܗܘ ܕܘܙ ܝܠܗ ܠܟܘܪܣܝ ܕܟܘܚܐ ܝܠܗ. ܐܢ ܐܚܪ̈ܢܐ ܟܠܝܗܝ ܝܢܐ ܡܚܝܢܐ ܙܥܘܪܢܐ ܘܕܐܘܠܐ، ܐܢ ܚܝܫܐ ܝܢܐ ܒܪ ܦܘܚܐ ܕܘܬܝܟܢ، ܚܕ ܡܢܝ ܚܝܫܐ ܝܠܗ ܦܘܚܐ ܕܥܕܬܐ ܦܪܣܒܝܬܪܝܬܐ، ܚܕ ܡܢܝ ܚܝܫܐ ܝܠܗ ܒܪ ܦܘܚܐ ܚܕܟܡܐ ܟܪܝܒܐ ܝܠܗ ܡܢ ܥܕܬܐ ܕܡܕܢܚܐ ܦܠܝܛܐ ܝܠܗ، ܚܝܫܐ ܝܠܗ ܩܐ ܓܢܗ ܙܥܘܪܢܐ ܡܚܝܐ، ܚܕ ܡܢܝ ܐܚܪܢܐ ܚܝܫܐ ܝܢܐ ܒܪ ܡܪܝ ܝܥܩܘܒ، ܐܦ ܐܬܘܪܝܐ ܡܪܝ ܝܥܩܘܒ ܡܢܝ ܝܗܘܐ. ܦܐܢܝ ܝܢܐ ܟܠܝܗܝ ܦܠܝܛܐ ܡܢ ܒܝܬܐ. ܒܚܪܬܐ ܒܚܝܠܐ ܕܐܠܗܐ ܓܘ ܛܘܟܝܘ ܐܢ ܐܬܐ ܠܗܘܢ ܐܢܝ. ܣܒܒ ܐܬܝ ܠܐ ܐܬܝ، ܐܚܢܢ ܠܝܬ ܚܝܠܐ ܕܐܠܗܐ ܒܩܘܠ ܓܦܢ. ܐܝܢܐ ܐܢ ܐܬܐ ܠܗܘܢ، ܒܠܟܐ ܚܘܝܕܐ ܕܥܕܬܐ ܙܐ ܐܬܐ ܠܗ ܠܐܝܬܘܬܐ. ܫܘܠܛܢܐ ܐܬܘܪܝܐ ܒܣܘܪܓܢܘܬܐ ܠܐ ܕܝܬ ܠܘܟܘܢ، ܫܡܝܥܬܘܢ؟ ܠܐ. ܐܝܬ ܗܘܐ ܟܬܢܚ ܗܘܐ ܡܪܝ ܐܝܫܝ ܫܡܥܘܢ ܝܠܗ in exile. ܝܚܝܐ ܗܘܐ ܓܘ ܓܠܘܬܐ، ܓܘ ܣܘܪܓܢܘܬܐ. ܝܗܘܐ ܦܝܫܐ ܥܒܝܕܐ ܣܘܪܓܢ. ܐܝܢܐ ܐܘܦ ܐܕܝܐ ܪܫܡܐܝܬ ܐܢ ܚܫܒܢܝܬܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܝܠܗ ܓܘ ܣܘܪܓܢܘܬܐ. ܐܦܢ ܣܘܙܓܪܢܐ ܡܢ ܒܓܕܕ ܨܠܝ ܐܙܠܝ ܐܬܝ. ܐܝܢܐ ܩܕ ܩܕܝܫ ܦܛܪܝܪܟܐ ܡܪܝ ܚܢܢܝܐ ܕܢܚܐ ܝܠܗ ܓܘ ܣܘܪܓܘܢܘܬܐ. ܣܒܒ ܗܩܘܝܬܗ ܠܐ ܝܠܗ ܦܝܫܬܐ ܝܗܒܠܬܐ، ܗܩܘܝܬܐ ܕܥܡܗ ܠܐ ܝܠܗ ܦܝܫܬܐ ܝܗܒܠܬܐ، ܐܪܥܗ ܠܐ ܝܠܗ ܦܝܫܬܐ، ܫܒܝܘܬܐ ܠܐ ܝܠܗ ܗܘܝܬܐ ܓܘ عراق. ܐܝܬܐ ܝܠܗ automatically ܓܘ ܣܘܪܓܘܢܘܬܐ. ܘܥܡܐ ܐܫܘܪܝܐ ܝܠܗ ܓܘ ܣܘܪܓܘܢ، ܝܠܗ ܓܘ ܣܘܪܓܘܢܘܬܐ، ܥܪܝܩܐ ܝܠܗ. ܥܒܪܘܢ ܐܡܪܝܟܝ̈ܐ ܬܡܐ ܒܘܫ ܡܘܥܪܩ ܠܗܘܢ. ܒܝܕܥܝܐ ܝܠܗ ܩܡܘ ܐܡܪܝܟܝ̈ܐ ܒܩܘܠ ܓܦܢ ܐܡܪ ܠܐ ܝܕܥܝ ܗܘܘ ܩܕ ܗܕܟܐ ܨܒܘܬܐ ܐܝܬܢ ܕܐܬܘܪ̈ܝܐ ܙܐ ܡܟܡܠܝ ܠܗ. ܠܐ ܩܘܒܠ ܠܗܘܢ ܩܐ ܟܠܗ. ܦܘܠܢܕܝ̈ܐ ܣܗܕܐ ܝܢܐ، ܐܝܛܠܝܐ، ܚܘܟܡܐ ܕܐܝܛܠܝܐ ܣܗܕܐ ܝܠܗ، ܟܠܢ ܣܗܕܐ ܝܢܐ. ܩܕ ܓܪܝܫܐ ܠܗܘܢ ܚܝܠܘܬ̈ܐ ܚܪܬܐ ܡܢ ܬܡܐ. ܩܕ ܡܫܝܚܝ̈ܐ ܐܬܘܪ̈ܝܐ ܠܐ ܦܝܫܝ ܢܛܝܪ̈ܐ. ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ ܐܬܘܪ̈ܝܐ ܐܚܪܢܐ، ܟܬܒܝ auiaf@hotmail.com. ܐܝܬ ܪܒܐ ܡܢܘܟܘܢ ܗܠܐ ܠܐ ܝܘܚ ܓܘܘܒܐ ܠܗ، ܠܐ ܝܠܗ ܗܘܝܬܐ ܥܕܢܐ، ܐܝܢܐ ܐܡܪܚ ܩܬܘܟܘܢ ܟܘ ܐܢܫܐ ܠܐ ܝܠܗ ܦܝܫܐ ܦܪܝܫܐ ܠܐܠܝܐ. ܐܢܐ ܓܢܝ ܪܓܘܟܘܢ ܐܠܝܣ ܝܠܕܐ ܠܐ ܗܘܢ ܓܘ ܫܘܠܛܢܐ ܐܬܘܪܝܐ ܒܓܠܘܬܐ. ܠܐ ܓܘ parliament ܘܠܐ ܓܘ ܕܗܘ ܡܘܬܒܐ ܕܘܙܝܪ̈ܐ. ܒܠܟܐ ܓܘ ܚܕ advisory committee، ܐܦܢ ܠܐ ܝܢܐ ܐܚܟܝ 51 ܦܪܨܘܦܐ ܒܢܝ̈ ܐܘܡܬܝ. ܒܠܟܐ ܚܕ secretaries ܝܢܐ ܘsecurity ܐܬܘܪܝܬܐ ܒܬ ܗܘܝܐ ܬܡܐ ܘܬܪܝܢܐ ܝܢܐ ܐܢܐ ܫܘܦܪ̈ܝܐ ܩܐ ܕܐܢܐ ܐܢܫ̈ܐ ܕܚܘܟܡܐ ܒܬ ܗܘܝ ܬܡܐ ܓܘ ܓܦܢ permanently، ܘܦܠܚ̈ܐ ܝܢܐ ܐܢܐ ܒܬ ܐܣܩܝ ܙܘܕܐ 130، 140 ܦܠܚ̈ܐ. ܒܬ ܗܘܝ ܬܡܐ ܓܘ ܕܗܝ ghetto، ܓܘ ܕܗܝ قلعة ܐܬܘܪܝܬܐ ܒܬ ܬܢܚ ܠܗ، ܩܕ ܦܠܚܝ ܡܢ ܬܡܐ، function ܥܒܕܝ ܡܢ ܬܡܐ. ܐܢܐ ܦܪܝܥܐ. ܓܗ ܐܚܢܢ ܒܠܟܐ ܕܗܘܐ ܠܢ ܚܕ ܡܢܝܗܝ، ܗܘ ܫܘܠܛܢܐ ܐܬܘܪܝܐ ܒܓܠܘܬܐ ܝܐ ܓܦܢܝܐ ܐܡܪܘܢ، ܗܘܐ ܓܘ ܚܕ advisory committee. ܒܠܟܐ ܕܗܘܐ ܠܢ advisor ܩܐ parliament، ܒܠܟܐ ܕܗܘܐ ܠܢ advisor ܡܐ ܝܕܥܚ، ܡܠܘܟܝ ܗܘܐ ܠܢ ܩܐ ܚܕ وزير، ܚܕ commission. ܦܐ ܒܢܝ̈ ܐܘܡܬܝ، ܡܢ ܕܘܢܝܐ ܐܚܢܢ ܒܣܝܡܐ ܗܡܙܘܡܐ ܝܘܚ، ܡܢ ܐܡܪܝܟܝ̈ܐ ܙܐ ܒܣܝܡܬܐ ܗܡܙܘܡܐ ܝܘܚ. ܐܡܪܚ ܩܕ ܗܘ ܡܢܕܝ ܕܗܘܝܐ ܠܗ ܚܠܛܐ ܙܪܙܘܢ ܠܗ، ܡܕܥܪܘܢ ܠܗ ܠܐܨܠܗ. ܐܚܬܘܟܘܢ ܓܪܓ ܟܠܝܬܘܢ ܥܡ ܓܦܢ. ܒܓܦܢ ܠܐ ܝܠܗ ܥܒܕܐ ܚܕ ܡܢܕܝ ܚܠܛܐ، ܥܒܕܐ ܝܠܗ ܚܕ ܡܢܕܝ ܕܐܚܢܢ ܛܠܝܒܐ ܝܘܚ ܥܒܕܐ ܠܗ. ܘܠܝܬܗ ܡܟܡܠܐ ܠܗ. ܟܠ ܚܕ ܐܬܪܐ ܕܐܕܝܘܡ ܝܠܗ ܗܕܡܐ ܕܐܘܡܘܬ̈ܐ ܡܚܝܕ̈ܐ، ܝܠܗ member state of the United Nations، ܐܝܬ ܠܗ ܘܠܝܬܐ ܡܫܡܠܝܬܐ ܘكامل ܩܕ ܗܘ ܗܘܝ ܠܗ، ܗܘܐ responsible، ܡܫܬܐܠܢܐ نسبة ܠܩܘܒܠ ܨܒܘܬܐ ܩܕܝܫܬܐ ܐܫܘܪܝܬܐ ܕܐ Assyrian plight. ܓܪܓ ܗܕܟ ܕܝܠܗ ܩܐ ܦܠܣܛܝܢܝ̈ܐ، ܨܕܪ̈ܝܗܝ ܦܬܝܚܘ ܝܢܐ ܩܐ ܡܠܬ̈ܐ ܐܚܪ̈ܢܐ ܫܩܠ ܠܗܘܢ ܚܐܪܘܬܐ. ܩܐ ܥܡܐ ܐܫܘܪܝܐ ܙܐ ܟܠ ܐܬܪ̈ܘܬܐ ܨܕܪ̈ܝܗܝ ܦܬܚܝ ܠܗ ܘܕܪܫܝ ܠܗ ܐܝܟ ܦܟܣܬܢ ܐܕܝܐ ܪܒܐ ܣܙܓܘܪܐ ܝܠܗ، ܐܡܪ ܠܗ ܐܬܘܪ̈ܝܐ ܠܐ ܝܬܘܢ ܥܒܕܐ ܚܕ ܡܢܕܝ ܚܠܛܐ. ܒܫܩܠܐ ܝܬܘܢ ܚܕ ܣܗܡܐ ܐܝܟ ܦܕܪܠܝܐ ܓܘ ܥܝܪܩ ܡܚܝܕܐ. ܐܗܐ ܠܐ ܝܠܗ ܚܕ ܕܪܩܘܒܠ ܕܥܝܪܩ، ܐܗܐ ܡܢܕܝ ܪܒܐ ܨܦܝܝ ܝܠܗ ܩܐ ܥܝܪܩ. ܐܚܟܝ ܐܡܪܐ ܥܪܒܝܐ ܬܡܐ ܘܩܘܪܕܝܐ ܠܐ ܝܢܐ ܦܪܡܘܝܐ ܐܗܐ ܡܢܕܝ. ܝܥܢܝ ܐܘܦ ܡܫܠܡܢ̈ܐ ܒܣܢܕܘ ܝܢܐ ܨܒܘܬܢ. ܐܚܟܝ ܐܢ regional ܐܬܪ̈ܘܬܐ ܫܒܒܘܬܐ ܠܐ ܝܢܐ ܒܣܢܕܘ، ܐܝܪܢ ܝܠܗ، ܣܘܪܝܐ ܝܠܗ، ܓܢܗ ܥܝܪܩ ܝܠܗ، ܩܘܪܕܝܐ ܝܢܐ، ܬܘܪܟܝܐ ܝܢܐ، ܐܢܐ ܠܐ، ܐܢܐ ܡܚܪܒܐ ܝܢܐ. ܗܠܐ ܣܥܘܕܝܐ ܠܐ ܝܠܗ ܓܘܘܒܬܐ. ܕܐܬܝܐ ܠܐ ܐܬܝܐ. ܐܢܐ ܕArab League، ܚܕ ܡܘܪܘܟܘ ܐܚܟܝ مغرب ܒܐܬܝܐ ܝܠܗ. ܡܘܪܘܟ ܦܪܢܣܝܐ ܩܪܝ ܠܗ. ܐܢܝ ܒܬ ܐܬܝ ܚܘܟܡܐ، ܝܘܡܐ ܕܐܪܒܥܐ، ܒܫܕܪܝ ܠܗ، ܒܫܕܪܝ قنصلية ܕܐܢܝ ܒܬ ܐܬܝܐ. ܒܢܝ̈ ܐܘܡܬܝ، ܗܘܝܡܘܢ ܚܕܝܐ، ܫܘܠܛܢܐ ܐܬܘܪܝܐ ܒܣܘܪܓܢܘܬܐ ܒܐܬܝܐ ܝܠܗ ܠܐܝܬܘܬܐ. President ܠܐ ܗܘܝ ܠܗ، ܠܐ ܝܠܗ ܣܢܝܩܬܐ ܕܗܘܝ ܠܗ president. ܒܠܟܐ ܕܚܕ ܝܘܡܐ ܐܚܪܢܐ ܬܢܚ ܩܐ ܛܘܦܣܐ ܩܕܝܫܘܬ ܦܛܪܝܪܟܐ ܗܘܐ ܩܐ ܬܠܬ ܫܢ̈ܐ president ܕܐܝܩܪܐ. ܗܠ ܚܪܬܐ ܓܘ ܕܥܬܝܕ ܗܘܝ ܠܗܘܢ president ܙܐ مثلا civil. ܐܗܐ ܡܢܕܝ ܙܐ، ܐܝܕܢ ܫܘܠܛܢܐ ܝܬܒܝ، ܐܝܕܢ ܐܬܘܪܝܐ ܝܬܒܝ ܬܡܐ ܒܠܘܝ، ܚܕ ܢܝܡܐ ܡܝܩܪܐ ܒܠܟܐ prime minister ܐܝܟ ܕܐܡܝܪܝ، ܒܠܟܐ ܐܢܐ وزير ܐܝܟ ܟܡܐ ܡܢ ܢܩܒ̈ܐ ܗܘܝܢܝ. ܝܥܢܝ ܢܫ̈ܐ ܗܘܝܢܝ. ܐܝܬܢ ܐܬܘܪ̈ܝܐ ܪܒܐ ܒܝܠܦܢܐ lawyers ܝܢܐ، ܦܝܫܬܘ ܦܪܝܥܐ، ܩܡ ܐܚܬܘܟܘܢ ܠܐ ܒܥܝܬܘܢ ܥܒܪܝܬܘܢ ܓܘ ܕܐܗܐ parliament. ܐܝܬܢ ܐܬܘܪ̈ܝܐ ܪܒܐ ܒܢܣܝܢܐ، ܐܝܬ ܠܗܘܢ ܢܣܝܢܐ، ܠܫܢ̈ܐ ܦܪ̈ܝܫܐ. ܠܐ ܓܘ ܕܐܗܐ power media ܓܘ ܛܘܟܝܘ، ܐܬܘܪ̈ܝܐ ܒܠܫܢ̈ܐ ܦܪ̈ܝܫܐ، ܒܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܗܘܝ ܠܗܘܢ. ܐܝܬܢ ܬܚܡܢܝܬ̈ܐ ܐܚܪ̈ܢܐ ܝܗܒܢ ܐܬܘܪ̈ܝܐ ܕܝܢ ܐܡܪ ܠܐ، ܥܒܕܘ ܠܗ ܒܐܘܪܚܐ ܕquota. ܝܥܢܝ ܚܕ ܡܢ ܓܘܪܓܝܐ، ܚܕ ܡܢ ܐܪܡܝܢܝܐ، ܚܡܫܐ ܡܢ ܐܡܪܝܟܐ، ܗܕܟܐ ܠܐ ܗܘܝܐ. ܒܢܝ̈ ܐܘܡܬܝ، ܐܢ ܦܠܚܚ ܚܕ ܥܡܐ ܕܝܡܘܩܪܛܝܐ، ܡܐ ܟܐ ܝܕܥܚ، ܒܠܟܐ ܦܠܛ ܠܗܘܢ ܐܪܒܥܐ ܡܢ ܐܘܣܬܪܠܝܐ، 15 ܡܢ ܢܝܘܙܝܠܢܕ، ܗܘ ܝܘܡܐ ܚܕܪܗܘܢ، ܗܘܐ ܠܗܘܢ ܚܫܝܚ̈ܐ ܩܐ ܕܗܘ position، ܒܠܟܐ ܡܢ ܐܡܪܝܟܐ ܦܠܛ ܠܗܘܢ 10، ܡܢ ܪܘܣܝܐ ܦܠܛ ܠܗܘܢ 17، ܡܐܝܟܐ ܝܕܥܚ؟ ܟܠܝܬܐ ܝܠܗ ال-credential ܕܐܢܐ ܡܘܕܝ ܝܢܐ، ܝܘܠܦܢܝܗܝ ܡܘܕܝ ܝܠܗ. ܠܐ ܥܒܕܚ ܠܗ ܠquota. ܐܚܢܢ ܕܓܠܘܬܐ ܐܚܪܢܐ، ܗܕܟܐ ܠܐ ܓܪܬܚ ܡܢܚ. Diaspora، ܗܘܚ ܬܚܡܢܬܐ ܕܐܬܘܪ̈ܝܐ ܚܫܝܚ̈ܐ ܩܐ ܕܐܢܐ positions. ܩܕ ܝܠܦܝ ܓܠܕܐ ܓܦܢܝܐ ܡܠܦܝ ܘܗܘܝ healthy، سلامت. ܒܠܟܐ ܐܚܢܢ ܪܒܐ ܡܢܢ ܩܐ ܛܘܦܣܐ ܐܝܬ ܠܢ ܚܕ ܟܬܪܐ مثلا، ܠܐ ܡܚܫܚ ܠܗ ܓܢܢ ܕܥܒܪܢ ܓܘ ܫܘܠܛܢܐ ܐܬܘܪܝܐ ܒܓܠܘܬܐ، ܒܠܟܐ ܠܐ، ܡܟܡܠܚ ܠܗ ܘܒܠܝܬܐ، ܝܩܘܪܬܐ ܝܠܗ. ܐܝܬ ܠܢ ܡܪ̈ܥܐ، ܐܝܬ ܠܢ ܩܐ ܛܘܦܣܐ ܬܠܬܐ ܐܪܒܥܐ ܡܪ̈ܥܐ ܚܕ ܡܢܗ ܐܝܬ ܠܗ، ܡܪܝ ܫܟܪ ܐܝܬ ܠܗ، ܡܪܝ ܩܢܕܐ ܐܝܬ ܠܗ، ܡܪܝ ܟܠܝܬܐ ܐܝܬ ܠܗ، ܡܪܝ ܠܒܐ ܐܝܬ ܠܗ، ܚܪܬܐ ܒܥܝ ܥܒܪ ܓܘ ܫܘܠܛܢܐ ܙܐ، ܠܐ ܡܨܝ ܚܪܬܐ ܡܟܡܠ ܠܗ ܘܒܠܝܬܐ ܠܐ ܝܠܗ ܕܘܙ. ܝܥܢܝ ܐܬܪ̈ܘܬܐ ܚܕ، ܐܬܘܪ̈ܝܐ، ܐܢܐ ܡܕܝܪ̈ܐ، ܐܢܐ candidate، ܗܘܝ سلامت. ܗܘܝ ܠܚܝܠܐ، ܘܗܘܝ زرنگ، ܗܘܝ ܗܘܢܢ̈ܐ، ܘܗܘܝ ܡܝܩܪ̈ܐ، ܗܘܝ ܚܕܟܡܐ ܐܢܫ̈ܐ ܪܫܐ ܟܘܦܐ. ܐܢܐ ܒܢܘܡܬܝ ܚܕܐ ܓܗܐ ܟܐ ܡܦܠܚܢ ܚܒܪ̈ܢܐ ܣܟܪܢ̈ܐ، ܡܓܒܘܪܝܬܐ ܕܪܩܘܒܠ ܕܥܝܪܩ، ܕܪܩܘܒܠ ܩܘܪܕܝܐ، ܕܪܩܘܒܠ ܕܐܢܝ ܙܒܢܝ ܠܗ، ܐܝܬ ܠܝ ܗܩܘܝܬܐ. ܟܠ ܕܐܝܬ ܠܗ interest ܒܨܒܘܬܐ ܩܕܝܫܬܐ ܐܫܘܪ، ܐܝܬ ܠܗ ܗܩܘܝܬܐ ܬܨܘܪ ܩܐ ܕܐܢܝ ܕܝܢܐ ܕܪܩܘܒܠ ܨܒܘܬܐ. ܘܐܢܝ ܕܝܢܐ occupy ܥܒܕܘ ܐܪܥܢ ܘܙܠܡܐ ܠܥܠܡܢ ܘܡܩܛܘܠ ܘܦܪܡܘ. ܦܗܡܬܝ؟ ܐܚܪܢܐ ܡܘ ܚܙܝܐ ܥܝܢܘܟܘܢ؟ ܓܘ ܕܐܗܐ ܕܪܐ ܡܪܕܢܐ، ܕܪܐ ܣܪܝܚܐ ܐܬܝ ܦܪܡܝܢܝ ܩܕܠܐ، ܗܘܝܐ ܐܫܘܪ ܓܘ ܟܪܟܘܟ ܦܪܡܝ ܠܗ ܩܕܠܐ، ܝܣܪܝ ܠܗ ܐܝܕܗ ܘܐܩܠܗ ܗܠܐ، ܥܪܒܝ ܦܪܡܝ ܠܗ ܐܝܕܗ ܘܐܩܠܗ، ܠܐ ܝܣܪܝ ܠܗ. ܐܝܕܗ ܘܐܩܠܗ ܐܣܝܪ̈ܐ، ܩܡܬܐ ܥܝܢܗ ܚܪܛܝ ܠܗܘܢ، ܢܚܝܪܗ ܦܪܡܝ ܠܗ، ܢܬܝܬܗ ܓܠܕܐ ܕܦܬܗ ܢܫܛܝ ܠܗ، ܟܟܗ ܓܪܫܝ ܠܗܘܢ، ܨܦܬܗ ܦܪܡܝ ܠܗܘܢ، ܚܪܬܐ ܦܪܡܝ ܠܗ ܩܕܠܗ. ܒܢܘܡܬܝ، ܩܐ ܕܐܢܐ ܐܢܫ̈ܐ ܡܘ ܒܬܢܝܬܘܢ ܐܚܬܘܢ؟ ܘܚܪܬܐ ܫܘܠܛܢܐ ܕܥܝܪܩ ܘܥܪܒܝܐ ܡܪܚܩܝ ܠܗ ܓܢܗ ܡܢ ܐܡܪܐ ܐܢܐ ܠܐ، ܐܢܐ ܠܐ ܝܕܥܚ ܠܗܘܢ ܡܢܝ ܝܢܐ، ܐܝܐ القاعدة ܝܠܗ، ܡܘܬ ܠܢ ܫܘܠܐ. ܟܠܗ ܕܝܘܟܘܢ ܝܗܘܐ. ܟܠ ܐܢܐ ܡܝܠܝܫܝܬ̈ܐ ܝܗܘܐ state sponsored terrorism. ܩܛܘܠܐ ܕܒܝܩܝܬܘܢ، ܚܪܬܐ ܪܦܘܝܬܘܢ. ܗܠ ܐܕܝܐ ܡܢܝ ܚܟܝܡܝܬܘܢ ܩܕ ܥܒܝܕܐ ܝܢܐ ܓܘܢܚܐ ܠܡܫܝܚܝܘܬܐ ܐܬܘܪܝܬܐ؟ ܐܬܘܪܝܐ ܡܫܝܚܝܐ، ܐܢܝ ܓܘ ܗܒܣܐ ܪܦܘܝܬܘܢ، ܡܪܘܩܝܬܘܢ. ܥܝܪܩ ܘܬܐ ܠܗ، ܩܘܪܕܝܐ ܥܒܝܕܘܢ ܝܢܐ. ܒܥܝܢ ܩܘܪܕܝܐ ܒܓܕܕ ܦܠܚܐ ܝܢܐ ܡܘܕܝ ܕܪܩܘܒܠ ܨܒܘܬܐ ܩܕܝܫܬܐ ܐܫܘܪܝܬܐ، ܐܚܢܢ ܩܡ ܟܐ ܨܪܚ ܠܗܘܢ ܙܐ. ܐܝ ܬܪܘܢܬܝ ܝܢܐ ܓܢܒ̈ܐ، ܓܢܝܒܐ ܐܪܥܬܢ، ܕܘܠܬܢ. ܟܪ ܫܩܠܚ ܠܗ، ܗܩܘܝܬܢ ܫܩܠܚ ܠܗ، حتى ܒܦܠܫܐ ܒܕܘܢܝܐ ܗܠܐ ܝܠܗ UN ܝܗܒܐ ܠܗ ܚܝܠܐ ܩܐ ܕܐܢܫ̈ܐ، ܩܕ ܐܡܪܐ ܩܡܬܐ ܒܫܠܡܐ، ܠܐ ܗܘܐ ܠܗ ܫܠܡܐ، ܟܠ ܚܕ ܐܢܫܐ ܐܝܬ ܠܗ ܗܩܘܝܬܐ ܕܚܪܪ ܐܪܘܙ ܒܛܢܬܐ. ܒܝܬܗ ܫܩܝܠܐ ܒܚܝܠܐ، ܒܝܬܝ ܫܩܝܠܐ ܒܬܢ، ܐܢܐ ܐܢܫܐ ܒܝܬܗ ܫܩܝܠܐ ܝܠܗ. ܐܠܗ ܠܝܬ ܚܕ ܚܠܛܐ ܒܝܗ، ܠܐ ܝܢܐ ܗܕܐ، ܠܐ ܝܠܗ ܦܢܛܝܩܝܘܬܐ، ܩܕ ܥܪܒܝܐ ܐܡܪܝ ܠܐ، ܩܡܘ ܒܛܠܒܐ ܕܒܝܬܘܟ؟ ܐܗܐ ܥܒܕ عنصرية ܥܒܕܬ. ܐܝ ܡܘܕ عنصرية؟ ܐܬ ܚܫܬ ܡܬ ܥܝܪܩ ܓܢܘܟ، ܘܒܘܫܝܘܬܐ ܝܬܘܢ ܥܪܒܝܐ، ܡܒܣܘܡܐ ܝܬܘܢ ܕܐܗܐ ܐܪܥܐ، ܐܢܐ ܩܐ ܕܝܝ ܚܕ ܡܢܕܝ ܠܐ ܝܠܗ ܡܛܝܐ، ܡܪܘܩܐ ܝܬܘܢ، ܒܩܛܠܐ ܝܬܘܢ، ܘܡܚܝܐ ܝܬܘܢ ܓܘ ܠܫܢܝ، ܓܘ ܥܕܬܝ، ܡܩܛܘܥܐ ܝܬܘܢ، ܐܢܐ ܐܝܬ ܠܝ ܫܘܠܐ ܡܢܘܟܘܢ. ܒܝܬܝ ܝܠܗ. ܩܡܘ ܠܐ ܬܢܢ ܒܝܬܝ ܝܠܗ؟ ܐܝ ܚܕ ܡܢܕܝ ܐܝܟ ܩܐ ܛܘܦܣܐ، ܓܪܡܐ ܕܝܠܗ ܡܢ ܦܓܪܝ، ܬܢܢ ܠܐ ܝܠܗ ܓܪܡܝ، ܐܗܐ ܓܪܡܝ ܝܠܗ. ܐܢܐ ܠܐ ܝܘܢ ܥܒܕܐ ܚܠܛܐ، ܐܢܝ ܥܒܕܐ ܝܢܐ ܚܠܛܐ. ܐܢܝ ܝܢܐ ܩܛܘܠܐ، ܐܢܝ ܝܢܐ ܦܪܘܡܐ ܝܢܐ، ܐܢܝ ܓܢܒܐ ܝܢܐ، ܐܢܝ ܩܫܚܫܝܐ ܝܢܐ. ܘܐܗܐ ܡܦܫܡܢܬܐ ܝܠܗ ܚܕܟܡܐ ܐܬܘܪ̈ܝܐ ܕܝܢ ܡܢ ܓܢܒܐ ܗܘܐ ܠܗܘܢ ܚܕ ܒܝܬܐ ܙܐ، ܦܘܠܛ ܠܗܘܢ ܒܟܘܬܐ، ܠܘܒܠ ܠܗܘܢ ܡܢܕܝܢ̈ܐ ܒܝܬܐ ܐܬܘܪܝܐ. ܐܝܢܐ ܟܡܐ ܕܡܚܝܐ ܝܢܐ ܠܥܡܐ ܐܫܘܪܝܐ ܒܢܝ̈ ܐܘܡܬܝ، ܥܡܐ ܐܫܘܪܝܐ ܨܦܝܐ ܐܝܬ، ܐܝܟ ܚܕ diamond، ܐܝܟ ܚܕ brilliant ܝܢܐ ܬܘܢܝܬܐ ܩܐ ܦܝܫܐ ܝܠܗ ܡܘܟܣܐ، ܚܕܟܡܐ ܡܚܝܬ، ܚܕܟܡܐ ܒܪܘܩܐ ܝܠܗ. ܐܗܐ brilliant ܚܘܙܕܐ ܓܠܐ ܝܠܗ ܒܚܙܝܐ. ܦܠܛܐ ܝܠܗ ܐܬܘܪܝܐ ܡܢܕܪܫ ܓܘ ܨܒܘܬܗ ܦܘܠܚܢܐ ܝܠܗ. ܒܫܡܐ ܐܫܘܪܝܐ، ܠܫܪܪܐ ܗܡܙܘܡܐ ܝܠܗ، ܘܥܪܒܝܐ ܚܘ ܠܐ ܝܠܗ ܡܚܘܒܐ ܡܢܕܝ، ܩܘܪܕܝܐ ܠܐ ܝܠܗ ܡܚܘܒܐ ܡܢܕܝ، ܐܝܓܗ ܒجهنم. ܗܐ؟ ܐܢܐ ܡܘܬ ܠܝ ܫܘܠܐ ܚܕ ܡܢܕܝ ܩܕ ܓܪܓ ܡܒܣܡ ܒܝܗ، ܩܐ ܛܘܦܣܐ أسامة النجيفي. ܡܒܣܡ ܠܐ ܡܒܣܡ ܒجهنم. ܗܘ ܚܘܫܘ ܒܐܬܝܐ ܝܠܗ ܡܒܣܘܡܐ ܝܠܗ ܒܣܘܢܝܐ ܕܓܢܗ. ܐܢܐ ܐܬܘܪܝܐ ܓܢܝ ܒܥܝܢ ܗܘܝ ܚܕܝ. ܘܡܢܕܝ ܕܝܠܗ ܫܩܝܠܐ ܡܢܗ ܡܕܥܪܝ ܠܗ. ܐܢܝ ܥܪܒܝܐ ܚܕ ܐܢܐ ܫܩܠܬ ܡܢܗ، ܚܕ ܐܢܐ ܥܓܝܠܐ ܫܩܠܬ ܡܢܗ، ܒܬ ܐܬܝ ܒܩܛܠܝ ܠܘܟ، ܦܪܡܝ ܠܘܟ. ܒܕܐܗܐ ܝܠܗ ܒܢܘܡܬܝ، ܐܢܝ ܕܓܠܢ ܐܚܢܢ ܫܪܪܐ ܬܢܘܝܘܚ. ܘܐܢܝ ܕܦܠܚܢܐ ܝܢܐ ܡܢܗ ܓܘ ܥܡܐ ܐܫܘܪܝܐ ܡܙܕܘܥܬܐ ܝܠܗ، ܡܢ ܟܘܦܘܬܐ ܝܠܗ، ܡܢ ܣܢܝܩܘܬܐ ܝܢܐ، ܩܕ ܓܢܒܝ، ܩܕ position ܗܘܝ ܠܗܘܢ، ܩܕ ܝܬܒܝ ܘܓܡܥܝ ܓܠܐ، ܐܚܢܢ ܒܝܕܥܝܐ ܝܘܚ ܐܚܬܘܢ ܚܝܢ̈ܐ ܝܬܘܢ. ܒܢܘܡܬܝ، ܪܘܚܐ ܕܡܠܟܐ ܐܬܘܪܝܐ ܒܬ ܚܕܝܐ ܓܘ ܠܘܡܕܐ ܬܒܝܠܝܐ ܐܫܘܪܝܐ ܡܪܝܘܚܐ ܓܘ ܛܘܟܝܘ، ܡܪܘܚܐ ܐܗܐ expanded conference. ܡܢ ܠܒܢܢ ܐܝܬ ܗܘܐ ܠܢ ܚܕ ܫܒܥܐ ܐܢܫ̈ܐ ܦܪ̈ܨܘܦܐ ܟܬܝܒܐ ܝܢܐ ܩܕ ܒܥܝ ܗܕܪܝ ܝܢܝ ܘܐܘܦ ܐܢܝ ܐܬܝ ܝܢܝ، ܚܕ ܬܠܬܐ ܐܪܒܥܐ ܡܢܝܗܝ ܝܗܒܐ ܝܢܐ credential ܓܢܝܗܝ، ܦܩܕܝ ܐܬܝ ܝܢܝ. ܐܝܢܐ ܐܢܝ ܓܘ ܠܒܢܢ ܠܐ ܝܢܐ ܦܠܚܐ ܨܦܝܝ، ܝܥܢܝ ܠܐ ܝܢܐ ܡܨܝܐ ܓܘ ܚܘܟܡܐ ܕܠܒܢܢ ܦܠܚܝ ܝܢܝ. ܠܐ ܝܢܐ ܪܒܐ ܚܐܪ̈ܐ. ܠܐ ܝܢܐ ܐܝܟ ܕܐܢܝ ܐܬܘܪ̈ܝܐ ܒܚܝܐ ܝܢܐ ܓܘ Germany، ܒܚܝܐ ܝܢܐ ܓܘ England، ܒܚܝܐ ܝܢܐ ܓܘ ܦܪܢܣܐ، ܒܚܝܐ ܝܢܐ ܒܐܡܪܝܟܐ، ܟܢܕܐ، New Zealand، ܐܘܣܬܪܠܝܐ ܘܟܠܗ Europe، ܪܘܣܝܐ، ܐܪܡܝܢܝܐ، ܓܘܪܓܝܐ، ܐܘܟܪܢܝܐ، ܐܢ ܐܬܪ̈ܘܬܐ ܚܐܪ̈ܐ ܝܢܐ ܐܬܘܪ̈ܝܐ. ܐܝܬܠܢ ܚܕ دكتور ܡܢ ܓܢܗ ܐܬܪܐ ܕܒܠܟܢ، ܡܢ ܣܪܒܝܐ، ܫܘܕܪܐ ܠܗ ܩܬܢ ܐܢܐ. ܐܘܦ credential ܐܬܘܪܝܐ ܬܡܐ. ܩܕ ܒܥܐ ܗܘܐ ܗܕܡܐ ܓܘ ܕܐܗܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ. دكتور ܝܠܗ. ܘܩܪܛܝܣܗ ܦܪܩܐ ܗܘܐ ܩܪܝܬܗ ܓܘ ܡܨܪ، ܐܝܢܐ ܡܢ ܥܝܪܩ ܝܗܘܐ، ܥܪܝܩܐ ܡܢ ܥܝܪܩ. ܒܥܐ ܗܘܐ part ܕܫܘܠܛܢܐ. ܘܝܠܗ ܡܢ ܥܕܬܐ ܟܠܕܝܬܐ، ܐܝܢܐ ܐܡܪܐ ܐܢܐ ܗܡܘܢܢ ܐܩܠܝܡܐ ܐܫܘܪܝܐ، ܫܡܐ ܐܫܘܪܝܐ، ܐܝܬܘܬܐ ܐܬܘܪܝܬܐ، ܚܝܘܬܐ ܐܬܘܪܝܬܐ. ܐܝܬܠܢ ܐܬܘܪ̈ܝܐ ܡܢ ܪܘܡܢܝܐ، ܐܝܬܠܢ ܒܘܠܓܪܝܐ. ܒܨܘܪ ܝܢܐ ܡܪܐ ܐܬܘܪ̈ܝܐ، ܝܥܢܝ ܡܘܬܒܐ ܝܢܐ ܫܡܐ ܡܢ Poland، ܡܢ ܗܘ، ܠܐܢܐ ܗܡܘܢܐ ܡܢ ܘܪܫܘ. ܐܬܘܪ̈ܝܐ ܡܢ ܐܘܛܪܝܫ، ܡܢ Austria، ܡܢ Germany ܡܘܬܒܐ ܝܢܐ، ܡܢ Holland ܡܬܘܝܐ ܝܢܐ، ܡܢ Sweden ܝܢܐ، ܡܢ Belgium ܝܢܐ، ܡܢ England ܡܘܬܒܐ ܝܢܐ ܐܬܘܪ̈ܝܐ، ܒܐܬܝܐ ܝܢܐ. ܐܝܢܐ ܒܥܝܚ ܐܬܘܪ̈ܝܐ ܒܙܘܕܐ. ܩܕ ܐܝܓܗ ܕܗܘܚ ܬܡܐ ܗܘܚ ܗܘܝ ܪܒܐ. ܐܢ ܡܕܝܪ̈ܐ، ܐܢ candidates، ܩܕ ܡܚܫܘܚܐ ܝܢܐ ܓܢܝܗܝ. ܐܝܬܠܗܘܢ ܥܕܢܐ ܚܪܬܐ ܘܪܙܝ ܝܢܐ ܕܗܙܝ ܒܝܗ ܒܟܠܦܬܐ ܝܬܒܝ ܝܢܝ ܓܘ ܛܘܟܝܘ. ܗܘܝ part ܕܐܗܐ ܫܘܠܛܢܐ ܐܬܘܪܝܐ ܒܓܠܘܬܐ. ܐܝ budget ܠܐ ܝܠܗ ܐܝ ܩܕ ܒܬܪ ܬܠܬܐ ܐܪܒܥܐ ܫܢ̈ܐ ܦܪܩܝ ܝܢܝ ܡܢ ܫܘܠܛܢܐ ܝܢ ܒܕܐܗܐ ܙܒܢܢܝܐ ܠܐ ܗܘܝ ܠܗܘܢ position. ܐܢܐ ܒܬܪ ܦܪܩܝ ܡܢ ܫܘܠܛܢܐ ܙܐ ܒܬ ܗܘܝ ܠܗܘܢ position، ܣܒܒ ܐܗܐ ܫܘܠܛܢܐ ܐܬܘܪܝܐ ܒܬ ܗܘܝ ܓܪܘܘܣܐ. ܘbudget ܒܙܝܕܐ ܘܬܒܝܠ ܗܝܘܪܐ. ܗܝܘܪܐ ܠܐ ܩܐ ܐܝܟ ܡܢܬܐ، ܗܝܘܪܐ ܩܕ validate ܠܐ ܝܢܐ ܡܟܡܠ ܐܬܪ̈ܘܬܐ ܡܟܡܠܝ ܠܗ ܠܕܐܗܐ ܥܡܐ ܕܡܩܪܘܒܐ ܝܠܗ ܡܕܝܢܝܘܬܐ ܩܐ ܕܘܢܝܐ. ܘܗܘ ܡܢܕܝ ܕܐܢܝ ܡܩܪܒܝ ܠܗ ܩܬܢ ܒܪܫܐ ܬܣܚ ܠܢ ܐܩܠܝܡܐ، ܗܘܝ ܠܢ budget ܡܕܥܪܚ ܠܗ ܩܬܝ، ܐܚܢܢ ܐܡܝܪܐ ܩܐ ܓܦܢܝ̈ܐ ܙܐ، ܐܚܢܢ ܐܬܘܪ̈ܝܐ ܚܕ ܝܘܡܐ ܒܬ ܡܕܥܪܚ ܠܗ ܩܬܘܟܘܢ. ܘܒܬ ܗܘܚ ܚܒܪ̈ܘܬܐ ܡܢܘܟܘܢ ܠܐܒܕ ܐܒܕܝܢ. ܪܝܓܘܟܘܢ ܩܘܪܒܢܘܟܘܢ ܐܠܝܣ ܝܠܕܐ ܘܬܘ ܚܕܝܐ ܦܨܝܚܐ. ܐܗܐ ܫܚܕܐ ܓܘܪܐ ܝܠܗ ܩܬܘܟܘܢ ܒܢܝ̈ ܐܘܡܬܝ، ܠܐ ܙܕܥܝܬܘܢ، ܟܬܘܡܘܢ، ܘܠܐ ܥܠܕܝ ܠܘܟܘܢ ܐܚܪܢܐ. ܪܒܐ ܡܢܘܟܘܢ ܦܝܫܐ ܝܬܘܢ ܓܘ ܕܐܗܐ ܠܘܒܠܐ ܠܚܠܛܐ ܐܘܪܚܐ ܘܓܘ ܕܐܗܐ ܚܠܩܬܐ ܡܦܬܠܘܟܘܢ ܝܢܐ ܫܘܬܐܣܐ ܝܢܐ. ܕܐܗܐ ܓܘܪܐ ܩܬܘܟܘܢ ܡܠܐ ܠܐ ܡܫܡܥܝܬܘܢ. ܐܝܢܐ ܐܚܬܘܟܘܢ ܩܐ ܕܐܢܝ ܫܘܬܐܣ̈ܐ ܒܩܪܝ ܡܢ ܡܘ ܥܒܝܕܐ ܝܢܐ، ܛܠܝܒܐ ܝܢܐ ܐܪܥܐ، ܫܩܝܠܐ ܝܢܐ ܐܪܥܐ، ܡܩܝܡܝ ܐܬܘܪ، ܡܩܝܡܐ ܝܢܐ ܐܬܘܪ ܐܕܝܐ. ܫܘ ܡܢܕܝ؟ ܐܚܟܝ ܒܝܢܐ ܓܘ ܓܝܒܬܘܟܘܢ ܥܒܕܐ ܥܒܕܝܬ̈ܐ، ܥܒܕܐ ܡܫܬܘܝܬ̈ܐ، ܥܒܕܐ ܪܫܝܬ̈ܐ، ܥܒܕܐ ܐܗܐ ܫܘܠܐ ܗܘܝܐ. ܐܝ ܒܝܠܗ ܩܕ ܝܡܐ ܐܬܘܪ ܬܘܬܐ ܝܠܗ ܒܣܦܪܐ، ܘܐܢܐ ܐܚܪܢܐ ܛܘܠܐ ܚܕ ܩܘܒܪܐ، ܘܝܡܐ ܐܬܘܪ ܠܐ ܝܠܗ ܡܨܝܐ ܚܕ ܩܛܘ ܡܐܟܠܐ ܡܫܬܝܐ ܠܗ، ܓܪܘܣܐ ܠܗ، ܪܦܐ ܠܗ ܓܘ ܕܐܢܝ ܩܘܒܪ̈ܐ. ܐܝܢܐ ܐܗܐ ܩܛܘ ܝܠܗ ܒܐܬܝܐ، ܐܗܐ ܩܛܘ ܫܡܗ ܝܠܗ ܫܘܠܛܢܐ ܐܬܘܪܝܐ ܒܣܪܓܘܢܘܬܐ. ܒܐܬܝܐ ܝܠܗ ܒܢܝ̈ ܐܘܡܬܝ. ܐܚܘܢܐ ܓܘ New Zealand ܐܢܬ ܝܘܬ part ܓܘܪܐ ܘܥܝܢܢ ܘܒܬ ܗܘܬ part ܐܢܬ ܡܢ ܐܕܝܐ ܓܪܓ ܩܪܩܙܬ ܐܬܘܪ ܡܢ ܚܢܝܡܘܟ، ܝܠ ܣܘܪܘ ܓܪܓ ܗܡܙܡܝܬܘܢ ܩܕ ܗܘܬ ܚܕ part ܕܫܘܠܛܢܐ ܐܬܘܪܝܐ، ܩܕ ܒܬ ܫܪܝܢܝ ܡܢ ܒܬܪ 24 ܒܬܡܘܙ، ܗܠܒܬ 21 ܒܬܡܘܙ ܫܪܘܝܐ ܝܠܗ ܥܠܘܡܕܐ ܐܫܘܪܝܐ ܬܒܝܠܝܐ ܡܪܘܚܐ ܓܘ ܛܘܟܝܘ، ܝܘܡܐ ܕ21، 22، 23، 24، ܝܘܡܐ ܕ24 ܝܠܗ declaration ܕܫܘܠܛܢܐ، ܘܓܦܢ ܡܘܕܝܐ ܗܘ ܝܘܡܐ ܒܝܗ. ܐܝܢܐ ܗܠ ܪܘܝܬܐ، ܝܥܢܝ ܚܡܫܐ ܝܘܡܢ̈ܐ ܒܬ ܗܘܐ ܗܘ ܓܡܥܬܐ ܕܝܢ ܬܡܐ، ܐܢܫ̈ܐ ܒܥܝ ܦܝܫܝ ܐܘܦ weekend ܡܨܝ ܦܝܫܝ. ܐܬܝ weekend ܩܡ ܫܪܐ، ܬܪܘܫܒܐ ܫܪܘܝܐ ܝܠܗ. ܡܨܝ ܫܒܬܐ ܚܕܒܫܒܐ ܡܛܝ ܩܡ ܡܢܗ ܚܕܟܡܐ ܡܢܝܚܝ، ܚܪܬܐ ܬܪܝ ܝܘܡܢ̈ܐ ܙܘܕܐ ܦܝܫܝ، ܬܠܬܐ ܝܘܡܢ̈ܐ، ܚܕ ܫܒܬܐ ܡܨܝ ܦܝܫܝ ܝܢܝ ܬܡܐ. ܪܒܐ ܐܬܪ̈ܘܬܐ ܠܐ ܒܥܝ ܒܝܙܐ. ܐܝܬܠܢ ܐܬܪ̈ܘܬܐ ܡܕܢܚܐ ܚܕ ܛܘܦܣܐ ܒܥܝ ܒܝܙܐ. ܐܢܝ ܩܕ ܫܡܢ̈ܐ ܝܗܒܝ ܠܗܘܢ ܩܕ ܒܝܙܐ ܫܩܠܚ ܠܗ. ܐܝܢܐ ܐܬܪ̈ܘܬܐ ܐܚܪ̈ܢܐ ܩܐ ܛܘܦܣܐ ܕܝܘܪܘܦ ܘܡܥܪܒܐ، ܐܡܪܝܟܐ، ܠܐ ܒܥܝ ܒܝܙܐ. ܪܝܓܘܟܘܢ ܩܘܪܒܢܘܟܘܢ ܐܠܝܣ ܝܠܕܐ، ܘܗܠ ܚܘܪܙܐ ܕܫܒܬܐ ܒܬ ܗܘܐ ܒܫܒܩܢܘܟܘܢ ܒܫܠܡܐ، ܘܦܘܫܘܢ ܒܫܝܢܐ.